Libo Apps. Libo Apps combines functionality, usability, and reliability with great design. With the help of 14 experts in the ܫܠܡܐ ܘܒܫܝܢܐ ܟܡܝܢܐ ܠܟܘܢ ܦܪ̈ܓܢܐ ܪ̈ܚܝܡܐ ܠܬܚܪܙܬܐ ܚܕܬܐ، ܢܩܐ ܚܪܬܐ ܬܚܪܙܬܐ، ܕܟܬ ܝܘܡ ܠܝܬܘ ܡܘܣܝܩܝ، ܕܟܬ ܝܘܡ ܠܝܬܘ ܙܡܘܪܐ، ܕܟܬ ܝܘܡ ܠܝܬܘ ܦܨܝܚܘܬܐ، ܟܬܠܢ ܣܒܪܐ ܕܗܘܝܐ ܗܘܚܐ. ܐܕܝܘܡ ܗܘ ܝܘܡܐ ܕܝܠܢܝܐ ܗܘܝ ܥܒܪ ܗܝܣܬܐ ܚܕ ܝܘܡܐ ܕܥܐܕܐ، ܒܥܝܐ ܕܝܕܢ ܒܟܢ ܫܝܕܢ ܥܠ ܕܟܬܢܐ ܥܝܫܐ ܒܢ ܢܬܪ̈ܘܬܐ ܕܐܘܪܝܦܝ ܕܝܠܢܐܝܬ، ܝܘܡܐ ܕܟܡܝܠܗ ܗܘ ܝܘܡܐ ܕ Valentine ܟܡܝܠܗ ܒܕܟܐ ܬܢܝ، ܘܠܘ ܒܣܘܪܝܐ ܣܬܐ ܟܡܝܠܗ ܦܐܫ ܗܘ ܝܘܡܐ ܕ Valentine. ܐܠܐ ܝܕܝܥܐ ܝܘܚ ܕܥܐܕܐ ܕܚܘܒܐ ܘ Valentine ܩܕܝܫܐ ܗܘܐ، ܠܟ ܥܒܪܝܢܐ ܒܘܫ ܗܘܐ ܠܗ ܡܫܟܠܝ ܘܩܝܐ. ܐܠܐ ܡܕܠܗ ܗܘ طابع ܕܝܕܗ إنه ܐܕܝܘܡ ܝܘܡܐ ܕܚܘܒܐ ܝܘ، ܐܘ ܝܘܡܐ ܥܐܕܐ ܕܚܘܒܐ ܝܘ. ܟܡ ܩܕܫܝ ܐܘ ܟܡ ܥܝܕܝ، ܟܡ ܙܝܚܝ ܚܘܒܐ ܒ14 ܒܝܪܚܐ ܕܬܪܝ. ܐܕܝܘܡ ܓܡ ܢܣܝܢܐ ܕܣܝܡܝܢܐ ܬܚܪܙܬܐ ܚܕ ܡܠܢ ܒܣܡܬܐ، ܓܘ ܕܝܗ ܒܘܥܘܬܐ ܟܛܠܒܝܢܐ ܡܢ ܟܠܘܟܘܢ ܐܙܡܝܪ̈ܘܬܐ ܕܟܛܠܒܝܬܘܢ ܠܗ، ܕܗܘܢ ܡܨܪܐ ܒܚܘܒܐ. ܝܥܢܝ ܥܠ ܕܟܬ ܝܘ ܗܘ ܝܘܡܐ ܐܝܕܝܘܠܘܓܝܬܐ ܕܗܬܐ، ܓܡ ܢܣܝܢܐ ܕܙܡܪܝܢܐ ܙܡܪܝܘܬܐ ܕܟܬ علاقة ܒܚܘܒܐ. طبعا ܙܡܪܝܘܬܐ ܡܬܘܢܝܐ أكيد ܒܠܟܐ ܡܫܦܥܝܢܐ ܠܢ ܙܡܪܬܐ ܡܝܕܐ، لأنه ܕܠܝܬ ܛܘܥܝܢܐ، ܒܣ أغلب ܡܝܕܐ ܓܘ ܬܘܢ ܙܡܪܝܘܬܐ ܕܚܘܒܐ ܟܒܥܝܢܐ ܟܠܘܟܘܢ ܐܙܡܪܝܘܬܐ ܕܛܠܒܝܬܘܢ ܠܗ ܕܗܘܢ ܥܠ ܚܘܒܐ. ܡܝܩܡ ܡܢ ܟܠ ܡܝܕܐ ܟܛܠܒܝܢܐ ܡܢܘܟܘܢ ܟܠܘܟܘܢ ܕܦܠܓܝܬܘܢ ܐܝ ܬܚܪܙܬܐ، ܕܦܠܓܝܬܘܢ ܠܗ ܒܘ Facebook، ܕܦܠܓܝܬܘܢ ܠܗ ܐܝ ܕܘܟܬܐ ܕܩܘܕܪܝܬܘܢ ܠܫܢ ܕܡܛܝܐ ܠܐܝ ܕܘܟܬܐ ܙܬܪ ܡܝܕܐ ܠܡܦܪܓܢܐ ܘܗܢܐ ܣܬܐ ܕܡܬܒܣܡܝ ܥܡܝܢܐ. ܐܕܝܘܡ ܒܬܚܪܙܬܐ ܟܬܠܢ ܚܒܪ̈ܢܐ، ܟܬܠܢ ܢܩܘܫ̈ܐ، ܟܬܠܢ ܙܡܘܪܐ ܡܗܝܪܐ، ܓܡ ܩܕܡܢ ܚܘܝܐ، ܡܝܩܡ ܡܢ ܟܠ ܡܝܕܐ ܟܡܝܢܐ ܒܫܝܢܐ ܒܫܠܡܐ ܠܘ ܙܡܘܪܐ ܕܝܕܢ ܘܚܒܝܒܐ ܡܘܪܕ ܟܪܡ. ܒܫܝܢܐ ܝܘܚ، ܒܫܝܢܐ ܒܫܠܡܐ ܚܘܢܐ ܓܘܙܦ، ܒܫܝܢܐ. ܩܠܒ ܦܨܝܚܐ ܝܢܐ ܕܟܬܐ ܕܨܝܕܐ ܝܢܐ ܢܩܗܪܬܐ ܐܬܝܢܐ ܩܐ ܕܬܪܬܝ ܟܘܬܐ ܕܠܘ ܫܘ ܕܝܕܢ، ܦܨܝܚܐ ܝܢܐ ܓܠܒܐ. ܘܠܘ ܕܐܢܝ ܒܠܟܐ ܠܝܬ ܦܨܝܚܐ ܒܣ ܓܒܪ ܠܝ ܠܘ ܒܥܒܕܘܬܐ ܕܐܘܡܪܢ ܠܗ ܗܓܕܘܬܐ ܓܒܝܪ ܝܥܢܝ ܡܩܒܠܘܟ ܝܥܢܝ. ܫܪܘܠܘܟ؟ ܚܝܪܘܠܘ ܥܠ ܕܘ ܡܘܪܕ ܐܪܟܐ. ܥܠ ܕܡܩܕܝܢܘ ܥܒܕܐ ܕܚܘܒܐ ܘܐܥܡܟ ܕܝܬܘܟ ܐܢܐ ܩܡ ܨܦܝ. ܚܝܕ ܥܡ ܚܘܒܐ. ܘܚܒܪܝܢܐ ܐܘ ܕܐܢܝ ܠܚܕܘ، ܒܫܝܢܐ ܢܩܗܪܬܐ ܐܝܒܘܟ، ܐܘ ܐܚܢܢ ܒܫܝܢܐ ܐܝܒܝܢܐ ܓܒܘܟ، ܣܬܘܕܝܘ ܕܐܘܪܢܝܢܐ، ܟܣܘܝܢ ܒܝܬܘܝܘܬܐ ܢܩܗܪܬܐ ܠܝ ܬܚܪܙܬܐ ܕܝܕܢ. ܘܟܝܬܘ ܥܡܝܢܐ ܐܕܝܘܡ ܚܒܪܐ ܥܙܝܙܐ، ܡܘܣܝܩܪܐ ܡܗܝܪܐ ܕܗܘܝ ܠܢ ܡܬܚܐ ܕܟܡܐ ܐܫܢ̈ܐ ܝܠܝܦܝܢܐ ܐܥܠܗ، ܘܗܘܝ ܚܕ ܦܠܩܐ ܡܝܩܪܬܐ ܐܠܢ، ܟܪܚܡܝܢܐ ܠܗ ܓܠܒܐ، ܒܘܠܒܐ ܡܟܝܟܐ، ܒܘܟܝܘܢܐ ܡܟܝܟܐ ܕܟܬܠܗ ܘܒܡܘܣܝܩܝ ܕܪܓܐ ܥܠܝܐ ܕܟܐ ܡܫܡܥ ܠܢ ܕܟܐ ܒܝܠܢ، ܟܡܝܢܐ ܒܫܝܢܐ ܒܫܠܡܐ ܛܘܢܝ ܟܒܐ. أهلا وسهلا فيك ܛܘܢܝ ܟܒܐ. ܛܘܢܝ ܟܒܐ ܠܟ ܡܫܓܠ ܣܘܪܝܘܝܐ، ܘܠܘ ܣܘܪܝܘܝܐ ܒܣ ܠܟܘܕܥ ܣܘܪܝܘܝܐ. ܟܠܘܙܡ ܡܠܦܝܢܐ ܠܗ. ܘܡܝܟܪܘܦܘܢ ܐܝܕܘܟ ܒܥܠܬ ܠܗ ܛܘ ܐܫܡܘ، ܡܥܠܬ ܘܩܘܠ ܐܝܕܘܟ ܕܘܐ ܛܘ ܝܣܬܡ ܩܪܝܒܐ ܐܫܡܘ. أهلا وسهلا فيك ܛܘܢܝ. أهلا، أهلا، ܡܠܦܘܢ ܓܘܙܝ. ܛܘܢܝ ܟܘܐ ܒܦܪܢܣܐ، ܥܕܘ ܐܬܝ ܠܐܪܟܐ ܟܬܠܗ ܦܠܚܘܢܐ ܗܪܟܐ. ܓܡ ܢܣܝܢܐ ܡܫܓܘܠܝܢܐ ܥܡܗ ܟܡܐ ܚܒܪ̈ܐ ܒܬܪ ܒܥܪܒܘܝܘܣܬܐ. ܛܘܢܝ، هون ولا فرنسا؟ الحقيقة، ها؟ بلا كذب، شوف، كذب هون، تكذب حتى لما تطلع، تطلع صح. هلا هون بس المشكلة برد كتير والله. هون. ܡܠܐ، ܡܠܐ ܡܢ ܕܘܡܪ، ܡܠܐ. ܘܕܐܢܝ ܟܘܡܪ ܠܝܢ، ܘܕܐܢܝ ܒܘ ܣܘܝܕ ܝܘ ܟܘ ܫܘܚܢ ܘܣܘܝܕ ܘܠܟܘܕ ܥܠ ܡܢ ܫܓܠܝܬܢܝ. هو أنت يعني كون صريح. شقد بيض شعرك وشقد وقع من شعرك بعد ما تعرفت على هالزلمة؟ كتير. كتير، والله ها؟ كتير، اي والله. والله أنا كمان كنت أحس أكتر كان عندك شعر قبل، يعني، بصراحة. راحوا كلهم، ما في شيء. بشكر ربك إذا على هيك. ܫܝܟܘ ܗܕ. الله يعينك على الأسبوع. أهلا وسهلا فيك بيناتنا. شكرا، كتير، شكرا. كتير فخورين فيك، وكتير، أنا كتير، كتير مبسوط إنه لبيت طلبنا وحبيت تشترك معنا بهالبرنامج. ونحن رح نقضي إن شاء الله ليلة كتير حلوة. للأسف ما راح يكون كتير عربي، بس لما بدي أحكي معك بدي أحاول أحكي عربي، رغم إنه العربي تبعي منه يعني، بس يعني أخلص حالي، لا تخاف يعني. أهلا وسهلا فيك توني. حبيبي، شكرا. ܐܝܗ، أكيد ܐܥܕܡ ܫܪܐ ܠܗ ܐܢܘܫܐ ܒܛܠܒܘܗ ܕܙܡܪܝܘܬܐ، ܒܣ ܐܚܢܢ ܡܩܕܡ ܟܠ ܡܢܕܝ ܟܕ ܣܝܡܝܢܐ ܟܒܥܝܢܐ ܕܡܫܪܝܢܐ ܒܙܡܪܬܘܗ ܕܟܬܠܗ ܣܘܟܘܠܘܗ ܪܒܘܗ ܕܝܚܘܒܘܗ، ܕܟܬܝܘܗ ܐܫܡܐ هي ܐܘ حبيبܘܗ. ܘܕܟܘܚܒܫܘܗ ܓܠܒܐ ܡܝܕܘܢ̈ܐ ܡܝܚܘܒܘܗ ܒܣܝܡܐ ܐܝܒܗ، ܘܕܟܬܝܘܗ ܙܡܪܬܘܗ ܟܠܣܝܟܘܝܬܘܗ ܠܝܬ ܢܘܫܐ ܕܠܟܘܕ ܥܠܐ. ܡܩܕܡ ܟܠ ܡܢܕܝ ܟܕ ܡܩܕܡܝܢܐ ܠܕܫܢܘܗ ܠܘܥܐ ܕܡܘܠܘܕܘܗ ܕܒܝܠܐ ܐܝܓܘ. ܗܕܐ ܣܦܝܣܝܠܝܘ ܠܒܝܠܐ ܥܠ ܕܟܬܝܘܗ ܐܝ ܒܪܬܘܗ ܕܘ ܚܒܪܝܕܢ ܘܕܟܪܢ، ܐܝܠܢ ܫܒܗܘܪܘܗ ܐܝܒܗ ܘܒܒܪܬܝܕܗ ܡܩܕܡܝܢܐ ܠܗ ܐܝ ܙܡܪܬܬܐ ܕܝܠܢܘܝܬ ܐܝܠܗ ܘܠܚܒܝܒ̈ܐ ܟܠܗ، ܐܝ ܙܡܪܬܘܗ ܕܐܘ حبيبܘܗ حبيبܘܗ. ܡܟܡܝܬܘ. تمام؟ تمام. أوكي. عدو. إيقاع ܒܩܡܝܬܘ ܕܐܢܝ ܒܬܪ. يا. حبيبو، حبيبو، ܡܝܟܘ ܟܕܙܘܟ حبيبو، ܡܘܢ ܟܕܙܘܟ ܡܣܝܕܝ، ܘܩܛܘܪܐ ܕܠܝܬ ܠܗ ܠܒܘ. حبيبو، حبيبو، ܡܝܟܘ ܟܕܙܘܟ حبيبو، ܡܘܢ ܟܕܙܘܟ ܡܣܝܕܝ، ܘܩܛܘܪܐ ܕܠܝܬ ܠܗ ܠܒܘ. ܛܠܡܬܘ ܕܠܚܡܘ ܕܘܟܠܝܢܐ، ܡܟܦܝܘ ܠܬܪܝܬܝܢܐ، ܠܘܠܘ ܠܙܘܟ ܛܘܪܐ ܬܠܝܬ، ܪܝܡܝ ܚܘܒܘ ܣܒܥܝܢܐ. ܫܓܠ ܒܟܪܡܐ ܘܪܥܘܬܘ، ܘܐܟܘܠ ܠܚܡܘ ܕܒܝܕܥܬܘ. ܫܓܠ ܒܟܪܡܐ ܘܪܥܘܬܘ، ܘܐܟܘܠ ܠܚܡܘ ܕܒܝܕܥܬܘ. ܠܙܘܟ ܕܟܬܘ ܡܚܠܩܬ ܠܝ ܒܕܡܥ̈ܐ ܕܥܝܢܘܬܘ. ܒܕܡܥ̈ܐ ܕܥܝܢܘܬܘ. ܥܠܝ ܥܝܢܟ ܝܬܒܘܢܘ، ܒܘ ܕܪܒܝ ܕܘܟ ܚܝܪܘܢܘ، ܡܘܢ ܟܕܙܘܟ ܛܘܪܐ ܬܠܝ، ܒܚܘܒܝ ܕܘܟ ܝܘܩܕܘܢܘ. ܥܠܝ ܥܝܢܘܟ ܝܬܒܘܢܘ، ܒܘ ܕܪܒܝ ܕܘܟ ܚܝܪܘܢܘ، ܡܘܢ ܟܕܙܘܟ ܛܘܪܐ ܬܠܝ، ܒܚܘܒܝ ܕܘܟ ܝܘܩܕܘܢܘ. ܩܪܐ ܠܘܟ ܠܒܝ ܕܠܘ ܪܚܡܐ، ܐܦܪܫܬܘܟ ܠܝ ܡܢ ܪܘܚܡܐ، ܠܝܬ ܢܘܫܘ ܕܡ ܒܝܠܝ، ܡܪܚܡ ܥܠܝ ܘܪܚܡܘ. ܕܘܟ ܪܩܕܝܢܐ ܥܠ ܛܘܪ̈ܐ ܘܕܡܚܝܢܐ ܒܝܢ ܢܗܘܪ̈ܐ. ܕܘܟ ܪܩܕܝܢܐ ܥܠ ܛܘܪ̈ܐ ܘܕܡܚܝܢܐ ܒܝܢ ܢܗܘܪ̈ܐ. ܫܡܥ ܡܢܝ ܘܠܘ ܛܘܪܐ ܬܠܝܬ، ܕܘܟ ܚܘܝܢܐ ܚܕܐ ܛܝܪܐ. ܕܘܟ ܚܘܝܢܐ ܚܕܐ ܛܝܪܐ. حبيبو، حبيبو، ܠܝܟܘ ܟܕܙܘܟ حبيبو، ܡܘܢ ܟܕܙܘܟ ܡܣܝܕܝ، ܘܩܛܘܪܐ ܕܠܝܬ ܠܗ ܠܒܘ. حبيبو، حبيبو، ܠܝܟܘ ܟܕܙܘܟ حبيبو، ܡܘܢ ܟܕܙܘܟ ܡܣܝܕܝ، ܘܩܛܘܪܐ ܕܠܝܬ ܠܗ ܠܒܘ. ܛܠܡܬܘ ܕܠܚܡܘ ܕܘܟܠܝܢܐ، ܡܟܦܝܘ ܠܬܪܝܬܝܢܐ، ܠܘܠܘ ܠܙܘܟ ܛܘܪܐ ܬܠܝܬ، ܪܝܡܝ ܚܘܒܘ ܣܒܥܝܢܐ. ܫܓܠ ܒܟܪܡܐ ܘܪܥܘܬܘ، ܐܟܠ ܠܚܡܘܢ ܒܐܝܕܬܘܢ، ܡܠܒܢ ܟܪܡܝ ܘܐܪܥܘܬܘܢ. ܐܟܠ ܠܚܡܘܢ ܒܐܝܕܬܘܢ، ܕܙܘܚ ܕܘܟܬܘܢ ܚܠܩܬ ܠܝ ܒܕܡܥ̈ܐ ܕܥܝܢܘܬܘܢ، ܒܕܡܥ̈ܐ ܕܥܝܢܘܬܘܢ. ܝܚܝ، ܬܘܕܝ ܣܓܝ. ܬܘܕܝ ܠܟܘܢ. ܟܘܡܢܘ ܐܝ ܙܡܪܬܐ ܐܬܐ ܒܕܘܟܬܐ ܗܘܐ. ܝܥܢܝ ܗܘܟܐ ܙܡܪܬܘ ܕܚܬܦܘܬܚ ܬܚܪܙܬܘ ܐܝܒܐ ܒܣܡܬܘ، ܒܣܡܬܘ. طبعاً ܒܕܠܗ ܟܘܡܢܬ ܘܒܕܠܗ ܟܬܠܢ ܙܕ تقريباً ܡܐܬܐ ܟܘܡ ܦܪܓܝ ܥܕܘ ܒܣ ܒܘ Facebook. ܗܢܐ ܟܬܘܒܐ ܩܘܠܘ ܠܐ ܝܬܠܟܘ ܕܥܢܘ إذاعة ܕܘܟܝܬ. ܟܠ ܡܕܐ ܐܘܟܝܘ، ܐܘܟܝ. إذا ܟܝܬ ܡܕܐ ܘܩܘܠܘ، ܥܠܘܝܘ ܢܘܚܘܬܘ ܟܬܒܘ ܗܪܟܐ ܐܚܢܐ ܣܬܝܚ، ܐܚܢܐ ܟܫܡܥܝܢ ܗܪܟܐ ܒܣܝܡܘ ܝܘ، ܒܠܟܐ ܠܐ ܪܘܐ ܠܟܠܘܙ ܡܚܡ ܥܝܪ ܠܗ ܫܟܠ ܚܪܢܘ، ܒܣ إذا ܟܝܬ ܡܕܐ ܟܘܝܢܐ ܡܘܕܝܘܢܐ ܕܟܬܒܝܬ ܠܢ ܗܪܟܐ ܕܕܥܝܢܐ إذا ܟܝܬ ܡܕܐ ܦܘܕܘ. ܥܐܕܘ ܒܪܝܟܘ ܠܟܠ ܟܘ ܟܬܒܝ، ܟܠ ܚܕ ܟܘܡܪ ܥܐܕܘ ܒܪܝܟܘ. ܠܟܘ ܕܥܢܘ ܠܟ ܡܠܚܩܢܘ ܩܘܪܝܢܘ ܟܠ ܡܕܐ، إذا ܩܘܪܝܢܘ ܒܣ ܡܕܘܢܐ ܕܟܝܬܘ، إذا ܟܝܬܘ ܡܕܐ ܙܡܝܪܘܬܘ ܡܕܐ ܠܫܢ ܕܡܩܝܕܢܢ. ܟܠ ܟܘ ܕܘܪܢ ܫܠܘܡܐ ܥܠ ܡܘܪܕ طبعاً ܟܡܝܠܐ ܬܝܚܐ. ܒܫܝܢܘ طبعاً ܫܠܘܡܐ ܐܠܝܣܬܐ ܟܘܒܢ، ܒܣ ܠܘ ܕܐܢܝ ܢܘܫܐ ܠܟܘ ܒܫܠܘܡܐ. ܒܠܘ ܫܘܠܘܚܐ ܟܬܘܠܐ ܫܠܘܡܐ ܠܘ ܕܐܢܝ. ܠܟܠܘܙܡ ܠܘ. ܣܝܡܝܢܐ ܐܘܚܐ، ܓܡܢܣܝܢܐ، ܣܝܡܝܢܐ، ܐܙܡܝܪܘܬܐ ܕܟܘ ܛܠܒܝܬܘܢ ܠܗ، ܒܣ ܟܝܬܘ ܙܪܥܘ ܝܪܘܩܘ ܟܝܬ ܒܓܘܗ ܠܒܘ. ܗܘܚܐ ܙܪܥܘ ܝܪܘܩܘ ܟܝܬ ܒܓܘܗ ܠܒܘ. ܥܠ ܟܬ ܝܘܝܘ ܡܘܕܠܗ ܒܣܬܐ ܝܥܢܝ. ܟܒܥܝܢܐ ܐܘ ܚܕ ܛܘܠܒ ܙܡܪܬܘ ܕܡܥܕܪܝܬܘܢ ܠܢ ܕܝܫܝܬܘ ܐܘ ܙܪܥܘ ܟܬܘܗ ܛܘܒܘ، ܐܝܢܐ ܩܐ ܟܘܡ ܥܘܢܝܬܘܢ ܠܢ، ܟܘܡ ܥܕܪܝܬܘܢ ܠܢ تقريباً ܟܘܡܢܘ ܒ3 يورو ܝܘ ܕܠܘ ܝܢܐ ܦܘܕܘ. ܟܘܡܢܘ ܠܐ ܬܝܘ ܒܛܝܡܘ ܙܡܪܬܘ ܚܕ ܛܘܠܒ ܙܡܪܬܘ ܕܡܝܕܝܢܐ 3 يورو ܓܠܒܐ ܝܘ ܕܐܢܝ. ܟܘ غلط ܒ3 يورو ܟܫܘܬ ܐܝܢܐ ܐܕܝܘܡ ܡܣܬܡܒܝ. ܗܘܠܢ 3 يورو ܥܠ ܟܠ ܙܡܪܬܐ ܒܠܟܐ ܢܦܚ ܚܕ ܕܝܓܐ ܓܪܐ ܕܘ ܕܐܢܝ. ܠܐ ܬܝܘ ܗܕܢܝ. ܡܛܝܢܐ ܠܘܟ ܚܪܛܘܡ ܡܕܐ ܠܗ ܩܚܪܝܬܐ. ܚܪܛܘܡ ܙܡܪܝܘܬܐ ܥܠ ܚܫܘܝܕܝܘ. ܡܘܪܕ ܗܬ، ܡܫܝܠܝܢܐ ܠܚܘܚܐ ܡܕܐ ܟܪܝܘ ܒܩܡܬܘ. ܡܝܩܡ ܟܠ ܡܕܐ ܥܕܘ ܐܝܢܐ ܩܚܪܝܬܘ ܕܐܬܬ ܗܫ ܠܐ ܐܬܬ ܗܘܐ. ܐܝܢܐ ܩܚܪܝܬܘ ܕܐܬܬ ܗܫ ܠܐ ܐܬܬ ܗܘܐ. ܒܣ ܥܕܘ ܐܬܬ. ܫܦܝܪܐ. ܐܝ ܕܪܒܐ ܐܬܐ؟ ܐܬܐ ܟܘܒܠܐ، ܐܝܢܐ ܩܚܪܝܬܘ ܕܐܬܬ ܗܫ ܠܐ ܐܬܬ ܗܘܐ ܠܣܘܝܕ. ܟܠܗ ܢܘܝܬ. ܒܬܪ ܡܕ ܐܬܝܢܘ ܒܬܪܝ ܝܘܡܐ ܐܬܝܢܘ. ܒܣ ܒܬܪ ܡܕ ܥܕܘ ܐܬܬ، ܥܕܘ ܐܢܐ ܩܐ ܐܬܬ. ܥܕܘ ܢܩܝܠܘܟ، ܘܒܝܬܝܕܘܟ ܗܘܬ، ܡܥܘ ܡܘܪܝܕܢ ܬܪܟܐ ܕܣܘܝܕ. ܝܥܢܝ ܓܪܝܩܬ ܘܚܙܐ ܠܘܟ ܬܠܓܘܬ ܠܪܘܠ. ܒܣܝܡܘ ܝܘ. ܒܣܝܡܘ ܝܘ ܪܚܡܬ ܘܬܠܓܘܬ. ܐܫܐ ܡܬܝܩܢܐ ܕܠܪܘܠ ܩܘܪܘ ܝܘ. ܒܣ ܝܫ ܚܢܬܘ ܕܚܒܪܘܢܝ ܘܕܚܒܝܒܝ ܗܬܝ ܡܟܦܝܘ. ܟܘ ܡܦܫܪܘ ܘܬܠܓܘ. ܕܐܢܝ، ܫܡܥܬ ܡܘ ܟܘܡܪ ܠܘܟ؟ ܟܘܡ ܪܝܫ ܚܢܬܘ ܕܚܒܝܒܝ ܕܚܒܪܘܢܝ ܐܢܐ ܩܠܟܘ ܕܥܢܐ ܗܝ ܒܓܘܝܐ ܘܠܐ ܒܪܝܐ؟ ܠܐ ܐܕܝܘܡ موعد ܕܕܘܓܠܐ بالأساس ܝܥܢܝ. ܕܕܘܓܠܐ ܐܕܝܘܡ. ܕܐܢܝ ܕܡܥܠܬ ܩܘܠܐ ܕܘ ميكروفون ܣܝܕܘܟ ܕܝܕܘܟ. ܐܠܘ. ܐܠܘ، ܡܥܠܝܐ ܐܫܡܘܠܝ، ܡܬܝܩܢܘ ܠܪܘܠ، إذا مشغولة ܪܚܘܩܘ ܠܫܢ ܕܘܬܐ، ܟܘܡ ܬܝܩܢܘ ܠܪܘܠ ܟܘܬܐ ܛܘ. ܐܕܝܘܡ ܐܙܡܘܪ̈ܐ ܟܠܗ ܚܕ ܐܕܝܘܡ ܗܘ حفلات ܐܬܡܠ ܘܕܘ ܡܝܩܡܝܢܐ ܘܐܕܝܘܡ ܘܪܡܚܠ ܟܕ ܗܘܐ ܟܠ ܚܕ ܡܢܝܗܝ ܚܘܬ ܬܪܝ ܬܠܬܐ ܐܪܒܥܐ حفلات ܥܐܕܘܪ̈ܐ ܕ14 ܒܘܝܪܚܐ. ܐܙܐ؟ ܐܙܐ. ܒܣ ܐܢܐ ܩܐ ܟܡܐ ܗܘܐ نصيب ܕܐܢܝ ܫܝܘ. ܟܠܗ ܚܘ ܦܫܝܬܐ ܣܢܝ ܫܬܚܘ ܒܣ ܗܬ ܐܕܝܘܡ ܡܕܠܢ ܠܘܟ ܡܝܛܡܘ. ܐܠܘ ܩܕܝܪܘܬܘ ܟܕܥܬ، ܡܕܠܝ ܐܙܢ 3 ساعات. 3 ساعات. والله ܘܢܣܬܐ ܡܕܠܝ ܐܙܢ، ܟܕܥܬ ܐܕܝܘܡ ܝܘܡܐ ܡܝܙܘ 14 ܒܝܪܚܐ ܠܙܡ ܗܘܝܢܘ ܒܒܝܬܘ. ܠܐ ܒܘܬ ܩܝܡܐ ܪܘܚܐ. ܬܢܝܚܝ ܡܝܢܢ ܚܒܪܐ. على كل ܟܕܡܝܢܐ ܒܩܡܝܬܘ، ܡܩܕܡ ܒܩܡܝܬܘ، ܫܠܘܡܐ ܘܥܐܕܘ ܕܚܘܒܘ، ܒܪܝܟܘ ܠܝ ܡܕܡܝܕܘܟ ܒܘ ܒܝܬܘ. ܠܘ ܬܪܝ ܠܘܟ ܠܝ. ܬܦܘ ܦܩܘܕ، ܦܩܘܕ ܚܝܐ ܦܩܘܕ، ܐܫܠܘܡܐ ܒܠܫܢܐ. يا سيدي، ܐܫܠܘܡܝܕܝ، حتى 3 يورو ܣܠܓܠܘ. ܐܫܠܘܡܝܕܝ ܘܚܘܒܝܕܝ. ܠܟܠ ܚܕ ܟܕ ܚܘܙܐ ܠܢ ܐܕܝܘܡ، ܘܟܕ ܐܡܪܢ ܚܘ ܬܘܕܝ ܟܕ ܚܕܪܘܬܘ ܐܕܝܘܡ، ܚܘܙܘܬܘ ܠܢ. ܬܘܕܝ ܐܠܘܟ، ܐܚܘܢܘ ܓܘܙܦ، ܬܘܕܝ ܠܐܚܘܢܘ ܕܝܟܪܢ، ܘܠܥܒܕ ܕܟܬܢܝ ܒܬܪ ܕܐܟ كاميرات، ܗܢܝ ܕܟܬܢܝ جنود مجهولين ܚܕܟܡܝ، ܬܘܕܝ ܣܓܝ ܐܠܟܘ. ܚܒܝܒܘ ܓܒܝ، ܬܘܕܝ ܐܠܘܟ ܣܬܝ. ܚܘܒܘ. ܟܠܘܙܡ ܕܡܝܢܐ ܫܡܗ ܕܘ ܓܒܝ ܣܬܝ. ܓܒܝ ܐܠܚܢܘ ܐܕܝܘܡ ܥܡܝܢܐ ܚܒܪܝܢܐ ܗܝ drummer ܝܘ. ܐܬܪܝ ܟܬܠܢ ܬܪܝ ܢܩܘܫ̈ܐ ܕdrums. ܡܫܚܠܦܐ ܐܕܝܘܡ ܡܢ ܣܡܝ. ܘܐܕܝܘܡ ܚܕ ܡܢܗ ܥܠܘ ܩܘܠܘ ܝܘ، ܘܥܠ ܝܣܪ ܬܘܟ ܡܥܘܢ ܠܢ. حفلة ܠܝܬ ܠܗ، ܐܕܝܘܡ ܐܡܪ ܫܥܠܘܟ ܠܗ. ܚܕ ܓܗܐ حفلة ܠܝܬ ܒܠܘ ܡܘܣܝܩܘܪ̈ܐ ܟܠ ܡܢ ܕܒܥܝܢܐ ܟܘܬܐ ܠܢ ܬܪܝ ܬܪܝ. ܟܒܥܝܢܐ ܝܒܘ ܚܕ ܕܝܘܩ ܕdrums ܟܘܬܢ ܬܪܝ. ܒܠܫ ܢܥܒܕ ܠܝܬ ܢܘܫܐ، ܠܝܬ. ܝܚܘܒܝ ܕܝ ܪܒ ܬܘܠܝܬܝ ܕܝ، ܝܡܘ ܕܢ ܥܝܡܝܕܝ ܘܠܢ ܥܝܡܝܕܝ ܘܐܠܟܘ ܘܠܟܠ ܚܕ ܓܕܪܘܚ ܡܘܪܕ ܟܪܡ. ܓܪܘܚ ܡܢܢ ܚܘܡܝ ܟܠܝ ܒܐܘܢܘܣܬܐ. ܘܬܘܕܝ ܣܓܝ، ܬܘܕܝ ܓܘܙܦ، ܬܘܕܝ ܕܝܟܪܢ، ܕܟܘܣܝܡܘܬܘ ܬܚܪܣܝܘܬܝ، ܡܬܝܩܢܐ ܬܘܚܐ، ܡܠܬܩܝܢܐ ܒܚܒܝܒ̈ܐ. إن كان ܕܠܐ ܗܘܝܐ حفلة ܕܚܕ ܓܗܐ ܘܡܫܬܘܬܐ، أكيد غير ܟܪܐ. ܟܠܢ ܟܘ ܝܬܒܝܢܐ، ܟܘ ܚܙܝܢܐ، ܟܘ ܣܝܡܝܢܐ ܓܘܬܐ. ܗܐ والله ܣܒܥܝܢܐ ܡܚܕܘܬܐ تقريبا ܒܫܬܐ. ܝܐ، ܠܝܟ ܡܣܘܥܐ ܡܢܟܘ، ܐܘܢܘ خاصة ܡܝܟܐ ܣܪܝܕܝ ܠܝܟ ܡܣܘܥܐ ܡܢܟܘ، خصوصي ܘܕܐܢܝ ܘܛܘܢܝ. ܟܡܐ ܚܣܢܘ ܟܘ ܒܥܕܘܐ ܩܫܘ ܡܘܪܕ. ܥܠ ܐܝܟܪܐ ܙܝܕܐ ܝܐ ܙܠܡܐ ܩܫܘ ܟܐ ܒܥܕܘܐ ܡܘܪܕ. ܐܝ ܕܪܒܐ ܦܪܩ ܠܗ. ܫܡܝܥܐ ܬܢܝܢܐ ܘܠܡܝܢܬܐ. والله ܩܘܠܘܟ ܣܬܝ ܟܠܐ. ܒܫܪܘܠܘ ܟܡܢܘ ܠܘܟ ܒܙܘܙ ܐܘܢܘ غلبة فصيحة، ܐܘܢܘ غلبة، غلبة. ܒܬܪ ܡܐ ܗܘܝ ܠܟ ܡܘܝܪ ܚܪܟܐ ܒܣܘܝܕ ܣܬܝ، ܟܕ ܐܬܚܝ، ܟܘܒܥܝ update، ܝܥܢܝ ܚܕܟܡܝ ܚܕ ܠܘܙܡ ܣܘܝܡ ܠܚܝ ܕܐܫܡܐ update. ܒܣܝܡܐ ܝܘ غلبة، غلبة ܗܪܟܐ ܚܒܝܒ̈ܐ ܚܒܪܘܢܐ ܐܗܠ ܗܪܟܐ. إن شاء الله ܘܫܓܠܘ ܓܕܘܥܐ. ܘܗܠ ܝܕܘܟ ܣܬܪܟܐ ܡܘܚܒܒܘ ܚܪܟܘܢܐ. ܟܠ ܗܪܟܐ. إن شاء الله ܓܕܘܥܐ ܘܫܓܠܘ ܣܬܝ ܘܒܫܝܢܐ ܘܒܫܠܘܡܐ ܟܠ ܚܕ ܟܘ ܚܘܙܝܢܐ ܗܪܟܐ ܟܘ ܥܒܪܝ ܘܟܘ ܚܘܙܢ ܟܘ ܙܝܕܝ ܣܬܝ. ܬܘܕܝ ܐܠܗ ܘܐܕܝܘܡ ܣܬܝ ܚܕ ܡܪܠܘܟ ܒܒܕܐܝܬ ܬܚܪܣܬܘ، ܒܫܝܢܐ ܘܒܫܠܘܡܐ ܒܛܘܢܝ ܘܚܒܝܒܝ ܕܢ ܕܐܬܝ ܡܢ فرنسا، ܒܫܝܢܐ ܘܒܫܠܘܡܐ ܐܝ ܒܘܚܛܘܢܝ ܥܠ، ولو ܠܟ فهمت ܣܘܪܝܘ ܐܫܡܘ ܒܣ ܟܘܡܢܘ ܝܠܝ ܦܬܟ ܡܘ ܚܒܪ̈ܐ. فاهم، فاهم، فاهم. فهمت كم كلمة يعني، لازم تتعلم شوي كمان. ܒܫܝܢܐ ܘܒܫܠܘܡܐ ܛܘܢܝ ܘܬܘܕܝ ܠܘܕܢܝ، ܕܠܐ ܟܘܡܢܘ ܠܘܟ ܟܠ ܬܪܝ ܬܠܬܐ ܝܘܡܐ ܗܪܟܐ ܝܢܐ، ܐܠܗ ܒܪܘܝܚܘ، ܚܘܒܘ. ܡܫܓܘܠܝܢ ܗܝ ܡܫܓܠܢ ܥܠ ܛܘܢܝ. ܟܬܢܐ ܗܪܟܐ ܓܒܝ ܒاستوديو ܟܠ ܢܩܠܐ. ܡܫܓܠܢ ܥܠ ܛܘܢܝ. ܐܡܝܢܐ ܕܣܘܟܝ، ܐܡܝܢܐ ܕܓܫܡܝ ܟܠܢ ܘܟܘܒܥܐ ܒܘܚܝܢܐ ܡܚܒܪܐ. ܒܣ ܝܘ. ܡܟܡܠ ܚܝ ܒܬܪ. ܡܫܓܠܘܟ ܥܠ ܛܘܢܝ، ܐܘܢܘ ܟܘܕܥܢܘ طبعا، ܒܣ ܐܢܘ ܫܝ ܠܐ ܟܘܕܥܝ ܡܢ ܫܘܓܠܘ ܟܕܚܘ، ܟܝܦ ܚܘ ܡܚܟܝܬ ܠܢ ܐܫܡܘ ܡܢ ܚܬܘ ܟܕܚܘ ܗܪܟܐ ܒاستوديو ܡܢ ܟܘܣܝܡܝܬܘ ܥܡ ܚܕܘܕܐ. ܡܬܝܩܢܐ ܕܚܬܘ ܟܬܠܢ ܚܕܪ ܕܐܫܬܐ ܙܡܪܝܘܬܐ ܣܘܪܝܘܝܐ، ܚܒܪ̈ܐ، ܠܚܢ̈ܐ ܚܕܬ̈ܐ، ܓܠܘܙܡ ܗܘܐ ܡܝܕܐ ܡܝܙܘ، ܘܛܘܢܝ ܡܚܬ ܠܗ ܚܝܠܘ ܪܒܘ غلبة غلبة، ܗܝ ܐܘܕܢܝ، ܘܫܘܓܠܐ ܕܟܘܣܡܢܘ ܠܗ ܗܪܟܐ ܓܒ ܐܘܕܢܝ ܒاستوديو ܐܘܪܢܝܢܐ، ܓܠܘܙܡ ܗܘܐ إن شاء الله ܒܘܚܝܠܘ ܕܠܘ، ܓܠܘܙܡ ܗܘܐ ܡܝܙܘ ܡܝܕܐ ܐܫܬܐ ܙܡܪܝܘܬܐ ܫܦܝܪܘ، ܚܕܪ ܕܐܫܬܐ ܙܡܪܝܘܬܐ ܚܕܬ̈ܐ ܟܬܠܝ، ܟܘ ܫܓܠܝ ܐܦ ܕܢܝ ܘܛܘܢܝ، ܗܘܢܘ ܫܡܥܢ ܗܢܐ ܡܢ غلبة ܒܣܝܡܐ ܝܢܐ ܟܛܠܒܝܢܐ، exactly ܟܘܕ ܥܕܢܐ ܐܝܡܐ ܟܚܠܨܝ، ܒܣ ܠܟ ܡܬܝܩܢܐ ܗܘܢܘ ܒܪܝ ܡܝܬܪܝ ܡܝܩܡ ܕܡܫܢܘ ܡܠܘܟ ܠܟܘܕ ܥܕܢܐ، ܘܡܢܘܟ ܕܘܡܢܘ ܐܝܡܐ ܓܢܦܩܝ، ܐܟܡܘ ܝܪܚܢܝ ܝܥܢܝ. ܗܬܟ ܦܝܫܘ ܥܠ ܛܘܢܝ ܝܥܢܝ ܐܟܬܘ ܓܢܦܩܝ ܐܘ ܠܐ؟ ܠܐ، ܓܢܦܩܝ أكيد. ܓܢܦܩܝ ܐܟܬܘ. ܓܘ ܕܥܪܝܢܐ ܒܬܪ ܥܠ ܙܡܪܝܘܬܐ ܕܢܝ ܓܕ ܡܫܓܢܘ ܥܡ ܛܘܢܝ ܒܬܪ، ܬرجع لك بعدين، وأسألك على الشغل اللي عم تشتغله هلا بالأغاني السرياني. ܐܥܕܘ، ܚܘܙܝܢܐ إذا ܟܝܬ ܢܘܫܐ ܛܠܒ ܠܗ ܡܝܕܐ ܘܕܠܘ ܣܬܐ ܗܘܢܘ ܟܝܬܘ ܙܡܪܬܘ ܡܬܦܩ ܠܢ ܒܣܡܬܘ ܝܘ غلبة، ܢܩܚܪܝܬܘ، ܚܘܒܘܢܝܬܘ ܝܘ، ܐܡܐ ܝܠܗ ܟܡܬܝܩܢܘ ܕܣܢܚܪܝܒ ܣܕܘܢܐ، ܘܐܝܩܝܢܬܘ ܕܢܒܝܠ ܣܕܘ. ܡܠܦܢܘ ܢܒܝܠ ܣܕܘ ܘܡܠܦܢܘ ܣܢܚܪܝܒ ܣܕܘ، ܡܕܠܝ ܡܢ ܣܬܐ، ܫܘܓܠܘ ܠܙܡܪܝܘܬܐ ܚܕܬܐ. ܚܘܙܝܢܐ، ܐܝܕܐ ܟܝܬ ܢܘܫܐ ܟܡ تابع ܗܝܣܬܐ ܐܘ ܐܟ comments ܟܬܘܒܐ ܛܘܒܘ، ܗܕܣܐ ܟܐ ܒܘܚ ܦܬܚܬܐ comments ܚܘܙܬ، ܐܝܕܐ ܡܦܬ ܠܝ ܡܝܕܐ ܢܘܫܐ ܟܘܒܥ ܙܡܪܝܘܬܐ ܡܝܕܘܢܐ ܟܬܘܒܐ ܛܘܒܘ، ܠܫܢ ܕܠܘ، ܟܝܬ ܠܢ، طبعا ܟܝܬܘ ܚܒܪܘܢܐ ܟܬܐ ܥܐܕܘ ܕܡܘܠܘܕܘ، ܡܬܠܘܟ ܕشكرا ܫܒܘ ܟܬܒܠܗ، ܟܛܠܒܘ ܡܢ ܐܣܝܪܝܐ ܛܝܒܐ، ܐܝ ܒܪܬܘ ܕܚܘܬܝ ܟܬܠܗ ܡܘܠܘܕܘ 18 ܫܢ̈ܐ ܟܘܝܘ، ܙܡܝܪܬܘ ܕhappy birthday، ܟܬܘܒܐ ܛܘܒܘ. ܐܚܢܢ happy birthday ܟܝܒܢ ܣܝܡܝܢܐ ܠܗ ܒܘܣܪܝܘ ܒܬܪ ܩܕ ܣܝܡܝܢܐ ܠܗ ܠܟܠ ܠܘܚܬ ܟܬܠܗ ܥܐܕܐ ܕܡܘܠܘܕܘ، ܐܠܘ ܕܣܘܒܥ ܕܘ ܥܠ ܟܡܘ ܙܡܪܝܘܬܢܝ ܥܕܘ. ܘܟܡܝܢܐ ܠܘܚܐ ܕܥܒܪ، حبيبتي ܕܝ ܗܬ، ܟܬܠܘܟ ܙܡܪܬܘ ܛܠܝܒܘ ܡܢ حبيبتي ܕܝ ܗܬ، ܝܐ ܣܛܘܝܘ. ܡܢ ܠܝܢܐ ܓܒܪܝܐܝܠ، ܚܒܪܬܘ ܠܝܢܐ ܓܒܪܝܐܝܠ، ܟܛܠܒܘ ܠܗ. ܟܐ ܛܥܡܝܢܐ، طبعا ܢܘܫܐ ܓܠܒܐ ܟܡ ܦܪܓܝ، ܟܬܠܢ ܚܒܪܘܢܐ، ܟܬܠܢ ܡܘܣܝܩܘܪܐ، ܟܬܠܢ ܩܘܠܐ ܚܠܝܐ، ܟܡܝܢܐ ܫܠܘܡܐ ܡܪܟܐ، ܠܘ ܩܘܠܘ ܡܠܟܘܝܐ ܕܟܬܠܢ ܕܟܬܝܘ ܒܠܒܢܘܢ، ܐܝ حبيبتܘ ܕܠܒܝܢܐ ܟܪܝܣܬܝܢ ܙܝܢܘ، ܟܡܝܢܐ ܠܗ ܫܠܘܡܐ، ܟܡ ܦܪܓܘ ܝܣܬܐ ܟܘܒܘܠܢ ܫܠܘܡܐ. So، ܟܢܛܪܣܬܐ ܟܡܘ ܟܢܛܪܝܢܐ ܠܙܡܝܪܘܬܐ ܕܝܘܟ. إن شاء الله. Okay. ܣܝܡܝܢܐ ܐܝ ܙܡܪܬܘ ܕܬܚ حبيبتܘ ܬܚ ܣܝܕܝ. ܘܒܬܪ ܚܘܙܝܢܐ ܡܢ ܙܡܪܝܘܬܐ، ܗܬ، ܐܘܢܘ ܡܩܝܕܢ ܐܘܢܘ ܙܡܪܝܘܬܐ ܘܠܐ ܡܓ ܡܩܝܕ ܙܡܪܝܘܬܐ؟ ܕܒܥܬ ܡܩܝܕ، ܕܒܥܬ ܗܘ، ܟܝܬܘ. Okay. ܟܝܬܘ ܐܝ ܙܡܪܬܘ ܕܥܠܝ ܚܘܒܘ ܢܥܡܬܘ ܐܬ ܟܘܕܥܬ ܠܗ؟ ܥܠܝ ܚܘܒܘ ܢܥܡܬܘ ܗܬ حبيبتي. ܡܓܪܒܝܢ ܚܘܙܝ. ܟܝܒܢ ܕܡܝܢܐ ܒܝܬܘ ܡܢ ܛܠܝܒܘ ܗܪܟܐ. ܐܝ ܙܡܪܬܘ ܕܡܪܘܐ ܠܘܟ ܗܬ ܕܝܕܘܟ ܡܢ ܘܫܡܐ حبيبتي. حبيبتي ܕܝ ܗܬ. حبيبتي ܕܝ ܗܬ. Okay. ܘܚܕܡܠܢ، ܕܡܥܕܪܝܬܘܢ ܠܢ، ܘܕܣܢܕܝܬܘܢ ܐܘܦܪܘܣ ܚܙܘ ܟܬܘܒܝܢܐ ܓܠܒܐ ܡܘܕܝܘܢܐ، ܐܝܢܐ ܩܐ ܕܩܘܕܪܝܢܐ ܣܝܡܝܢܐ ܘܚܕ ܬܚܪܣܝܘܬܐ ܘܕܩܘܕܪܝܢܐ ܙܕܪ ܡܪܘܚܝܢܐ ܘܡܓܙܘܢܐ ܝܕܢ. ܝܐ، ܣܝܡܝܢܐ ܐܝ ܙܡܪܬܘ ܬܚ حبيبتܘ ܬܚ ܣܝܕܝ. ܡܝܟܘ، ܡܝ، ܡܝ، ܪܝ. ܕܐܟ حبيبتܘ، ܕܐܟ ܣܝܕܝ، ܪܘܚܐ ܡܢܟ ܠܐ ܬܝܘ ܒܐܝܕܝ، ܥܝܢܘܬܟ ܟܚܝܠܢܝ، ܡܪܚܝ ܥܘܡܪܝ ܘܡܙܝܕܝ. ܕܐܟ حبيبتܘ، ܕܐܟ ܣܝܕܝ، ܪܘܚܐ ܡܢܟ ܠܐ ܬܝܘ ܒܐܝܕܝ، ܥܝܢܘܬܟ ܟܚܝܠܢܝ، ܡܪܚܝ ܥܘܡܪܝ ܘܡܙܝܕܝ. ܕܐܟ ܚܠܝܬܘ ܣܪܝܝܬܘ، ܠܒܝ ܗܕܐ ܩܡܝܬܘ، ܒܪܢܘ ܒܚܪܝܬܘ، ܒܠܘܚܘܬ ܚܠܝܬܘ. ܕܐܟ ܚܠܝܬܘ ܣܪܝܝܬܘ، ܠܒܝ ܗܕܐ ܩܡܝܬܘ، ܒܪܢܘ ܒܚܪܝܬܘ، ܒܠܘܚܘܬ ܚܠܝܬܘ، ܒܠܘܚܘܬ ܚܠܝܬܘ. ܐܢܬ ܘܒܗܪܘ ܕܘ ܣܗܪܘ، ܠܚܒܝܒܐ ܩܡܘ ܢܗܪܘ، ܐܢܬ ܘܓܚܘ ܕܝ ܫܡܫܘ، ܠܫܚܢܬܝ ܕܒܟܠ ܣܦܪܘ. ܐܢܬ ܘܒܗܪܘ ܕܘ ܣܗܪܘ، ܠܚܒܝܒܐ ܩܡܘ ܢܗܪܘ، ܐܢܬ ܘܓܚܘ ܕܝ ܫܡܫܘ، ܠܫܚܢܬܝ ܕܒܟܠ ܣܦܪܘ. ܬܚܝܦܘ ܬܚܣܝܕܝ، ܘܥܒܪܘܬ ܠܙܡܝܕܝ، ܠܘܛܘܪܢܬܐ ܝܘܡܢܝ، ܦܝܬܝ ܠܢ ܚܒܝܒܬܐ ܕܝܕܝ. ܬܚܝܦܘ ܬܚܣܝܕܝ، ܘܥܒܪܘ ܠܙܡܝܕܝ، ܠܘܛܘܪܢܬܐ ܝܘܡܢܝ، ܦܝܫܝ ܠܢ ܚܒܝܒܬܐ ܕܝܕܝ، ܦܝܬܝ ܠܢ ܚܒܝܒܬܐ ܕܝܕܝ، ܦܝܬܝ ܠܢ ܚܒܝܒܬܐ ܕܝܕܝ، ܦܝܬܝ ܠܢ ܚܒܝܒܬܐ ܕܝܕܝ. ܬܘܕܝ ܣܓܝ. طبعاً، ܐܚܢܢ ܗܪܟܐ ܟܕ ܚܐܪܘܬܗ ܥܠܝܡ̈ܐ، ܟܕ ܕܝܩܝ ܠܗ ܥܠ ܟܝܦ ܕܬܗܢܐ ܘܒܣܡܐ. ܟܕ ܕܘܣܢ ܕܪܘܫܘ ܗܠ ܐܣܬܝ. ܟܕ ܐܘܣܘܠܘ ܕܝܕܐ، ܟܕ ܐܝ ܕܪܒܘܝܘ. ܡܘܟܘ ܣܝܡܝ ܟܘܢܘܦ ܫܦܝܪܘ ܥܡܝ ܛܪܝܐ. ܒܣ ܐܚܢܢ ܪܚܡ ܠܢ ܕܗܢܐ ܕܣܝܡܝ ܠܗ ܥܠ ܟܝܦ ܕܬܗ ܘܬܘܕܝ ܐܠܗ ܒܣܡܬܘ. ܣܬܘܕܝܘ ܕܝܕܢ ܘܐܘܪܓܢ. ܥܠ ܟܝܦ ܕܬܗ. ܫܒܩܘܢܘ ܐܙܡܪܝܘܬܘ، ܠܟܡܐ ܠܚܩܢܘ ܟܬܝܒ ܓܠܒܐ ܙܡܪܝܘܬܘ. ܐܘܟܝ، ܒܩܕܡܝܬܘ، ܟܡܝܢܐ ܫܠܘܡܘ ܠܚܒܪܝ ܘܥܙܝܙܘ ܘܒܕܪܘܣ ܒܦܪܘܣ، ܕܟܬܝܘ ܐܕܝܘܡ ܘܡܘܠܘܕܘ، ܕܝ ܒܪܬܝܕܐ ܐܝܢܗܪܝܢ، ܐܕܝܘܡ ܟܛܠܒܢܘ ܐܙܡܪܬܘ ܐܘ ܡܢ ܥܝܢܘܬܟ ܢܗܪܝܢ. ܐܘ ܡܢ ܥܝܢܘܬܟ ܢܗܪܝܢ، ܟܕ ܠܗ؟ ܟܬܒܝܢܐ ܠܐ ܚܘܙܝܢܐ ܐܢܐ ܩܐ ܐܝܕܐ، المهم ܚܕܘ ܒܢܗܪܝܢ ܕܡܝܢܐ ܠܗ، ܐܝܕܐ ܗܝ ܠܘܝܘ، ܟܬܠܢ ܐܙܡܪܬܘ ܕ ܚܙܐ ܠܝ ܝܘܢ ܘܬܡܝܡܬܘ ܣܬܝܟ ܡܬܝܩܢܘ ܟܬܝܒܐ ܒܝܬ ܢܗܪܝܢ. ܚܘܙܝܢܐ، على كل، ܐܠܦܘ ܒܪܝܟܐ ܥܘܡܪܘ ܝܪܝܟܘ، ܘܚܘܙܝܢܐ ܡܢ ܓܢܘܦ ܩܥܡܝܢܐ. ܫܠܘܡܘ ܝܘܡܘ ܕܚܘܒܘ ܒܪܝܟܘ ܥܠ ܟܠܝܟܘܢ، ܐܘܠܠܝܢܘ، ܙܡܪܝܬܘ ܐܘܠܠܝܢܘ، ܥܒܕܝܫܘܥ ܕܘܝܕ ܟܘܒܥܝ ܙܡܪܬܐ ܕܐܘܠܠܝܢܘ ܡܩܪ ܚܝܡܘ. ܗܕܐ ܐܘܠܠܝܢܘ ܡܩܪ ܚܝܡܘ، ܗܕܐ ܣܬܕܠ ܛܘܥܬ ܠܗ. ܟܘܬܐ ܠܢ تهديد طبعاً ܡܓܠܒܐ، ܝܥܢܝ تهديد ܟܡܝ، تهديد. ܕܠܐ ܙܡܪ ܟܟܘܐ ܕܨܦܪܘ ܚܒܝܒܬܘ ܐܕܝܘܡ ܓܕ ܗܘܐ حرب. ܓܕ ܙܡܪܝܢܐ ܟܟܘܐ ܕܨܦܪܘ. ܟܬ ܗܫ ܡܘܙܪ ܥܠܘ ܕܡܪ ܠܟ. ܟܬ ܗܫ ܡܘܙܪ. ܘܕܐܢܝ ܟܘܡܪ ܟܬ ܚܘ ܗܫ ܡܘܙܪ ܥܠܘ ܝܪܘܩ. ܗܘ ܕܟܬ ܓܘܗ ܠܝܒܘܝ ܐܢܐ ܟܘܡܪܢܘ ܠܝܒܘܝ ܒܓܘܗ ܠܐ ܬܝܘܚܐ. ܠܝܒܘܝ ܒܓܘܗ. ܚܕܘ ܠܝܒܘܝ، ܠܐ، ܠܐ، ܚܕܘ ܠܝܒܘܝ. أكيد ܚܒܪܝܢܐ ܝܠܝ ܢܐ ܕܛܠܒܘ ܟܟܘܐ ܕܨܦܪܘ. ܟܬܒܝܢܐ ܟܟܘܐ ܕܨܦܪܘ ܣܬܕܠ ܛܘܥܝܢܐ. ܐܢܐ ܩܐ ܗܘ ܟܘܕܥܢܐ ܡܢ ܠܫܢܘ ܟܬܒ ܠܝ ܒܘ ܣܘܪܝܘܝܐ ܘܒܘ ܥܪܒܝ ܘܚܪܦܐ ܚܪܒܛ ܒܪܝܬ ܐܪܟܐ. ܐܘܟܝ، ܘܐܙܡܪܝܘܬܐ، ܚܒܪܝܢܐ، طبعاً ܐܠܝܣ ܨܘܡܐ ܚܒܪܝ ܕܝܢ ܥܡܘܬܘ ܟܘܒܠܘܟ ܫܠܘܡܐ. ܒܬܪ ܗܘܝ ܚܒܪܘܟ ܕܝ ܪܒܘܬܘ، ܐܢܘ ܕܝ ܚܒܪܘܟ ܕܝܢ ܥܡܘܬܘ ܝܘ. ܐܢܘ ܚܒܝܒܘ، ܚܒܝܒܘ ܐܢܘ. ܟܘܡܪ ܗܘܝ ܘܡܘܪܘ ܠܘ ܡܘܪܕ. والله ܡܘܪܕ ܡܥܕܘ ܡܫܪܐ ܠܗ ܗܝ، ܡܥܕܘ ܕܗܘܐ ܠܢ ܡܘܪܘ ܡܘܪܕ ܓܡܠܝܬ. ܠܘ ܕܡܠܦܝܢܐ ܠܗ ܗܘܚܐ ܒܬܪ ܠܟܘ. ܐܚܘܢܝ ܐܠܝܣ ܣܡ ܠܝ ܒܪܝܐ ܕܘܟ. ܠܐ ܟܡܐ ܝܘܡܢ̈ܐ ܒܘܠܩܢܘ. ܣܝܡܝܢܐ ܡܫܝܠܝܢܐ ܐܫܡܘ ܥܠ ܙܡܝܪܘܬܐ. ܗܬ ܥܕܘ ܡܘܦܩ ܠܘܟ ܒܚܪܝܬܬܐ، ܟܡܘ ܙܡܝܪܘܬܘ ܥܬܝܩܐ. ܣܝܡܝ ܠܘܟ ܚܕ medley، ܚܕ ܘܨܠܐ ܕܙܡܝܪܘܬܘ ܥܬܝܩܐ، ܟܠܣܝܟܘܝܐ، ܡܚܬܝ ܠܘܟ ܟܠܗ ܥܡ ܚܕܘܕܐ، ܘܟܡܢܘ ܟܠ ܚܕܘܕ ܬܪܝ ܒܘܬܐ ܝܠܗ، تقريباً ܗܘ ܚܕ ܡܕܐ ܕܠܘ ܝܢܐ ܦܘܕܘ. ܒܝܬܘ ܬܪܝ. ܗܘ ܚܕ ܣܡܠܢ. ܫܡܘܢ ܠܘ ܝܪܚܘ ܙܡܪܬܘ ܣܬ ܟܕܥܬ، ܘܣܝܡܢܚܘ بأسلوب، ܒstyle ܢܡܛܘ ܐܫܡܘ ܗܘ ܚܕ، ܟܐ ܒܝܕܘ ܡܢܘ relax ܒܣܝܡܘ، إيقاع ܠܬܝܘ، ܝܥܢܝ ܗܝ ܐܢܐ إيقاع ܟܡܢ ܗܢܐ بلدي ܟܡܝ ܠܗ، ܒܣ ܡܫܚܠܦ ܠܢ إيقاع. ܝܥܢܝ ܣܡܚܘ ܒܛܦܨܘ ܚܪܝܢܘ، بشكل ܚܪܝܢܘ. بشكل ܚܪܝܢܘ ܣܡܠܢ، ܝܥܢܝ ܫܟܠ ܚܪܢܐ ܝܘܟܘܡ ܡܢܘ ܢܦܚ ܫܦܝܪܘ. ܩܝ ܙܡܪܝܘܬܐ ܥܬܝܩܐ، ܡܢ ܗܘܐ ܘܢܝܫܐ ܝܕܘܟ ܒܘ؟ ܘܢܝܫܘ ܡܢ ܙܡܪܝܘܬܐ ܥܬܝܩܐ، ܟܕܥܬ، ܩܕܡܝܬܘ ܙܡܪܝܘܬܐ ܫܦܝܪܐ ܝܢܐ، ܒܣܝܡܐ ܝܢܐ، ܡܩܕܡܝܬܘ. ܕܬܪܝ، ܟܬܠܢ غلبة ܙܡܪܝܘܬܐ ܒܣܝܡܐ ܠܐ ܝܢܐ ܡܣܓܠܐ. ܝܥܢܝ ܥܠ ܟܬܢܐ ܡܣܓܠܐ ܒ70، ܐܘ ܡܣܓܠܐ ܝܢܐ ܒܣ ܠܐ نظيف، ܒ70، ܒ75، ܠܓܘܪ̈ܢܐ ܕܟܬܢܐ ܠܝܬ ܗܘܐ ܠܗ استوديوهات، ܠܝܬ ܗܘܐ ܠܗ موزعين. ܘتسجيل ܥܬܝܩܘ، ܡܠܦܢܘ ܓܘܙܦ، normal ܠܐ ܟܡܫܡܥ غلبة. ܥܠ ܟܬܝܘ ܙܡܪܬܘ ܒܣܡܬܘ ܟܘ ܫܡܥܝ ܠܗ، ܒܣ ܟܕܡܝܢܐ ܐܕܘ ܗܪܟܐ ܒܘ ܣܘܝܬ ܟܡܝܠ ܐܝܢ ܕܘܡܪ ܗܢܝ ܐܫܐ ܒܐܥܠܐ ܝܡܐ ܕܟܬܢܐ. ܒܠܐ ܝܠܗ ܒܩܝ ܠܘܟ ܗܪܟܐ؟ 45 ܝܪ̈ܚܐ. 45 ܝܪ̈ܚܐ ܟܘܡܪ ܐܘܢ ܕܘܡܪ. ܠܐ، ܠܐ، ܒܬܪ 30 ܝܪ̈ܚܐ ܟܡܫܓܠ ܣܘܝܕܝ ܒܠܘ. ܠܐ، ܠܐ. ܐܢܐ ܩܐ، ܘفرنسي ܕܝܕܘܟ ܗܪܟܐ ܐܝ ܕܪܒܘܝܐ ܟܘ؟ ܝܥܢܝ 99.9%. ܝܥܢܝ ܟܡܐ ܠܟ ܗܪܟܐ فرنسي، ܟܝܬ ܢܘܫܐ ܟܘܕܥ فرنسي؟ ܢܘܫܐ ܠܐ ܟܘܕܥ فرنسي. ܘܣܘܝܕ ܟܠ إنجليزي ܡܫܓܘܠܝ. ܝܥܢܝ ܐܘܢ ܐܘܡܐ ܕܚܙܐ ܠܝ إنه ܙܡܪܝܘܬܐ ܥܬܝܩܐ ܒܣܝܡܐ ܡܢܩܠܚܘܬܢ ܩܝܐ ܟܡܐ ܡܢܝܗܝ ܡܚܬܢܚܘ. ܣܡܠܢ ܗܘܫ ܟܬܠܢ ܥܡ ܠܗ ܚܬܘ، ܗܘܫ ܟܬܠܢ ܥܡ ܠܗ ܚܬܘ، ܗܘܫ ܟܬܠܢ ܟܡܐ ܙܡܪܝܘܬܐ ܒܣܝܡܐ، ܗܫ ܥܬܝܩܬܪܢܐ، ܐܕܝܐ ܥܬ، ܘܠܐ ܝܢܐ ܡܣܓܠܐ. ܒܫܘܠܐ ܟܘܡܢܘ ܚܝܬ ܠܝ ܬܪܝ ܬܠܬܐ ܙܡܪܝܘܬܐ ܠܐ ܝܢܐ ܡܣܓܠܐ، ܘܟܘܡܢܘ ܐܕܘ ܚܠܨܝܢܐ ܡܘ ܫܘܓܠܘ ܡܘ ܥܡܠܘ ܚܬܘ، ܒܘ ܚܝܠܘ ܕܠܘ ܟܡܐ ܝܪ̈ܚܢܝ، ܓܒܘܕܝܢܐ ܒܐܢܝ ܟܣܬܐ، إن شاء الله. ܟܝܬܘ ܟܡ ܛܠܘܒܝ ܙܡܪܝܘܬܐ، ܟܘܬܐ ܠܝ messages ܥܠܘ private ܫܒܩܘܢܘ ܠܝܒܝ ܢܘܦܩܢܘ ܕܙܝܕ ܚܘܝܪܢܘ ܐܝ ܒܥܝܐ ܟܬܒܝܬܘ ܗܪܟܐ ܟܬܘܒܝ غلبة ܛܘ. ܛܠܝܒܘ ܙܡܪܬܘ ܛܦܝܘܠܝ ܡܐ ܚܒܪܝܢܐ ܟܪܝܣܬܝܢ ܙܝܢܘ، ܘܟܪܝܣܬܝܢ ܙܝܢܘ ܠܝܒܢ ܬܘܪܝܢܐ ܠܝܒܐ. ܐܝܕܐ ܕܡܝܢܐ ܒܝܬܘ ܡܐ ܛܦܝܘܠܝ ܣܬܟܝܒܢ ܣܝܡܝܢܐ ܠܗ ܒܣܡܬܘܝܘ. ܛܦܝܘܠܝ. So، ܡܦܬܘܚܝ ܐܕܪܒܢܝ، ܘܕܩܘܕܪܝܢܐ ܕܥܪܝܐ ܚܝܕܢ ܠܗ ܟܝܘܢܘ ܕܡܝܩܡ، ܐܘܢ ܒܣܒܪܘܢܘ ܕܩܘܕܢܘ ܚܒܪܬܐ ܕܢ ܟܪܝܣܬܝܢ ܙܝܢܘ، ܡܡܛܝܢܘ ܠܗܪܟܐ ܣܝܡܝܢܐ ܬܚܪܙܬܘ ܥܡܐ ܠܐܢܘ ܩܘܠܐ ܟܘܫܘܒܐ، ܘܥܠܝܡܬܘ غلبة ܛܢܢܬܘ ܝܘ، ܝܥܢܝ غيورة ܝܘ غلبة ܥܠܘ ܠܫܘܢܘ، ܘܟܘ ܙܡܪܘ ܒܬܪܐ ܠܥܙܐ، ܟܬܠܢ ܫܒܗܘܪܘ ܐܝܒܐ، ܐܠܘ ܕܨܘܒܟ ܡܫܡܥܝܢܢ ܚܘܝܐ ܐܘ ܚܕ ܠܐ ܫܡܥ ܠܗ. ܐܘ ܚܒܝܒܘ ܛܠܝܒܘ ܣܒܒ طبعا ܡܐ ܡܬܠܘ ܡܐ ܓܒܪܝܠܐ ܣܝܓ، ܣܝܡܘܠܢ ܐܘ ܚܒܝܒܘ أول ܙܡܪܬܘ. ܐܝ ܙܡܪܬܘ ܕܟܘܟܘ ܕܨܦܪܘ ܟܬܝܒܘܠܢ، ܡܛܠܘܒܘ ܡܐ ܚܒܪܝܢܐ ܐܠܝܘ ܕܢܚܘ، أكيد ܓܕ ܙܡܪܝܢܐ ܠܘܟ ܝܘ. ܐܘܪܢܡܘ ܐܕܡ ܡܛܠܒ ܠܗ، بدي أسمع أغنية. ܡܩܐ ܪܚܝܡܘ، ܐܘܠܠܝܢܘ ܡܩܐ ܪܚܝܡܘ ܟܬܝܒܘܠܢ ܗܝ ܣܬܟ ܣܝܡܝܢܐ ܠܗ ܐܘܠܠܝܢܘ ܡܩܐ ܪܚܝܡܘ، ܟܬܘܒܬܘ ܝܘ ܗܪܟܐ. Okay، ܣܝܡܝܢܐ ܙܡܪܬܘ ܚܪܝܬܘ. ܡܢ ܣܝܡܝܢܐ ܡܫܪܝܢܐ ܒܙܡܪܝܘܬܐ ܡܢܝ ܕܛܠܒܐ، ܕܪܒܘ ܪܚܡܬ. ܣܝܡܝܢܐ ܐܝ ܙܡܪܬܘ ܕܚܒܝܒܬܝ ܗܬ، ܐܝܢܐ ܝܘ ܕܝܕܘܟ، slow ܝܘ ܘܠܐ؟ ܟܘܕܥܢܐ ܢܘܡܪܢ. ܟܠܝ ܚܙܝܢܐ، ܚܡܝܢܐ ܠܟܘܕܥܝ ܙܡܪܬܘ ܚܙܝܢܐ ܐܝ ܕܪܒܘ. ܣܝܡܘܠܢ، okay. ܒܪܝܬܘ ܫܡܝܥܘ ܒܚܘܒܝ ܕܢ ܐܕܝܘܡ ܘܫܡܫܘ ܒܚܘܒܐ ܐܝܕܢ ܐܕܝܘܡ ܘܫܡܫܘ ܚܘܒܐ ܝܢܐ ܒܫܡܝܐ ܘܠܘܛܐ ܘܝܐ. ܚܒܝܒܬܐ ܕܝܠܝ ܗܬ ܐܠܝ ܬܘܐ، ܫܡܥ ܩܘܠܐ ܕܠܒܝ، ܗܢܘܫܝ ܠܘܠܘ ܫܡܥܐ. ܚܒܝܒܬܐ ܕܝܠܝ ܗܬ ܐܠܝ ܬܘܐ، ܫܡܥ ܩܘܠܐ ܕܠܒܝ، ܗܢܘܫܝ ܠܘܠܘ ܫܡܥܐ. ܠܟܚܘܠܢ ܗܠܠܝ ܠܘܡ ܥܝܢܘܬܐ ܚܠܝ ܚܝܝܕܝ ܠܘܡܝܢܐ ܡܠܝܢܐ ܕܡܥ̈ܐ ܘܚܠܝ. ܠܟܚܘܠܢ ܗܠܠܝ ܠܘܡ ܥܝܢܘܬܐ ܚܠܝ ܚܝܝܕܝ ܠܘܡܝܢܐ ܡܠܝܢܐ ܕܡܥ̈ܐ ܘܚܠܝ. ܚܒܝܒܬܐ ܕܝܠܝ ܗܬ ܐܠܝ ܓܬܘܐ، ܫܡܥ ܩܘܠܐ ܕܠܒܝ، ܗܢܘܫܝ ܠܘܠܘ ܫܡܥܐ. ܚܒܝܒܬܐ ܕܝܠܝ ܗܬ ܐܠܝ ܓܬܘܐ، ܫܡܥ ܩܘܠܐ ܕܠܒܝ. ܗܢܘܫ ܠܘܠܘ ܫܡܥܐ. ܐܫܠܘܡܝ ܕܝܠܘܟܬܘ ܕܙܡܪܬܘ ܡܘܣܐ ܫܒܘ ܘܚܒܪܝܕܢ. ܝܐ ܒܫܝܢܐ ܫܠܘܡܝ، ܡܪܟܐ ܡܟܘܠܢ ܝܠܗ ܠܡܘܣܐ. ܬܘܕܝ ܠܡܠܐ ܒܣܝܡܐ. طبعاً. ܚܕ ܡܓܒܘܪ ܠܘܟ الحق. ܐܟܐ ܬܘܝ ܐܡ ܠܚܢܘܢܐ. ܗܢܘ ܡܝܕܝ مهم ܝܘ. ܐܕܝ ܥܕ، ܐܝܬܘ ܐܕܝܘܩܝ ܓܡܪ. ܐܕܝܘܩܝ ܢܫܐ ܠܚܠܘܢܐ. ܐܕܝܘܩܝ ܒܘܠܝܒܘܢܐ. ܟܕ ܥܕ ܬܪܟܝ. ܥܠܘܣܝ ܡܘܠܘܢܐ. ܟܕ ܥܕ ܗܝ مشكلة. ܟܘܚܝ ܥܠ، ܘܐܢܐ ܠܚܙܐ ܠܝ ܡܐ ܓܪܫ ܠܗ ܘܠܝܒܘ، ܘܠܐ ܓܪܫ ܠܗ ܘܠܝܒܘ ܥܒܪ ܚܙܐ ܠܝ. ܥܠܘܣܝ ܡܘܠܘ، ܥܠܘܣܝ ܡܘܠܘ، ܚܙܝ. ܐܘܙܠܡ ܐܢܫ̈ܐ ܦܬܡܘ ܢܘܫܐ ܠܟܘܡ، ܡܪܠܗ ܟܡܐ ܚܒܪܚ ܠܗ ܒܣܝܡܐ ܐܘܙܠܡ. ܐܫܡܘ، ܐܫܡܘ، ܐܫܡܘ. ܟܘܬܝܠܢ، طبعاً، ܡܠܚܩܢܘ ܒܫܪܘܪܘ ܠܟܠ ܡܝܕܝ، ܛܠܝܒܝ ܙܡܪܝܘܬܘܟ ܕ، ܐܘܟܝ، ܘܠܠܝܢܘ ܟܝܬܘ. ܝܐ، ܟܝܒܢ ܣܝܡܝܢܐ طبعاً، ܣܝܡܝܢܐ ܘܠܠܝܢܘ ܐܥܕܘ، ܟܒܥܬ ܣܝܡܝܢܐ ܘܠܠܝܢܘ. ܒܣ ܐܘܢܘ ܟܡܢܘ ܕܝܣܐ ܗܬܣܬܐ ܗܢܘܝܘ. ܣܝܡܝܢܐ ܚܕܘ ܟܝܟܐ، ܣܝܡܝܢܐ ܟܡܘ، ܟܒܥܬ ܣܝܡܝܢܐ ܟܡܘ ܡܙܡܪܝܘܬܐ ܕܘ ܒܠܕܝ ܕܝܕܘܟ ܐܥܕܘ ܘܠܐ ܒܬܪ؟ ܟܝܒܢ. ولو ܟܡܝܢܐ ܒܠܕܝ ܠܛܪܢܚܘ ܒܠܕܝ ܝܥܢܝ ܒܣ. ܐܙܢܝ. ܡܝܢܐ ܥܡܘܬܘ ܪܚܝܡܘܠܝ ܛܠܝܒܘ ܡܚܘܪܝ ܢܝܢܘܣ ܚܘܫܘ. ܗܢܝ ܡܝܢܐ ܥܡܘܬܘ ܪܚܝܡܘܠܝ ܐܙܡܪܝܘܬܐ ܕܓܕ ܣܝܡܝܢܐ ܢܟܝܬܘ ܡܝܢܐ ܥܡܘܬܘ ܪܚܝܡܘܠܝ ܢܝܢܘܣ ܚܠܝܘ. مزبوط؟ ܠܝܬ ܢܝܢܘܣ ܚܠܝܘ ܒܝܢܬܝܗܝ؟ ܟܐ ܡܫܦܥܝܢ ܠܗ. ܡܫܦܥܐ ܠܗ، ܝܥܢܝ ܛܠܝܒܘ. ܢܝܢܘܣ ܚܠܝܘ، ܡܝ ܢܥܡܘܬܘ ܪܚܝܡܘ ܠܝ، ܡܝ ܣܒܪܝ ܠܩܘܠܝ، ܒܪܝ ܡܘ ܥܡܝ ܒܪܝܬܘ، ܐܘܚܐ ܡܙܒܢ ܠܗ ܚܘܒܘ ܕܠܒܘ، حبيبي سركون. طبعا ܟܠ ܚܕ ܐܡܪ ܠܗ ܡܝܕܐ ܘܡܫܕܪ ܠܗ، ܐܘܢ ܠܐ ܡܫܕܪ ܠܝ ܫܠܘܡܐ ܠܘ، ܗܬ ܡܫܕܪ ܠܘܟ، ܐܘܢ ܠܐ ܡܫܕܪ ܠܝ ܫܠܘܡܐ. ܡܫܕܪ ܐܚܘܢܐ، ܡܫܕܪ. ܐܘܢ ܣܬܝ ܟܘܡܢܘ، ܡܟܝ ܡܝ ܠܗ happy Valentine. ܡܫܕܪ ܓܒܘܢ ܕܥܪܬ ܠܘ ܒܝܬܘ. ܐܢܐ ܩܐ ܗܢܝ ܕܝܕܢ ܕܣܘܪܝܐ ܦܐ ܠܝܬܘ طبعا. Happy، happy Valentine. ܒܣܘܪܝܐ؟ ܝܠܗ ܦܐ ܠܝܬ ܢܘܫܝ ܠܟܘܡܪ ܦܐ ܒܘ ܥܪܒܝ. ܐܠܘ ܒܣܘܪܝܐ ܡܝ ܘܝܢܐ happy ܘܟܠ ܡܝܕܐ ܛܒܘ. ܐܘܢ ܠܐ ܚܙܐ ܠܝ ܢܘܫܝ ܡܢ ܠܗ police ܟܡܝ بوليس. ܐܠܘ ܟܬܠܢ ܟܠ ܡܝܕܐ ܛܒܘ. وجمع بوليس ܡܢܝ ܝܘ ܕܢܝ؟ ܦܘܠܝܣ. ܠܐ، ܒܘܠܣܐ. ܒܣ ܟܝ ܫܘܪܐ ܠܥܕܘ ܟܒܥܢ ܘܓܘܒܐ ܝܕܐ، ܒܠܟܐ ܗܘܐ ܓܒܘܟ ܝܘ. ܩܝ ܒܘ Valentine ܒܣ ܕܒܕܘܒ ܟܘ ܡܗܕܢ. ܩܝ ܠܘ غير ܬܪܢܓܠܘ مثلا، ܬܪܢܓܠܘ ܟܘ ܥܡܢܝ ܒܣ ܟܘ ܕܢܘ ܡܝܕܐ ܡܚܝܐ. ܝܥܢܝ ܟܡܚܘܐ ܟܘ ܚܫܒܝ إنه ܐܘ ܐܘܙܠܡ. ܩܪܩܘܪܘ، ܘܠܘ ܩܪܩܘܪܘ هي اللي ܠܐ. ܟܡܚܘܐ ܚܫܒܝ ܐܘܙܠܡ ܝܥܢܝ ܚܕܘ ܕܒ. ܐܗܐ، ܐܘܟܝ. ܗܘ ܚܕ ܡܝܕܐ ܝܥܢܝ. ܗܬ مشكل فهمت ܠܗ ܝܥܢܝ. ܐܝܢܐ ܩܝ ܠܐ ܐܬܝ ܠܝ ܘܠܐ ܢܩܐ ܕܒ، ܢܩܐ ܡܘܚܐ ܟܡܚܘܐ. ܠܟܘ ܕܢܘܢܘ، ܝܐ ܥܕܘ ܡܫ ܫܘܠܘ ܝܐ ܩܘܪܘ، ܐܝܟ ܕܝ ܥܕܘ ܩܝܘ ܟܘ ܡܚܬܝ ܕܒ. ܝܥܢܝ ܗܪܟ. ܗܪܟ ܣܬܐ ܗܪܟ ܒܘܣܪܝܘ. ܠܐ ܬܝ ܒܘܣܪܝܘ، ܕܒ، ܠܐ، ܠܐ ܒܘܣܪܝܘ. ܕܒܘ ܝܘ ܟܘܡܢܘ، ܒܣ ܐܘ ܗܪܟ ܟܡܝ ܠܗ ܠܫܢ ܕܘ ܬܘܪܟܝ ܣܬܐ ܬܦܗܡܝ ܡܢܝ ܝܘ ܕܒ. ܝܥܢܝ حتى ܐܘ ܕܒ ܠܐ ܬܝܘ إنه حيوان ܐܘ أليف ܚܕ ܕܗܘܐ ܠܗ ܡܘܪܐ ܘܠܐ ܕܪܘ. ܐܘܢܘ ܟܘܡܢܘ ܥܠ ܕܟܬܠܗ ܐܘ ܚܕ ܦܪܟ ܓܠܒܐ ܘܚܕܘܢܐ ܕܗ ܒܣܝܡܘ ܝܘ ܡܘܚܐ ܕܢܝ. ܠܐ ܙܐ ܗܘܢܘܟ ܪܚܘܩܘ ܝܥܢܝ. ܚܡܘܪܘ، ܡܢܝ ܝܘ ܐܘ ܚܕ ܡܗܕܐ ܚܡܘܪܘ. والله ܗܬ ܣܬܪܝܢ ܝܘ. ܗܝ، ܡܥܕܘ ܐܙܘܠܘ ܐܚܢܢ ܒܝܘܡ ܡܘܕܝ ܚܘܒܘ ܟܡܝܢܐ ܠܐ ܣܪܝܘ ܟܠܗ ܕܘܒܢ ܠܚܕܘܕܐ ܡܕܪ ܒܕܘ ܕܒ ܚܡܘܪܘ. ܕܪܕܝܬܐ ܘܚܐ. خلص. ܐܘܟܝ. ܟܡܝܢܐ ܐܥܕܘ ܟܬܠܢ، ܒܩܡܝܬܐ ܟܕܘܡܢܘ ܫܠܘܡܐ ܠܒܝܬ ܙܘܓܝ ܕܝܣܬܐ. ܐܘܢܘ ولو، ܐܘܢܘ، ܟܠ ܚܕ ܐܘܢܘ ܝܬܝ ܕܝ ܟܬܠܢ اتفاق ܒܝܬ ܝܘܡܐ. ܟܠܢ ܩܐ ܟܘܡܢܐ. ܟܘܡܢܘ ܓܕ ܪܘܚܡܢܚ 364 ܝܘܡܐ. ܒܣ ܐܕܝܘܡ ܠܘ. ܘܠܐ ܝܕܪ ܒܘ ܝܘܚܐ. 364 ܝܘܡܐ. ܟܠ ܚܕ ܫܢܬܐ 365، ܒܠܟܐ ܡܢܛܢ ܠܒܘܠܚ. ܐܕܝܘܡ ܝܥܢܝ. اتفاق ܛܒܐ ܝܘ ܟܡܬ. ܒܣ ܒܘܢ ܕܠܐ ܡܛܬ ܠܗ ܘܕܒ، ܘܕܒ. ܒܣ ܠܐ ܡܛܝܢܐ ܘܕܒ. ܠܐ. ܝܚܣ ܣܝܬܐ ܕܝܕܘܟ. ܟܘܒܝܢܘ ܫܠܘܡܐ ܠܒܝܬ ܙܘܓܝ ܕܝ، ܝܪܚܡܬܘ ܕܠܒܝ ܕܟܬܝܒܘ ܒܝܬܘ ܝܣܬ ܟܡܦܪܓܘ، ܟܘܒܝܢܘ ܠܗ ܗܘܚܐ، ܗܘܚܐ ܟܣܝܡܝܢܐ. ܡܘܪܚ ܥܘܡܪܝܟܘ ܘܡܘܙܕܝ ܚܘܒܐ. ܘܣܝܡܝܢܐ ܙܡܪܬܘ ܚܪܬܘ، ܡܢ ܕܒܥܬ؟ ܣܝܡܝܢܐ ܙܡܪܬܘ حبيبي سرگون. حبيبي سرگون ܘܟܡܘ ܙܡܪܝܘܬܐ ܐܥܡܐ. ܘܒܬܪ، بعد إذنك، أغنية ܥܝܢܘܬܟ ܚܠܝܢܝ ܙܡܪܬܘ، ܚܠܝܢܝ ܙܡܪܬܘ، ܟܘܡܢܘ ܘܣܢܚܪܝܒ ܓܘܠܘܟ ܛܠܒܝ ܙܡܪܬܘ ܕܥܝܢܘܬܟ ܚܠܝܢܝ ܠܟܘܕ ܥܢܝܢܐ ܡܢܝܘ، إذا ܠܐ ܕܥܢܝܢܐ ܙܡܪܬܘ ܒܫܪܘܪܘ. ܟܘܡܢܘ ܥܝܢܘܬܟ ܚܠܝܢܝ ܡܪܢ ܡܢܟܝܬܘ ܐܝ ܒܝ. ܟܘ ܕܘܝܘ، ܣܝܡܝܢܐ ܠܘܟ ܚܕܘ ܟܬܒ، ܣܝܡܝܢܐ ܠܘܟ ܣܢܚܪܝܒ ܙܡܪܬܘ ܟܬܒܐ ܥܝܢܘܬܐ. ܪܕܝ ܒܥܝܢܘܬܐ. ܡܢ ܓܘܢܘ ܐܠܘ ܟܘܕܐ. ܡܚܬܝܢܐ ܠܘܟ ܥܝܢܘܬܐ ܠܐ ܚܪܘ ܠܘܟ ܓܕ ܫܦܥܘ. ܐܘܟܝ، ܟܝܬ حبيبي سرگون ܣܝܡܝܢܐ ܠܗ ܘܛܠܝܒ ܙܡܪܝܘܬܐ ܣܬܐ ܒܘ ܡܕܢ ܚܘܝܘ، ܠܟܘܕ ܥܝܢܐ ܟܬܠܘܟ ܒܠܕܝ ܒܘ ܡܕܢ ܚܘܝܘ. ܟܝܒܢ ܡܥܒܪܝܢܐ ܐܝ ܙܡܪܬܘ ܕܬܝܘܢ ܫܬܝܐ ܚܡܪܝ ܕܒܥܬ ܡܥܒܪܝܢܐ ܠܗ ܒܘ ܒܠܕܝ ܥܕܘ ܣܝܡܝܢܐ ܠܗ. ܣܝܡܝܢܐ ܟܡܘ ܙܡܪܝܘܬܐ ܕܘ ܒܠܕܝ. حبيبي سرگون. ܡܙܒܢ ܠܗ مقطع. على كيف ܕܝܕܢ ܝܘ. حبيبي سرگون ܒܝܢܘ ܐܬܠܡܘ، حبيبي سرگون ܒܝܢܘ ܐܬܠܡܘ، عمري لا جنو. ܘܪܝܡܘܢ ܕܦܘܬܘܟ، ܡܫܚܠܦܬܐ ܕܣܦܘܬܘܟ، ܒܝܢܘܬ ܠܡܘܬ. ܚܕܪܝܫܐ ܕܥܝܢܘܬܘܟ، ܘܪܝܡܘܢ ܕܦܘܬܘܟ، ܡܫܚܠܦܬܐ ܕܣܦܘܬܘܟ، ܒܝܢܘܬ ܠܡܘܬ. حبيبي ܣܪܓܘ. ܐܝ ܟܘܪܚܝ ܡܝܕܝ، ܠܐܬܝ ܘܣܝܕܝ. ܐܝ ܟܘܪܚܝ ܡܝܕܝ، ܠܐܬܝ ܘܣܝܕܝ. ܡܘܩܕ ܠܗ ܠܒܝ ܘܚܠܝܘ ܣܪܓܘܢ. ܡܘܩܕ ܠܗ ܠܒܝ ܘܚܠܝܘ ܣܪܓܘܢ. ܠܘ ܦܝܫ ܠܝ ܣܒܪܘ، ܥܠ ܐܘܪܚ ܩܝܕܘܟ ܚܒܪܘ، ܫܕܪ ܠܝ ܠܘܟ ܚܒܪܘ، ܒܝܢܘܬ ܠܡܘܬ. ܠܘ ܦܝܫ ܠܝ ܣܒܪܘ، ܥܠ ܐܘܪܚ ܩܝܕܘܟ ܚܒܪܘ، ܫܕܪ ܠܝ ܠܘܟ ܚܒܪܘ، ܒܝܢܘܬ ܠܡܘܬ. حبيبي ܣܪܓܘܢ، حبيبي ܣܪܓܘܢ، ܒܝܢܘܬ ܠܡܘܬ. عمري ܠܓܢܘ وحياة كلهم. عمري ܠܓܢܘ وحياة كلهم. ܙܒܢ ܠܗ ܚܘܒܘ ܕܠܒܘ، ܚܠܝܬܘ ܕܠܐ ܠܒܘ. ܙܒܢ ܠܗ ܚܘܒܘ ܕܠܒܘ، ܚܠܝܬܘ ܕܠܐ ܠܒܘ. ܣܟܪ ܠܗ ܘܠܒܢܘ، ܩܛܝܠܐ ܠܒܘ ܡܙܠܢܘ. ܟܡܝܠܝ ܘܥܠܡܢܘ، ܛܪܝܡܝܢܐ ܘܚܘܒܢܘ. ܐܝ ܕܪܒܘ ܓܛܥܢܘ، ܐܝ ܚܘܒܘ ܕܪܒܫܢܝܘ. ܐܝ ܕܪܒܘ ܓܛܥܢܘ، ܐܝ ܚܘܒܘ ܕܪܒܫܢܝܘ. ܠܥܝܢܘܬܐ ܣܗܡܘ ܪܒܘ، ܒܘܟܝ ܒܘܕܘ ܠܒܢܘ. ܥܝܢܘܬܐ ܣܗܡܘ ܪܒܘ، ܒܘܟܝ ܒܘܕܘ ܠܒܢܘ. ܟܘ ܕܘܡܚ ܒܗܘܢ ܘܠܠܝܘ، ܟܘ ܣܘܚܒ ܒܗܘܢ ܘܨܪܘ. ܕܘܩܝܢܘ ܒܝܘܡܘ، ܠܥܝܢܘܬܐ ܕܟܘ ܡܨܠܝܢܘ. ܠܘ ܡܢܝ ܠܘ ܝܘܡܢܘ، ܡܠܟܘܬܘ ܠܘ ܓܗܢܘ. ܠܘ ܡܢܝ ܠܘ ܝܘܡܢܘ، ܡܠܟܘܬܘ ܠܘ ܓܗܢܘ. ܝܪܝ ܘܛܥܝܘ ܠܝ، ܒܘ ܡܠܚܘ ܠܘ ܟܕܥܘ ܠܝ. ܟܕ ܝܪܝ ܘܛܥܝܘ ܠܝ، ܒܘ ܡܠܚܘ ܠܘ ܟܕܥܘ ܠܝ. ܥܓܒܘ ܪܒܘ ܕܚܙܝܘ ܠܝ، ܗܝ ܕܪܒܘ ܠܘ ܟܕܥܘ ܠܝ. ܥܓܒܘ ܪܒܘ ܕܚܙܝܘ ܠܝ، ܗܝ ܕܪܒܘ ܠܘ ܟܕܥܘ ܠܝ. ܡܢ ܥܡܘܬ ܪܚܝܡܘ ܠܝ، ܠܝܒܝ ܢܘܫܘ ܕܡܛܐ ܠܝ. ܡܢ ܥܡܘܬ ܪܚܝܡܘ ܠܝ، ܠܝܒܝ ܢܘܫܘ ܕܡܛܐ ܠܝ. ܐܝ ܚܘܒܝ ܕܚܒܝܪܘ ܠܝ، ܘܠܝܒܝ ܢܘܬܠܝܘ. ܐܝ ܚܘܒܝ ܕܚܒܝܪܘ ܠܝ، ܘܠܝܒܝ ܢܘܬܠܝܘ ܠܝ. ܢܝܢܘܣ ܚܠܝܘ ܕܥܝܢ̈ܝ ܟܘܡܝ، ܢܩܠܝ ܠܘܟ ܡܢ ܕܥܠܝܡܝ. ܢܝܢܘܣ ܚܠܝܘ ܕܥܝܢ̈ܝ ܟܘܡܝ، ܢܩܠܝ ܠܘܟ ܡܢ ܕܥܠܝܡܝ. ܬܘܝܘܢܘ ܥܡܘܟ ܟܠ ܝܘܡܝ، ܚܒܝܒܝ ܕܥܝܢ̈ܝ ܟܘܡܝ، ܚܒܝܒܝ ܕܥܝܢ̈ܝ ܟܘܡܝ. ܕܘܒܥܠܝ ܠܟ ܫܩܠܘܢܘ، ܥܘܡܪܝ ܟܠܗ ܠܘܟ ܢܛܪܘܢܘ. ܕܘܒܥܠܝ ܠܟ ܫܩܠܘܢܘ، ܥܘܡܪܝ ܟܠܗ ܢܛܪܘܢܘ. ܥܠܘܡܐ ܡܪܝܕܝ ܕܦܝܫܘܢܘ، ܚܒܝܒܝ ܕܥܝܢ̈ܝ ܟܘܡܝ، ܚܒܝܒܝ ܕܥܝܢ̈ܝ ܟܘܡܝ، ܚܒܝܒܝ ܕܥܝܢ̈ܝ ܟܘܡܝ. ܢܝܢܘܣ ܚܠܝܘ، ܚܠܝܘ ܕܠܒܘ، ܘܒܣܝܡܘ ܟܘܣܘ ܕܚܘܒܘ. ܢܝܢܘܣ ܚܠܝܘ، ܚܠܝܘ ܕܠܒܘ، ܘܒܣܝܡܘ ܟܘܣܘ ܕܚܘܒܘ. ܐܝܢܝ ܕܘܬܘ ܐܢ ܗܘܡ ܩܪܒܘ، ܚܒܝܒܝ ܕܥܝܢ̈ܝ ܟܘܡܝ، ܚܒܝܒܝ ܕܥܝܢ̈ܝ ܟܘܡܝ، ܚܒܝܒܝ ܕܥܝܢ̈ܝ ܟܘܡܝ، ܚܒܝܒܝ ܕܥܝܢ̈ܝ ܟܘܡܝ. ܬܘܕܝ، ܗܬܣܬܐ ܟܘܒܝܢܐ ܠܗ ܬܪܘܝܘ ܢܝܢܘܣ ܚܠܝܘ ܕܘܫܢܘ ܠܐ ܢܝܢܘܣ ܗܘܐ ܕܟܝܬܘ ܬܡܐ ܟܠܗ. أصلاً ܙܡܪ ܠܢ ܠܘ ܢܝܢܘܣ، ܙܡܪ ܠܢ ܠܘ ܣܪܓܘܢ، ܘܙܡܪ ܠܢ ܠܢܝܢܘܐ، ܘܙܡܪ ܠܢ ܠܢܗܪܝܢ، ܐܢܝ ܫܡܘܢ̈ܐ ܕܝܢ ܒܣܝܡ̈ܐ ܝܢܐ. تمام، ܐܘܟܝ. ܟܝܬܘ ܡܝܕܐ ܡܦܬ ܠܝ ܝܘܢ ܟܘ ܚܘܙܬ؟ ܟܘ ܛܠܒܝ غلبة ܒܣ ܗܘܢ ܣܬܝܟ ܡܠܚܩܢܐ. ܟܡ ܥܝܕܝ ܚܕܘܕܐ غلبة ܡܢܝܗܝ طبعاً. ܘܐܢܐ ܒܣܝܡܐ ܝܘܢ ܕܝܢܐ ܩܕ ܗܘܝ ܥܠ ܦܘܪܘܡ ܕܝܕܢ ܕܩܘܕܪܝ ܕܥܒܪܝ ܠܫܢ ܕܦܠܓܝ ܬܚܪܙܬܐ ܥܡ ܚܒܪ̈ܘܢܬܐ. ܟܠ ܚܕ ܕܟܝܬ ܢܘܫܐ ܕܟܐ ܪܘܚܡ ܠܗ ܕܡܫܕܪ ܠܗ ܐܝ ܬܚܪܙܬܐ ܕܐܡܪ ܡܦܪܓܐ ܐܢܐ ܩܐ ܚܪܬܐ ܟܐ ܗܘܐ ܒܣܝܡܐ. ܠܐ ܬܝܘܚ ܕܐܢܝ ܡܟܡܕܬ. ܘܕܐܢܝ ܐܕܝܘܡ ܡܬܠܦܢ ܠܝ ܠܐܘܠ ܚܒܪܐ ܕܐܡܪ ܕܐܢܝ فلان فتح لي ܕܘܪ ܥܠ ܟܘܕ ܐܢܐ ܡܢ ܐܡܪ ܝܐ ܗܘ ܚܝ ܥܕܐ ܡܪ ܠܝ ܒܝ ܩܡܝܬܘ happy Valentine. Valentine. ܟܡܐ ܐܘܠܝܐ ܛܠܒ ܠܗ ܬܠܚ حبيبته ܘܐܝܢܡܪ. ܐܝܢܡܪ ܩܕ ܣܝܡܝܢܐ ܠܗ أكيد. ܒܥܝܢܘܬܐ ܚܠܢ ܝܥܢܝ. ܐܘܟܝ، ܠܙܡ ܙܡܪܝܬܘ ܐܝ، ܐܘܟܝ. ܠܐ ܫܡܝܪܡܐ ܕܟܡܘ ܙܡܪܘ ܗܬܐ ܚܘܬܝܐ طبعا، ܗܝ ܐܣܬܐ ܟܡܘ ܟܠܙܡ ܙܡܪܝܬܘ ܠܐ ܫܡܐ ܘܬ ܣܬܝܢܩܐ. ܐܝܢܐ ܙܡܪܝܬܐ ܟܝܬܘ ܠܐ ܫܡܐ، ܟܝܬܘ ܐܠܘܟ ܟܡܘ ܙܡܪܝܬܐ ܠܐ ܫܡܐ. ܟܝܬܘ ܫܡܘ ܡܪ، ܘܟܝܬܘ ܟܬ ܠܗ ܙܡܪܬܘ، ܡܠܦܘܢܘ حبيبي ܗܘܝܐ ܝܠܗ ܠܡܪܣܝܠ ܟܝܢܝ ܟܘܡܢܘ. ܫܡܐ نفق شامو بين دعامو، ܗܝ ܐܣܬܐ ܒܣܡܬܘ. ܟܝܬܘ ܟܡܘ ܙܡܪܝܬܐ ܥܠ ܫܡܘ. ܚܘܙܝܢܐ إذا ܪܟܝܒܘܟ ܕܡܝܢܐ ܚܕܘ ܥܠ ܫܡܘ ܣܬܐ. ܟܘܡܢܘ ܐܥܕܘ ܗܘܝ ܠܢ ܡܩܐ live، ܗܘܝ ܠܢ ܫܘܥܬܘ تقريبا. ܐܝ ܫܘܥܬܬ̈ܐ، ܓܡܕܢܘ ܝܦܪ ܣܥܕܘ ܡܚܟܝܢܘ ܡܝܕܐ، ܐܝ ܚܘܒܘ ܡܝܕܐ ܕܟܬܝܘ ܟܠܢ ܟܡܫܓܘܠܝܢܐ ܐܝܒܐ، ܘܟܠܢ ܟܝܘܡܝܢܐ ܕܟܘܕܥܝܢܐ ܡܢܝܘ. ܘܟܝܬܘ ܕܝܠܢܘܐܝܬ ܐܬܪ̈ܘܬܐ ܕܘܡܕܢ ܚܘܡܨ ܥܘܝܘ، ܚܒܪܘ ܐܝ ܘܚܒܪܘ ܐܝ ܟܡܝ حبيبي. غلبة ܝܢܐ ܩܕ ܟܘܡܢܘ ܐܘ ܚܒܪܘ ܕܘ حبيبي ܕܟܡ ܡܣܬܥܡܠܝ ܠܗ، ܒܣ ܗܘܝܘ عادي ܠܐ ܟܘܕܥܝ ܡܩܐ ܝܩܘܪܘ ܝܘ ܡܩܐ ܟܠܘܙܡ ܕܗܘܐ ܐܝܒܗ معنى ܕܚܪܘܚ ܡܚܕܘܕܐ. ܘܟܝܬ ܢܘܫܐ ܗܘܠܗ ܐܫܢ̈ܐ غلبة ܥܡ ܚܕܘܕܐ، ܐܫܢ̈ܐ غلبة ܡܙܘܓܐ ܥܡ ܚܕܘܕܐ، ܗܘܠܗ ܢܒܓܐ ܘܗܘܠܗ ناعمة ܕܢܒܓܐ، ܘܗܫ ܐܝ ܚܘܒܝܘ موجود ܝܘ ܒܝܢܘܬܝܗܝ، ولو ܕܐܢܝ ܟܕܘܡܪ ܕܘܓܠܐ ܒܣ ܟܝܬ. ܟܝܬ، ܟܝܬ. ܐܠܘ ܟܝܬ. ܟܝܬ، ܘܐܝ ܚܘܒܬܐ، ܝܥܢܝ ܕܟܡ ܫܓܘܠܝܢܐ ܐܝܒܐ ܟܠ ܚܕ ܟܦܘܗܡ ܠܗ بشكل، ܠܐ ܟܘܕܥܢܘ، ܝܥܢܝ ܟܝܬ ܢܩܕ، ܐܝ ܚܘܒܘ ܟܡܝܕܘ شكل ܚܪܢܘ ܥܡ ܙܒܢܘ، ܕܝܢܐ ܩܕ ܚܟܘ ܡܙܘܓܘ ܟܡܝܕܘ ܬܠܒܫܬܘ ܚܪܬܘ، ܟܘܝܘ ܐܝܩܘܪܘ، ܟܘܝܘ، ܝܥܢܝ غلبة ܡܝܕܘܢ̈ܐ ܟܡ ܚܠܘܛܝ ܒܓܘ ܕܚܒܪܘ ܕܚܘܒܘ. ܐܚܢܢ ܐܕܝܘܡ ܡܣܡ ܠܢ ܡܝܕܐ ܡܫܚܠܦܘ. ܐܙܢܘ ܡܝܕܪܒܬ ܟܠ ܢܩܐ، ܝܠܝܦܐ ܝܢܐ ܕܚܘܙܝܢܐ، ܐܝ ܚܘܒܘ ܡܝܬܪܝ ܥܠܝܡܐ، ܥܠܝܡܐ ܘܥܠܝܡܬܘ، ܐܘ ܚܕ ناعمة، ܐܝ ܚܘܒܘ ܚܬܘ ܒܘܫ ܟܠܢܘ. ܐܚܢܢ ܐܕܝܘܡ ܩܕ ܡܚܘܝܢܢ ܚܘ ܡܝܕܐ ܡܫܚܠܦܬܪ. ܐܚܢܢ ܐܕܝܘܡ ܩܕ ܡܚܘܝܢܢ ܚܘ ܐܝ ܚܘܒܘ original، ܐܝ أصلي ܡܢܝܘ. ܐܙܢܘ ܣܘܚܘ ܠܗ ܒܪܘ ܘܣܝܚܠܬܘ ܥܛܝܐ ܕܒܪܗܘܝ، ܕܗܘܠܗ 76 ܐܫܢ̈ܐ ܥܡ ܚܕܘܕܐ ܡܙܘܓܐ. 76 ܐܫܢ̈ܐ، ܝܥܢܝ ܡܝܩܡ ܡܫܝܚܐ ܒܬܪܬܝ ܐܫܢ̈ܐ تقريبا. ܘܥܘܡܪܘ ܟܠܗ ܗܫ ܥܠ ܚܝܠܝܘ، ܬܘܚܘ ܙܢܐ ܥܡ ܚܕܘܕܐ، ܡܥܒܪܝܢܢ ܚܘ clip ناعمة ܘܡܦܪܓܘ ܕܝܢܐ ܩܕ ܐܙܝ ܒܣܘܥܪܘܬܘ ܠܓܒܝܐ ܠܒܝܬܘ، ܡܢ ܡܚܘܠܗ ܘܡܢ ܚܘܒܘ ܡܚܘܠܗ. ܚܕܪܬܘ ܝܘ؟ ܦܩܘܕܘܢ. ܫܠܡܐ ܥܠܝܟܘܢ ܦܪܓܘܢ̈ܐ ܪܚܝܡ̈ܐ، ܐܕܝܘܡ ܒܣܘܥܪܘܬܘ غلبة ܡܫܚܠܦܬܘܢ. ܒܕܘܟܬܘ ܝܘܡܘ ܡܫܚܠܦܘ. ܐܕܝܘܡ ܐܘ ܝܘܡܘ ܟܡܝܠܗ ܕܘ Valentine، ܐܘ ܝܘܡܘ ܕܘ ܥܐܕܘ ܕܚܘܒܘ، ܘܥܐܕܘ ܕܠܒܐ، ܘܥܐܕܘ ܠܐ ܟܘܕܥܢܐ ܡܢ غلبة ܟܬܠܗ ܫܡܘܢܐ. ܐܠܘ ܐܝ ܚܘܒܬܐ ܡܢܝܘ، ܡܢ ܟܪܘܚ ܡܢ، ܡܢ ܚܘܒܘ ܥܠ ܡܢ ܚܘܒܘ ܡܫܓܘܠܝܢܐ، ܡܩܡܝܢܢ ܟܘ ܦܗܡܝ ܚܘܒܬܐ. ܡܦܬܟܪ ܠܝ ܐܘܡܪܢܘ ܝܗܘ ܣܝ ܡܢ ܐܙܢܘ، ܓܙܢܘ ܣܝ ܢܘܫܐ ܕܟܘܕܥܝ ܗܠܒܬ ܐܝ ܚܘܒܘ ܡܢܝܘ. ܝܥܢܝ ܡܢ ܓܕܘܕܥ ܐܝ ܚܘܒܘ ܡܢܝܘ ܕܝܢܐ ܩܕ ܚܕ ܠܐ ܗܘܐ ܠܗ 60 70 ܫܢ̈ܐ ܥܡ ܚܕܘܕܐ، ܡܢ ܚܘܒܘ ܓܦܗܡ ܚܕܘܕܐ ܕܝܢܐ ܩܕ ܠܐ ܗܘܐ ܠܗ ܩܐ ܙܒܢܘ ܝܪܝܟܘ. ܡܠܝ ܒܠܘܗ ܫܛܘ ܡܕܙܝܢܘ ܠܕܘܟܬܘ، ܐܘ ܚܕ ܡܫܚܠܦܬܘ ܠܝܬ، ܓܙܝܢܘ ܠܣܬܪܝ ܒܪܢܘܫܐ ܕܗܘܠܗ ܐܚܬܐ ܟܠܗ ܥܡ ܚܕܘܕܐ. ܘܕܟܬܢܐ ܚܘܒܘܢܘܝܐ ܗܠ ܐܘܥܕܘ ܥܡ ܚܕܘܕܐ، ܘܕܟܡ ܝܩܪܐ ܥܡ ܚܕܘܕܐ، ܘܠܝܬ ܢܘܫܐ ܕܓܪܘܚ ܥܡܗ. ܐܘܡܪܢܘ ܫܛܘ ܡܕܙܝܢܘ ܣܘܚܘ ܠܗ ܒܪܘ ܡܩܨܝ ܒܪܘ ܕܒܪܗܘܝ ܠܝܬ. ܘܣܝܚܠܬܘ ܡܩܨܝܐ ܥܛܝܐ، ܡܠܢ ܓܕܘܬܝܢܐ ܠܓܒܝܐ ܘܗܢܐ ܡܚܟܠܢ ܐܘ ܚܕ ܡܫܓܘܠܝܢܐ ܐܫܡܘ ܥܠ ܐܕܝܘܡ ܡܢܝܘ. ܬܘܚܘ ܥܡ ܚܕܘܕܐ، ܚܘܙܝܢܐ ܡܟܡܝ ܐܬܪܐ. ܫܝܢܘ ܒܫܠܡܐ، ܓܠܒܐ ܒܪܚܡܬܝܟܘ، ܒܡܬܝܬܟܘ، ܕܚܙܝܬܐ ܒܚܣܪܐ، ܕܚܙܝܬܐ ܬܘܝܢܐ. ܝܐ ܒܫܝܢܘ ܚܠܘ ܒܪܘ. ܒܫܝܢܘ، ܒܫܝܢܘ ܚܠܘ ܒܪܘ. ܘܬܘܕܝ ܓܠܒܐ. ܘܡܚܣܝܘ ܕܚܠܘ. ܘܓܪܓܝܣ. ܓܕܝ ܗܘ. ܗܘ ܓܕܝ. ܓܕܘ. ܐܝ، ܗܘ ܓܕܝ. ܗܘ ܓܕܝ. ܓܕܘ، ܐܝ ܒܪܬܘ ܐܝܡܘ. ܐܝ. ܐܗ، ܫܢܘ ܒܠܟܐ ܘܚܘܢܐ ܕܝܗ. ܠܐ، ܘܒܒܝ ܕܐ. ܓܪܓܝܣ. ܐܢܐ ܓܪܓܝܣ ܐܠܘ ܡܚܣܐ ܠܗ. ܐܣܟܬܘ ܪܘܚܐ ܕܐܢܣܢ̈ܐ ܚܕܘܬܐ. ܫܡܥܢ ܕܝܩܘ ܛܡܒܪ ܘܫܠܘܪܐ. ܐܝ، ܕܝܩܘ ܛܡܒܪ. ܐܝ، ܘܟܝܡܐ ܬܡܐ ܛܦܝ ܠܢ ܕܥܘܬܐ ܕܝܕܢ، ܓܡܠܝܬܘ. ܕܝܩܘ ܛܡܒܪ، ܓܠܒܐ ܗܘܐ ܡܚܣܝܘ. ܠܐ، ܝܥܢܝ، ܠܝܬܘ ܒܫܒܬܐ ܐܪܒܥܐ ܚܡܫܐ ܠܐ ܝܠܝܕܬܘܢ ܓܒܝܢܐ. ܝܐ ܒܫܝܢܐ. ܚܠܘ ܒܪܘܟ ܡܫܢܢ ܚܘܟܡܐ ܡܝܕܘܢܐ ܐܠܘܟ ܘܠܝ ܡܘܚܣܝܐ. ܐܕܝܘܡ ܟܘܕ ܥܝܬܘ ܡܢ ܝܘܡܐ ܦܟܝ. ܝܘܡܐ ܕܚܫܒܘ. ܝܘܡܐ ܕܚܫܒܘ، ܒܣ ܐܕܝܘܡ ܡܢ ܝܘܡܐ، ܝܥܢܝ، ܟܘܕ ܥܝܬܘ ܐܕܝܘܡ ܘܥܐܕܐ ܕܡܢ ܝܘܡܐ ܡܟܘ ܡܚܓܢ، ܡܟܘ محتفلي. ܠܐ، ܐܢܝ ܠܐ ܟܕ ܒܣ ܟܘܕ ܥܝܢܐ ܗܕܬ ܡܠܘ ܐܕܝܘܡ ܝܘܡܐ ܕܚܘܒܘ ܝܘ. ܗܐ، ܝܥܢܝ ܗܕ ܕܡܝܢܐ ܚܕ ܐܕܝܘܡ، ܚܕ ܐܕܝܘܡ، ܒܡܕܝܐ ܡܣܝܡܬ ܗܘܐ، ܝܥܢܝ، ܫܘܩܠܬ ܗܘܐ ܠܗ ܘܪܕܐ، ܡܒܠܬ ܗܘܐ ܠܝ ܡܘܚܣܝܐ، ܠܐ، ܡܣܝܡܬ ܗܘܐ ܠܗ. ܠܐ، ܟܠ زيارات. ܙܝܪܝܢ ܗܘܐ ܚܕܘܕܐ، ܝܥܢܝ، ܐܕܝܘܡ ܒܛܠܢܐ ܝܘ، ܝܐ ܚܫܒܘ ܝܘ، ܝܐ ܒܛܠܢܐ ܕܩܕܝܫܐ ܝܘ، ܝܐ ܝܥܢܝ، ܠܐ ܡܬܟܬܒܐ ܝܘܡܐ ܕܚܘܒܘ، ܝܥܢܝ، ܠܐ ܕܥܝܬ ܗܘܐ ܝܘܡܢ̈ܐ ܡܢ ܝܘܡ. ܐܝܢܐ ܚܕܘ ܝܘܡܐ ܕܚܘܒܘ، ܙܢ ܙܝܪܝܢ ܗܘܐ ܚܕܘܕܐ. ܐܘܢܐ ܡܢܘ ܟܬܝܘܟ ܡܒܠܬ ܗܘܐ ܠܗ ܠܘܩܢܕܐ ܡܝܕܐ ܒܬ ܟܘܬܢܐ ܟܕ ܡܕܝܐ ܢܦܩܝܬ ܗܘܐ ܣܝܡܝܬ ܗܘܐ ܟܝܟܐ ܣܚܒܐ ܝܥܢܝ. ܠܘܩܢܕܐ ܒܒܘܬܐ ܗܘܝܐ. ܒܒܘܬܐ ܗܘܝܐ. ܐܢܐ ܩܐ ܕܝܢܐ ܩܐ ܕܝ ܕܥܘܬܐ ܡܦܬܟܪܘܟ ܗܘܠ ܚܘܟܡܐ ܫܢ̈ܐ ܥܡ ܚܕܘܕܐ ܚܠܘ ܒܪܘ. ܐܘܢܐ ܗܝܐ. ܗܢܝ ܕܫܠܡ ܒܣ ܫܢܬܐ 90. ܗܠܐ ܫܢܬܐ 70. ܫܢܬܐ 70 ܫܢ̈ܐ ܥܡ ܚܕܘܕܐ. ܫܢܬܐ 70 ܫܢ̈ܐ ܥܡ ܚܕܘܕܐ. ܚܙܐ ܠܘܟ، ܫܢܬܐ 70 ܫܢ̈ܐ ܗܠ ܠܥܕܘ، ܗܫ ܠܐ ܦܗܝܡܐ ܕܚܘܒܘ ܕܓܠܘܙ ܡܒܠܬ ܠܗ ܘܪܕܐ ܠܝ ܡܘܚܣܝܐ. ܚܙܐ ܠܘܟ؟ ܐܢܐ ܫܕ ܥܕܘ ܟܡܝ ܟܐ ܦܗܡܝ ܙܝܕ ܡܝܢܘܟ ܒܕܥܘܐ ܕܚܘܒܘ، ܡܘ ܟܡܠ؟ ܐܝܢܐ ܩܠܐ ܐܚܢܢ ܐܘܪ ܕܝܕܢ، ܒܒܘܬܐ ܝܕܢ، ܘܒܢܪܥܘܬܐ ܝܕܢ، ܘܒܟܪܡܐ ܝܕܢ، ܘܒܘܡܠܟ ܕܝܕܢ ܗܘܝܐ. ܠܐ ܠܙܡܐ ܘܪܕܐ. ܐܚܢܢ ܐܝܢܐ ܚܙܢܐ، ܚܙܝܢܐ ܚܕܘܕܐ، ܐܘ ܘܪܕܐ ܐܚܢܢ ܗܘܝܢܐ. ܕܡܚܘܝܢܐ ܘܩܝܡܐ ܠܚܕܘܕܐ ܐܚܢܢ ܗܘܝܢܐ. ܡܝܩܪܝܢܐ ܘܚܕܘܕܐ ܐܚܢܢ ܗܘܝܢܐ. ܐܝܢܐ ܩܕ ܗܘܝܢܐ ܥܡ ܚܕܘܕܐ ܒܚܕ ܚܒܪܐ، ܩܝܡܢܐ ܝܬܘܢܐ ܘܬܦܕܐ، ܠܝܬܘ ܢܘܫܘ المقابل ܕܝܕܐ. ܝܥܢܝ، ܗܕ ܚܠܬܘ ܥܛܝܐ ܡܫܢܐ ܠܟ ܡܝܕܐ. ܗܕ ܕܝܢܐ ܩܕ ܢܩܐ ܡܝܕܐ ܠܘܬܐ ܘܡܡܛܐ ܠܟ ܡܝܕܐ ܕܫܢܘ ܕܐܡܪ ܗܘܐ ܐܠܗܐ ܗܬܐ ܕܫܢܘ ܐܠܟ ܝܐ ܐܝܡܘ، ܕܙܥܘܪܐ، ܘܚܕ ܡܚܘܐ ܠܟ، ܚܕ ܟܡܝ ܐܕܝܘܡ ܕܟܡ ܛܢܘܟܐ ܕܫܢܐ ܠܚܕܘܕܐ، ܝܥܢܝ ܕܟܡܝ ܡܚܘܢ ܐܝܩܘܪܘ ܠܝ ܚܘܒܬܐ ܠܚܕܘܕܐ. ܐܘܬܐ ܗܘܐ ܠܚܘܚܐ ܡܝܕܐ ܡܝܣܘ ܚܘܠ ܒܪܘ، ܡܪ ܗܠ ܙܐ ܥܬ ܗܠ ܡܝܢܐ ܟܬܒܬܐ، ܠܝܬ ܡܝܕܐ. ܪܒܐ ܗܘܝܢܐ ܒܚܘܒܐ ܘܒܡܚܒܐ ܡܩܒܠܝ ܠܗ ܥܨܪܘܢܐ ܥܝܡ̈ܐ. ܥܨܪܘܢܐ ܥܝܡ̈ܐ ܐܠܗܐ ܡܘܪܚ ܥܡܪܝܟܘ ܘܕܦܐ ܘܕܐܢܝ ܒܓܕܟܘ. ܟܕ ܘܬܗܘܝܐ ܕܗܐ ܕܝܕܝܕܢ ܐܝܡܐ ܗܘܐ. ܐܝܡܐ ܗܘܐ. ܐܝܢܐ ܩܕ ܢܦܩܝܢܐ ܗܘ ܠܥܒܘܕܘ ܠܪܘܠ، ܦܝܫܝܢܐ ܗܘ ܒܢܫܢܐ ܒܝܪܚܐ، ܒܥܒܘܕܘ. ܣܝܢܐ ܡܛܝܢܐ ܗܘ ܦܢܝܪܬ، ܡܛܝܢܐ ܗܘ ܓܘܠܐ، ܡܛܝܢܐ ܗܘ ܡܘܕܘܢܐ، ܗܢܝ ܡܛܝܢܐ ܗܘ هدية ܠܒܘܬܘ ܘܠܝ ܚܪܡܐ. ܠܐ ܐܝܟ ܣܝܦܐ ܕܥܕܘ ܦܐܫ، ܐܝܚܕܘ ܒܘ ܝܘܡܐ ܒܥܝܓܢܘ ܘܕܠܙܡܘ ܒܝܠܐ ܡܝܕܐ 550 ܘܪܕܐ ܗܘܚܐ، ܟܝܒܐ ܕܡܚܒܘܢܐ، ܡܟܡܬ ܡܝ ܕܥܒܕܐ. ܐܚܢܢ ܡܒܠܝܢ ܗܘ، ܡܟܡܬ ܡܝ ܡܣܠܐ. ܐܚܢܢ ܡܒܠܝܢ ܗܘ، ܥܝܢ̈ܐ ܘܬܢ̈ܐ ܘܥܢܒ̈ܐ ܘܦܪܬܩܢ̈ܬ ܘܓܠܒܐ. ܠܘܚܐ ܕܠܐ ܬܘܠܐ. ܠܘܚܐ ܕܠܐ ܬܘܠܐ. ܠܘܚܐ ܕܠܐ ܬܘܠܐ. ܐܢܐ ܩܐ ܦܪܬܩܢ̈ܬ ܡܝܕܐ ܓܠܒܐ ܩܝܡܬ ܠܝ ܗܘܐ، ܝܥܢܝ ܛܝܡܢܘܝܐ ܗܘܐ. ܦܪܬܩܢ̈ܬ ܡܫܘܩܐ ܗܘܐ، ܠܐ ܬܘܠܐ. ܠܐ ܬܘܠܐ. ܩܪܣܝܐ، ܟܬܘܪܢ، ܣܝܕܝܢܐ، ܣܝܕܝܢܐ ܡܕܝܐ ܕܦܪܬܩܢ̈ܬ ܠܐ ܬܘܠܐ، ܡܫܘܩܐ ܗܘܐ. ܒܣ ܐܚܪܢܐ ܐܢܐ ܩܐ ܕܝܢܐ ܩܐ ܚܘܠ ܒܪܐ، ܝܥܢܝ، ܡܫܢܐ ܠܘܟ ܕܝܢܐ ܩܕ ܒܥܬ ܗܘ ܚܕ ܣܝܡܐ ܕܡܝܕܐ ܒܣܝܡܘ ܥܡܝ ܡܘܚܣܝܐ ܕܢܦܩܝܬܘ ܕܡܠܚܝܬܘ، ܠܝܬ ܗܘܐ ܣܝܢܡܐ ܡܝܕܐ ܦܠܢ، ܠܝܬ ܗܘܐ ܠܙܘܟ ܘܠܐ ܣܝܢܡܐ. ܟܬܒ ܠܢ ܣܝܢܡܐ ܬܪܬܝ، ܒܚܪܬܬܐ، ܚܕܘܕ ܒܚܝܕܪܝ، ܚܕܘܕ ܒܟܟܘܢܘ. ܘܙܘܟ ܠܝ ܣܝܢܡܐ؟ ܗܐ؟ ܙܘܟ ܠܝ ܣܝܢܡܐ ܕܝ ܡܘܚܣܝܐ؟ ܐܝ ܕܪܒܘ ܠܐ، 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 ܐܘܢܐ ܗܘܝ ܡܚܣܝܐ، ܠܐ ܙܢܐ، ܐܠܗܐ ܠܡܕܓܠܝ، ܒܣ ܐܙܝܢܐ ܠܣܝܢܡܐ. ܐܙܘܟ ܠܝ ܣܝܢܡܐ. ܐܙܝܢܐ ܒܡܕܝܐ ܠܣܝܢܡܐ، ܐܝ. ܘܟܐ ܡܕܝܐ ܕܟܚܝܩܐ ܕܡܝ ܐܚܢܢ ܡܕܝܬܘܢ ܟܬܘ ܠܗ ܣܝܢܡܐ ܐܩܪܝܐ ܗܘܬܐ ܠܐ ܬܘܠܗ ܗܘ ܚܕ ܡܝܕܐ. ܚܘܠ ܒܪܘ ܥܕܘ ܒܬܪ ܡܢ ܕܐܬܐ ܠܣܘܝܕ. ܘܗܢܝ ܟܡܐ ܫܢ̈ܐ ܗܘܝ ܠܘܟ، ܒܠܟܐ ܗܘܝ ܠܘܟ 40 50 ܫܢ̈ܐ ܒܣܘܝܕ. 40، 50 ܘ40 ܙܘܟ. ܐܬܝܢܐ ܡܐ 75. 75. 75. ܡܝܢܐ ܩܕ ܐܬܐ ܠܥܕܘ، ܥܕܘ ܒܢܫܢܢܝ ܐܚܪܘ ܝܐ ܒܠܟܐ ܒܘܫ ܒܘܙܐ ܒܢܘܐ ܟܬܘܐ. ܟܝܬܘ ܚܕ ܐܕܝܘܡ ܕܟܝܬܘ 14 ܒܝܪܚܘ ܕܬܪܝ، ܟܡܝܠܗ ܐܘ ܝܘܡܐ ܕܠܒܐ ܐܘ ܝܘܡܐ ܕܚܘܒܘ. ܝܥܢܝ، ܟܐ ܒܘܟ ܕܡܬ، ܝܥܢܝ ܟܡܝ ܐܕܝܘܡ ܟܐ ܚܘܝܩ ܠܘܟ ܪܘܚܡܐ ܕܐܝܬ ܟܝܟܐ ܙܬܪ ܡܝܐ ܡܚܪܢܐ. ܡܟܡܬ ܡܝ ܕܥܒܕܐ. ܐܘ ܐܝܟ ܕܝܕܢ ܕܡܠܘܟ ܗܘ ܓܘܙܦ، ܝܚܘܒܐ ܒܣܐ ܩܡܝܬܐ ܠܝ ܚܪܝܬܐ ܠܗ ܕܘܚ ܥܝܕܝ. ܓܘܙܦ. ܐܘ ܐܝܟ ܟܠܝܬ ܚܘܙܝܢܐ ܝܚܠܬܘ ܡܘܚܣܝܐ ܡܟܡܬ. ܡܢܐ ܡܣܐ ܩܡܝܬܐ ܕܡܒܪܟܝܢܐ ܘܗܠ ܥܕܘ ܥܝܢܝܘ. ܝܠܦܘ ܝܐ ܡܦܪܓܘܢܐ، ܝܠܦܘ ܗܘܠܗ 75 ܫܢ̈ܐ ܥܡ ܚܕܘܕܐ. ܗܫ ܢܩܐ ܠܡܒܝ ܠܗ ܠܗ ܘܪܕܘ، ܚܕܘܡܐ ܕܝܬ ܡܒܠܝܬܘ 550 ܘܪܕܐ. ܝܚܘܒܘ ܗܘ ܚܝܘ، ܘܝܚܘܒܘ original ܗܬܝܘ. ܠܐ ܬܝܘ ܒܘܬ ܒܝܠܘ ܕܐ ܘܪܕܐ ܘܕܐ ܡܣܠܘ. ܘܢܘ ܘܪܕܘ. ܚܙܝ؟ ܗܘ ܘܪܕܘ ܝܘ. والله ܘܪܕܘ ܟܬܠܗ stempel ܕܘ ܩܕܣܬܐ. ܘܢܘ ܘܪܕܘ ܕܝܢܐ ܕܝ ܒܚܫܢܘ. ܚܝܦܘ ܓܒܝܢ ܕܝܕܘ ܚܘܠ ܒܪܘ. ܡܬܝܩܢܐ ܕܡܠܘ ܕܝܢܐ ܩܕ ܚܘܙܝܢܐ ܠܘܟ ܡܡܠܠܐ ܠܗ ܒܝܢ ܦܨܝܚܘܬܘ. ܐܚܢܢ ܓܠܒܐ ܟܪܚܡܝܢܢ ܚܘ. ܘܢܘ ܘܪܕܘ ܕܝܢܐ ܕܝ ܒܚܫܢܘ. ܘܟܠ ܟܘܬܢ ܢܫܡܝ ܒܪܝܚܐ ܕܝ ܘܪܕܬܐ. ܘܩܡܝܕܝ ܡܝܢܐ ܪܝܚܐ ܒܣܝܡܐ. ܚܘܙܝ ܕܘܬܢ ܗܘܐ ܥܠܝܡܐ ܟܠܗ ܕܝܠܦܝ ܐܝܪܐ ܟܝܬܬܐ ܕܬܚܘ ܡܢܝܘ ܘܐܝܪܐ ܟܝܬܐ ܕܛܪܐ ܠܗ ܐܢ ܫܢܢܝ ܟܠܗ 75 ܫܢ̈ܐ ܕܦܝܫܝܬܘ ܚܕ ܚܘܒܘܢܐ ܥܡ ܚܕܘܕܐ. غير ܡܘܓܐ. ܠܠܝܘ، ܝܥܢܝ ܟܠ ܝܘܡ ܕܪܒܘ ܝܟܦ ܠܝܕܝ ܟܠܗ ܠܘܟ ܫܘܝܢܐ ܠܘܡܐ ܕܟܘܬܢ ܣܝܡܝ ܠܝ. ܣܝܡܝ ܟܘܬܢ ܙܝܪܝ ܠܝ، ܟܘܬܢ ܝܬܒܝ ܥܡܝ، ܝܬܒܝ ܣܝܡܝ ܓܒܬܐ ܘܠܠܝܘ ܟܠܗ، ܘܓܚܘ ܦܨܚܘܬܘ ܘܩܕܡܬ ܡܫܬܘܬܘ ܝܘ. ܝܥܢܝ ܥܕܘ، ܚܘܠ ܒܪܘ، ܗܬ ܐܘܡܐ ܕܟܡܬ ܠܢ، ܝܥܢܝ ܡܢ ܟܘܡܫܝܪܐ ܕܡܫܝܪܝܬܘ ܗܘ ܚܬܪܝ ܚܘ ܗܬܘ ܥܠܝ ܥܠܝܡܘܬܘ ܕܐܕܝܘܡ، ܕܟܦܐ، ܟܘܬ ܥܠܝܡܘܬܘ ܕܐܕܝܘܡ ܟܦܐ ܡܪܦܢ ܚܕܘܕܐ، ܟܘܬ ܥܠܡܢ. ܥܠܘܬܐ ܫܝܓܘ ܕܣܝܦܘܩܐ. ܝܥܢܝ، ܐܘܡܐ ܡܪܝܕܝ ܝܫܝܪܐ ܐܠܗܐ ܡܫܪ ܥܠܝܟܘ، ܟܒܥܢܐ ܪܚܡܝܬܘ ܚܕܘܕܝ. ܪܚܡܝܬܘ ܚܕܘܕܝ. ܘܓܠܒܐ ܡܝܩܪܝܬܘ، ܘܐܠܗܐ ܡܝܩܪܝܬܘ ܚܕܘܕܝ. ܡܢܥܡܝܬܘ ܪܘܚܝܟܘ ܠܚܕܘܕܝ. ܡܩܒܠܝܬܘ ܐܫܓܠܝܬ ܕܚܕܘܕܝ ܚܕ غلط. ܡܩܒܠܝܬܘ ܐܫܓܠܝܬ، ܠܐ ܡܩܒܠܝܬܘ. ܠܐ ܡܩܒܠܝܬܘ. ܡܫܟܪܝܢ ܐܠܗܐ. ܘܓܒܢ ܘܫܝܕܐ ܒܘܝܘ، ܓܘ ܡܩܘܐ ܐܦܟܪܬ ܘܓܘ ܡܩܘܐ ܘܥܡܠ ܥܠ ܚܕܘܕܐ ܢܘܪܘ. ܒܣ ܐܝ ܚܘܒܐ ܕܡܪܢ ܝܫܘܥ ܡܫܝܚܐ، ܟܝܚ ܡܛܦܝܘ ܠܗ. ܓܘܙܦ. ܐܝܢܐ ܩܕ ܡܣܠܟܐ. ܐܪܒܥܐ ܕܡܘܬܐ ܘܝܢܐ ܡܕܝܬ ܫܪܝܟܐ. ܒܕܪܬܘ ܚܕܘ. ܗܐ؟ ܒܕܪܬܘ ܚܕܘ. ܒܕܪܬܘ. ܐܢܐ ܩܐ ܐܘ ܒܒܘ غير ܒܝܢܝ ܠܡܪܘ. ܡܪܘ ܥܛܐ، ܡܢܘ ܡܢܝܘ ܥܡܘ ܬܚܙܢ ܡܢܬܢܐ ܩܦܠܘ ܕܩܫܐ ܫܘܩܠܝܢܐ ܨܘܦܐ. ܐܢܐ ܩܐ ܚܪܢܐ ܡܝܘ غير ܒܝܢܝ ܥܛܐ ܠܝܬ ܕܘܫܘ. ܐܢܐ ܩܐ ܡܪܘ ܐܬܠܘ ܡܫܓܠܝܬܘ ܠܚܪܘ ܚܘܡܝܢܝ ܡܝܢܐ. ܐܝܡܬ ܟܬܒܐ ܚܢܐ ܕܝܡܚ ܡܘܚܐ. ܟܬܒܐ ܠܗ ܗܘܕܪܝܐ ܠܘ؟ ܚܘܠ ܒܪܘ ܠܘܟ ܡܣܘܥ ܡܝܢܝܟܘ، ܘܫܘܠܘ ܐܕܝܘܡ ܐܝ ܚܘܒܘ ܕܟܬܚܘ، ܟܡܢܣܝܢܐ ܟܡܝܢܐ ܚܘܙܝܬ ܐܢܘ ܫܬ ܟܡܦܪܓܝ ܕܦܪܩܝ إنه ܐܝ ܚܘܒܘ ܠܐ ܬܝܘ ܒܣ ܚܕ ܪܘܚ ܡܚܕܘܕܐ ܒܩܡܝܬܘ ܣܘ ܡܫܬܘܬܘ ܪܒܬܘ ܘܒܬܪ ܡܩܬܠܐ ܥܡ ܚܕܘܕܐ ܚܕܡܠܝ ܒܠܟܐ ܥܠܘܬܐ ܫܝܓܘ ܕܣܝܦܘܩܐ ܥܠܘܬܐ ܫܝܓܘ ܕܝ ܪܕܝܬܘ ܘܠܐ ܡܩܒܠܝ ܒܪܦܢ ܚܕܘܕܐ. ܐܝ ܚܘܒܘ ܪܒ ܡܘܚܝܘ ܘܐܝ ܚܘܒܘ ܚܕ ܚܘܙܝܢܐ ܗܘܠܐ، ܐܝ ܚܘܒܘ ܗܘܠܐ ܦܝܪܐ، ܡܬܪܐ ܦܪܨܘܦܢܝ ܚܕ ܚܘܙܝܬܘ ܗܢܝ ܡܬܚܬ 75 ܫܢ̈ܐ ܥܡ ܚܕܘܕܐ، ܐܘ ܘܪܕܐ ܕܡܠܠܐ ܒܝܢܘܬܝܢܐ، ܐܠܘ ܡܘܙܕܐ، ܐܢܐ ܒܓܬܐ ܘܐܢܐ ܥܝܡܬܐ ܘܐܢܐ ܢܥܝܡܐ ܕܐܢܐ ܥܝܡܬܐ، ܡܙܢܓܢܐ ܐܝ ܐܘܡܬܝܕܢ ܘܟܢܫܝܕܢ ܒܘܡܝܕܐ ܕܗܘܠܢ، ܘܐܕܝܘܡ ܐܢܐ ܩܚܪܝܬܘ ܘܚܘܠ ܒܪܘ ܘܝܚܠܬܘ ܥܛܝܐ ܗܘܠܢ ܡܝܕܐ ܙܬܪ. ܐܕܝܘܡ ܐܘ ܚܘܠ ܒܪܘ ܡܝܕܐ ܕܡܠܐ ܕܡܫܓܠܐ، ܡܘ ܡܓܠܝܢ ܡܫܓܠܐ. ܝܥܢܝ ܐܡ ܡܝܕܐ ܕܡܠܐ إنه ܐܘ ܓܒܢ ܘܫܝܕܘ ܐܝܒܝܘ، ܗܘ ܚܒܪܘ ܒܣ ܛܝܡܐ ܓܠܒܝܘ. ܚܘܠ ܒܪܘ ܓܠܒܐ ܬܘܕܝ ܚܘܙܝܢܘ ܟܝܬܘ، ܡܐ ܢܡܛܐ ܠܗ ܠܘܟ ܗܬܐ ܐܠܬܘ ܠܘܟ. ܗܬܐ. ܠܝܦܢ. ܗܐ. ܗܬܐ ܣܬܠܝ ܟܠܝܕܘܟ ܡܡܛܝܐ ܠܗ. ܠܝ ܙܕܘܡܢܝܬ. ܟܘܒܝܢܐ ܠܗ ܫܠܡܐ ܠܝܦܢ ܡܪܟܐ. ܥܕܘ ܗܢܘ، ܥܕܘ ܒܚܝܩ ܠܢ ܕܘܟܠܝܢܐ، ܥܠܝ ܡܚܒܐ ܕܝ ܚܘܒܘܟ ܝܥܢܝ. ܗܢܝܐ ܘܚܝܐ. ܗܢܝܐ ܘܚܝܐ ܠܘܚܬܘ ܠܟܦܠܘܟܘܢ. ܬܘܕܝ ܓܠܒܐ ܒܨܘܚܢܘ ܕܐܬܝܢܘ ܠܐܪܟܐ ܘܕܡܣܬܩܒܠܟܘ ܠܢ، ܗܘܝܬܘ. ܟܒܥܝܢܐ ܕܗܘܝܬܘ ܗܬܘ ܡܬܠܘ، ܛܘܦܣܘ، ܠܐܝܩܪܬܘ ܛܒܬܘ ܕܡܬܓܠܘܐ ܠܗ، ܒܣ ܦܝܫܘ ܒܫܪܫܝܕܐ ܘܦܝܫܘ ܒܚܘܒܝܕܐ ܘܦܪܣܠܗ ܚܕܘܪܐ، ܘܡܕܐ ܕܟܚܘܙܝܢܐ ܓܠܒܐ ܡܕܐ ܡܦܨܚܘܢܘ ܘܐܕܝܐ ܡܬܟܬܬܘ ܗܫ ܥܠ ܚܝܠܝܟܘ ܒܣܝܡܘ، ܘܗܫ ܟܡܚܟܝܬ ܠܢ ܡܕܘܢܐ ܒܣܝܡܐ، ܬܘܕܝ ܓܠܒܐ ܚܘܠܒܪܘ. ܓܘܙܦ، ܘܥܡܘ ܒܪܘ، ܚܙܬ ܠܗ ܐܬܝ ܘܟܡܫܓܠ ܚܕܘܬ ܟܠ ܥܡܘ ܟܠܗ. ܒܣ ܐܢܝ ܓܪܝܥܐ ܕܐܠܗܘ، ܐܝܢܐ ܩܐ ܐܘܢܣܢ ܕܟܡܣ، ܚܝܠܘ ܒܢܝ ܠܝܬ. ܗܢܝ ܠܐ ܩܕܪܝ ܡܚܡܝܬܐ. ܠܐ ܩܕܪܝ ܛܥܢܝ ܓܘܫܡܢܐ. ܗܫ ܡܫܐܠܠܗ ܛܘܒܘ ܗܬ ܡܦܨܘܚܝܢܐ ܐܝܒܘܟ ܚܘܠܒܪܘ. ܘܠܝܒܘ. ܘܠܝܒܘ، ܘܠܝܒܘ. ܡܪܟܐ ܘܗܘ. ܐܢܐ ܓܡܫܢܘܟ ܡܕܐ. ܐܡܬ ܥܝܢܘܬܝ ܠܦܐ ܗܡܢܘ ܩܝ ܗܘ ܕܠܐ ܠܥܠܡܝ ܕܝܠܗ ܡܥܢܝ، ܡܢ ܠܙܡܝ ܗܘܐ ܠܗ. ܡܐܡܪ ܠܘܟ ܐܡܬ، ܡܢ ܡܕܠܗ ܗܢܝ، ܝܥܢܝ، ܠܐ ܠܙܡܝ ܗܘܐ ܝܠܗ ܡܟܣܘ ܡܒܝܐ. ܐܘܢ ܐܡܪ ܠܝ ܠܘܟ ܕܝܢܐ ܩܕ ܠܘܙܡ ܗܘܐ ܠܘܟ ܢܝ ܠܡܝ ܕܝܠܗ، ܛܪܠܗ ܐܠܘܟ. ܒܣ ܥܕܘ ܐܡܪ ܠܗ ܡܐ ܡܟܣܝ ܡܬܐ ܒܝܐ. ܒܬܪ ܐܘܢ ܠܐ ܐܡܪ ܠܝ ܠܘܟ ܚܘܠܒܪܘ ܠܐ ܣܝܡܝܬܘ ܒܣܝܡܬܐ، ܕܐܢ ܚܠܘܝܐ ܐܠܘ ܓܣܡ ܚܘ ܚܕܘܬܝ. ܗܐ؟ ܘܝܐ ܡܘ ܟܠܢ ܚܠܘܝܐ، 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 ܕܝܓܪܩ. ܕܒܠܘܟ ܓܘܙܦ، ܐܢ ܚܠܘܝܐ ܘܒܨܪܝܬܢ ܡܝܪܘ ܚܝܕܢܝ. ܗܘ ܚܝܐ ܟܠܢ ܚܢܐ، ܚܢܐ ܟܣܝܡܝܢܐ ܒܡܝܕܘܢܢܝ. ܚܢܓܝ ܕܚܠܝܘ ܬܢܐ ܘܡܘ ܚܠܘ ܕܬܢܐ ܘܡܪܙܩܝܘ ܒܥܝܢܘܬܝ ܘܠܐ. ܬܘܕܝ ܐܠܝܟܘ، ܬܘܕܝ ܓܠܒܐ، ܛܘܝܢܐ ܚܘ ܝܘܡܐ ܒܣܝܡܘ، ܗܘܐ ܚܘܫܒܘ ܒܪܝܟܘ، ܘܦܝܫܝܬܘ ܚܕ ܒܚܝܠܘ، ܡܦܨܘܚܝܢܐ ܐܝܒܝܟܘ ܙܬܪ ܘܙܬܪ. ܦܪܓܘܢܝ ܪܚܝܡܐ ܚܕ ܚܙܠܟܘ، ܡܕܐ ܟܡܫܚܢ ܐܘܠܐ ܒܘ ܕܝܢܐ ܩܕ ܟܚܘܙܐ ܬܪܝ ܦܪ̈ܨܘܦܐ، ܡܦܬܐ ܐܚܝܬܐ ܟܠܗ ܥܡ ܚܕܘܕܐ، ܘܐܒܝ ܥܝܢܐ ܕܡܚܘܝܢܐ ܡܕܐ ܡܫܚܠܦܘ، ܐܝ ܚܘܒܘ ܡܢܝܘ، ܟܠܢ ܩܐ ܟܡܚܘܝܢܐ ܝܠܝܦܐ ܝܢܐ ܕܡܚܘܝܢܐ ܬܪܝ ܥܠܝܡ̈ܐ ܟܪܚܡܝ ܚܕܘܕܐ، ܐܝ ܚܘܒܘ ܠܐ ܟܡܣܝܘ، ܚܕ ܟܚܘܙܝܬܘ ܐܝ ܚܘܒܘ موجود ܝܘ، ܐܚܝܐ ܟܠܗ. ܦܘܫܘܢ ܒܫܠܘܡܐ. ܬܘܕܝ ܣܓܝ ܕܡܦܪܓܚܘ، ܐܘܢܘܟ ܡܬܝܩܢܘ، أكيد ܟܠܝܟܘ ܦܨܝܚܝܬܘ ܒܘ ܒܝܕܝܢܘ ܚܬܘܬܝ، ܟܘܒܝܢܐ ܫܠܘܡܘ، ܡܪܟܐ ܝܢܐ ܩܚܪܬܘ ܠܐܝܩܪܬܘ ܕܒܝܪܗܘܝ ܟܠܗ، ܕܝܠܗ ܢܘܐܝܬ ܠܗ ܚܘܠܒܪܘ ܘܠܝ ܚܠܬܘ ܚܛܘ. ܐܬܝܢܐ ܕܣܝܡܝܢܐ ܙܡܪܬܘ، ܛܠܝܒܘ ܓܠܒܐ ܘܕܝܠܗ ܢܘܐܝܬ ܟܡܩܕܡܝܢܐ ܠܗ ܕܫܢܘ، ܠܘ ܟܬܘܝܕܐ، ܠܘ ܚܒܪܝܕܐ ܢܘ ܥܙܝܙܘ ܢܘܪܝ ܐܝܙܓܝ، ܕܟܬܝܘ ܒܐܘܣܬܪܠܝܐ، ܕܟܬܝܘ ܚܕ ܡܢ ܡܥܕܪܘܢܝܕܢ ܐܛܘܐ، ܘܕܟܬܝܘ ܚܕ ܡܢ ܡܠܦܘܢ̈ܐ ܥܬܝܩ̈ܐ ܗܫ ܒܘ ܣܘܝܕ ܘܒܬܪ ܐܙܠ ܬܡܘܙܬܐ. ܒܘ ܚܩܠܘ ܕܝܡܬܘܝܘ ܡܝܢܐ ܩܕ ܐܬܝ ܠܐܘܪܝܦܝ. ܟܘܒܝܢܐ ܠܗ ܫܠܘܡܐ ܠܘ ܡܠܦܘܢܘ ܢܘܪܝ ܓܠܒܐ ܘܕܙܡܪܝܢܐ ܠܗ، ܓܡܢܣܝܢܐ ܕܙܡܪܝܢܐ ܠܗ ܐܘܢܘ ܘܐܡܘܪܐ ܕܝ ܙܡܪܬܘ ܕܚܙܐ ܠܝ ܝܘܢܘ ܬܡܝܡܬܘ ܕܟܬܢܐ ܐܡܐ ܝܠܗ، ܕܘ ܡܠܦܘܢܘ ܢܘܪܝ ܐܝܙܓܝ. أوكي؟ تمام. ܐܬܝܬܘ. ܚܝܠܐ ܕܠܒܝ ܗܘܠܝ ܠܗ، ܫܝܢܐ ܘܫܠܡܐ ܡܪܝ ܠܗ، ܓܘ ܕܠܒܝ ܕܠܝܠܝ ܠܗ، ܒܥܝܢܘܬܝ ܡܘܬܐ ܗܘܠܝ ܠܗ، ܓܘ ܕܠܒܝ ܕܠܝܠܝ ܠܗ، ܒܥܝܢܘܬܝ ܡܘܬܐ ܗܘܠܝ ܠܗ. ܚܙܐ ܠܝ ܝܘܢܘ، ܚܙܐ ܠܝ ܝܘܢܘ، ܚܙܐ ܠܝ ܝܘܢܘ، ܚܙܐ ܠܝ ܝܘܢܘ، ܡܢ ܒܝܬ ܢܗܪܝܢ ܐܬܝܬܘ. ܐܝܕܝ ܒܐܝܕܟ ܡܚܬܝܢܐ، ܡܘܬ ܒܝܬ ܢܗܪܝܢ ܕܥܪܝܢܐ. ܐܝܕܝ ܒܐܝܕܟ ܡܚܬܝܢܐ، ܡܘܬ ܒܝܬ ܢܗܪܝܢ ܕܥܪܝܢܐ. ܡܘܪܓܘ ܕܒܒܠ ܣܘܠܩܝܢܐ، ܥܠ ܚܒܝܕܢ ܙܡܪܝܢܐ. ܡܘܪܓܘ ܕܒܒܠ ܣܘܠܩܝܢܐ، ܥܠ ܚܒܝܕܢ ܙܡܪܝܢܐ. ܚܙܐ ܠܝ ܝܘܢܘ، ܚܙܐ ܠܝ ܝܘܢܘ، ܚܙܐ ܠܝ ܝܘܢܘ، ܚܙܐ ܠܝ ܝܘܢܘ، ܡܢ ܒܝܬ ܢܗܪܝܢ ܐܬܝܬܘ. ܡܢ ܒܝܬ ܢܗܪܝܢ ܐܬܝܬܘ. ܡܢ ܒܝܬ ܢܗܪܝܢ ܐܬܝܬܘ. ܫܠܡܐ ܠܡܠܦܢ ܢܘܪܝ ܕܠܘ ܕܘܪܘܫܘ ܕܠܘ ܬܡܐ ܕܗܘܚܐ. ܝܠܗ، ܫܠܡܐ ܣܪܝܥ. ܠܡܠܦܢ ܢܘܪܝ ܟܘܒܝܢܐ ܥܘܕܗ ܠܐܡܪܝܟܐ. ܠܝܠܗ ܐܡܐ ܠܗ ܠܘ ܡܘܪܕܘ ܡܢܘ ܩܪܝ ܥܡܝ ܙܡܪ. ܬܘܕܝ ܣܓܝ. ܬܘܕܝ ܠܘܟ، ܬܘܕܝ. ܐܘܟܝ، ܐܢܓܚ ܡܠܚܝܢ ܙܡܪܝܘܬܐ ܕܟܬܠܢ ܟܘܕܬ. ܟܬܠܢ غلبة، ܝܠܗ. ܒܣ ܠܟܘܕܢܘ ܟܘܡܢܘ، ܣܝܡܝܢܐ، ܕܐܢܝ ܣܝܡܝܢܐ ܙܡܪܬܘ ܡܝܕܐ ܗܘܚܐ slow؟ ܣܝܡܝܢܐ ܙܡܪܬܘ، ܐܘܢܘ ܟܘܡܢܘ ܣܝܡܝܢܐ ܙܡܪܬܘ ܕܐܘ ܚܒܝܒܘ. ܐܘ ܚܒܝܒܘ. ܐܘ ܚܒܝܒܘ، ܐܚܢܢ ܡܪܟܐ ܟܡ ܩܕܡܝܢܐ ܠܗ ܠܚܒܪܝܢܐ ܐܝ ܗܠܢ. ܐܝ ܗܠܢ، ܗܠܢ، ܐܝ ܐܠܢ. ܐܚܢܢ ܗܪ ܟܐ ܒܣܘܬ ܟܡܝܠܗ ܗܠܢ ܘܠܐ ܐܠܢ ܝܘ؟ ܠܐ، ܐܚܢܢ ܐܠܢ ܝܘ. ܐܠܢ. ܐܠܢ. ܐܝ ܐܠܢ ܒܐܠܡܢܝܐ ܗܝ ܐܝ ܡܫܬܝܪܘܢ ܐܝܬ ܗܘܐ ܟܝܒܢ ܕܡܝܢܐ ܕܐܣܝܪܝܐ TV ܝܘ، ܒܚܣܪܐ ܕܓܘܬܪܣܠܘ. ܘܒܬܪ ܒܫܒܬܘ ܝܘܡܐ ܕܫܒܬܐ ܕܐܘܬܐ ܝܘܡܐ ܕܚܘܫܒܘ ܝܘ، ܓܡܝܙܘܓܘ. ܐܝ ܡܫܬܘܬܝ ܕܝܘ، ܠܬܘܚܬܘ ܠܩܘܕܪܝܢܐ ܐܚܢܢ ܚܘܕܪܝܢܐ ܡܡܐ ܕܘܢܐ ܕܟܝܬܘ، ܡܥܣܩܘܬܐ ܕܟܝܬܘ، ܓܕ ܪܚܡܝܢܐ ܕܣܝܡܝܢܐ ܠܗ ܡܫܬܘܬܘ غلبة ܒܣܡܬܘ، ܒܣ ܐܚܢܢ ܡܪܟܐ ܟܡ ܩܕܡܝܢܐ ܠܗ ܕܫܢܘ، ܙܡܪܬܘ ܕܘܣܠܘ، ܗܘܚܐ ܬܪܘܬܐ ܠܒܘܠܐ ܗܬܐ ܐܘ ܚܒܝܒܘ، ܘܕܕܥܘ إنه ܗܬܐ ܐܝ ܙܡܪܬܐ ܗܬܐ ܚܫܒ ܟܠܢ ܟܘ ܙܡܪܝܢܐ ܠܗ ܒܡܫܬܘܬܐ ܕܟ. ܘܟܡܝܢܐ ܒܪܝܟܘ ܠܝ ܐܠܢ ܡܪܟܐ ܡܝܟܘܠܐ ܝܢܐ ܠܝ ܡܫܬܘܬܐ ܕܟ. ܢܘܫܚ ܪܝܢܘ ܛܥܝܢܐ ܕܬܡܝܢܢ. ܐܠܘ ܡܙܠ ܡܛܬ ܠܐܠܡܢܝܐ. ܗܡ ܗܘܠܢܕܐ ܣܬܐ. ܠܙܩܐ ܒܠܢ ܛܠܝܒ ܠܗ ܡܝ ܗܘܠܢܕܐ ܣܬܐ. ܡܝ ܗܘܠܢܕܐ، ܐܘܟܝ. ܚܒܝܒܝ. ܐܝܢܐ ܩܝܘ ܕܫܢܐ ܠܗܘܠܢܕܐ، ܚܙܐ ܥܠܘ ܚܛܐ، ܡܟܝܬܘ ܕܘܠܬ ܗܡ. ܥܠܘ ܕܪܒܘ، ܥܠ ܟܠܗ ܝܥܢܝ. ܐܘܟܝ، أصلاً ܗܘܠܢܕܐ ܩܪܘܬܘ ܠܝ ܚܣܪܝܘ ܠܓܘܬܪܣܠܘ. ܟܘܐ ܕܐܢܝ، ܚܒܪܘܟ ܝܘ. ܝܐ ܟܡܬܘ ܕܐܢܝ، ܚܙܝ. ܦܠܟܐ ܝܘ. ܟܘܕܐ. ܣܝܡܝܢܐ ܐܘ ܚܒܝܒܘ. ܕܐܢܝ ܠܐ ܐܡܪ ܠܘܟ ܠܢ، ܗܘܠܢܕܐ ܐܝܟܘ، ܗܢܓܠܘ، ܐܢܫ̈ܐ ܚܕ̈ܐ، ܐܡܣܬܪܕܡ. ܐܢܫܟܐ ܚܕ̈ܐ ܡܢ ܪܝ؟ ܡܝܟܘ ܟܣܝܡܬ ܠܗ؟ ܨܘܠ. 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 ܬܝܚܐ. ܬܝܚܐ ܘܢܩܚܪܬܘ ܟܡܝܢܐ ܠܐܠܢ ܒܪܝܟܘ. ܕܐܢܝ، ܒܥܕܘ ܐܚܢܐ ܚܡ ܕܘܪܢ ܠܐ ܒܣ ܗܘܐ ܠܢ ܡܛܠ، ܒܥܕܘ ܕܐܝܘ ܩܐ ܕܘ keyboard ܟܠܗ ܚܕ ܡܠܝܢܐ. أكتر سبب ܐܝܙܐ ܟܪܘܚܡܢ ܘܙܠܡܢܘ، ܬܪܝ ܡܘܕܝܘ ܩܝܕܐ ܘܬܪܝ، ܒܣ أول ܢܩܐ ܟܚܘܙܢܘ ܕܐܝܘ ܩܕ keyboard ܗܡ ܚܫܢ ܡܢܝ. ܡܘܚܐ ܟܪܘܚܡܢܘ ܠܗ. لا، عم يمدح فيك، لا تخاف يعني. خاشن يعني. بالعربي كمان خشن. في خشن يعني على أساس ܡܠܘܟ ܡܝܕܐ ܕܠܦܗ. بس أنا قاعد ܠܡܬܪܓܡܬ ܠܐܬܝ ܠܝ ضيفة، ܒܠܟܐ ܬܪܝ ܫܒܬ̈ܐ ܟܡܟܠܦ يا أخي، ܟܘܚ ܠܓܠܒܐ. ܕܐܢܝ، هي قد ܡܫܢܘ ܠܟ مشغل ܒܘ عربي ܫܡܘ، ܒܣ ܗܕ ܟܝ ܒܘܚ ܕܡܬܠܢ ܡܢܝܘ ܐܝܕܝܘܠܘܓܝܬܘ أو يعني ܡܢܝܘ ܐܘܡܕܐ ܕܟܬܝܘ مهم ܡܢ ܟܬܠܗ خصوصية ܛܘܢܝ ܡܢܟܦܘܢܘ ܠܟܘܒܥ مشغل ܘܠܟܘܒܥ أبدًا معرف على روحي. أصلًا ܡܠܐ ܠܝ 50 ܩܬ ܠܡܫܓܘܠ ܘܙܘܪ أساسًا موفق ܠܢ استوديو ما. طبعًا ܟܝܬ نقطة ܒܣ أهم ܡܝܕܢ ܘܠܟܘܕܥ ܘܠܘ ܙܡܪܬܘ ܒܣ ܗܘܚܐ ܟܡܥܘܢ ܠܢ، يعني ܟܬ ܡܝܕܘܢܐ ܘܢܘ هي ܠܡܢܣܩ ܠܢ ܥܡ ܚܕܘܕܐ ܒܣ ܗܘܚܐ live طبعًا. إذا ܟܢܘܫ ܕܡܝ ܠܚܙܐ ܠܢ ܡܝܕܐ مثله. يعني live. ܐܝ، live طبعًا. ܬܚܣ ܠܝܕܢ ܟܠ ܢܩܐ ܘܚܝܘ ܠܝܬܘ ܕܘܪܘܫܐ ܟܝ ܬܘܝܢܟ ܕܝܩܝܢܟ ܘܥܡܘܟ ܛܠܒܝ ܘܚܝܘ. ܒܣ ܛܘܢܝ ܕܠܘ ܚܢܟܐ أول ما ܟܡܘܫܢܐ يعني متعرف ܠܝ عليه بالصدفة. ܒܗܪܢܘ، ܐܢܐ ܩܐ ܒܘܣܪܝ ܡܩܕܡܬ ܠܗ ܠܟܘܕܥܢܘ. ܒܗܪܢܘ. يعني، ܡܢ ܢܘܫܐ اللي إنه ܟܬܠܢ ܗܘܚܐ ܢܘܫܐ ܐܚܢܐ ܒܣܘܪܝܐ ܡܕܡܪܢܘ. ܡܕܡܪܢܘ ܟܝ ܒܚ. ܠܐ، ܠܐ، ܚܒܪܘܟ ܡܕܡܪ، فعلًا ܡܕܡܪ ܠܗ ܠܝ. ܬܪܝ ܠܗ ܠܝ ܡܢ ܟܦܢܐ ܒܪܘܚܝ ܦܐܫ ܡܥܕܘ ܐܙܐ ܕܡܪܢܘ ܕܝܩܘܢܘ، يعني. ܘܠܘ ܕܪܓܢܘ، يعني، ܠܘ ܚܢܟܐ. ܠܘ إنه ܟܡܪܘܝܢܐ ܩܪܝܐ ܥܕܘ. ܟܡܣܬܐܗܠ طبعًا ܛܘܢܝ ܡܢ ܚܠܒܝܘ، يعني، هي ܟܘ ܒفرنسا، ܟܘ ܕܘܪܣ conservatoire jazz. ܟܡܪܢܘ ܥܝܠܐ ܝܬܪ ܕܪܓܘ، يعني، ܒܘ music. ܘܟܬܠܢ ܡܝܕܐ، يعني، ܗܘܝܢܐ ܚܒܪܘܢܐ ܚܕ ܐܚܘܢܘܢܐ ܗܘܝܢܐ طبعًا. ܘܟܝ ܒܝ ܕܡܪܢܘܟ ܕܠܘ ܡܚܒܘܢܝ ܚܒܪܘܢܐ ܕܝܘܩܐ ܐܘ ܡܘܪܐ ܕاستوديو ܘܬܐ ܟܠܝܗܝ ܚܒܪܘܢܐ ܝܢܐ أكيد ܠܟܡܘܚܝܢܐ ܒܢܘܫܐ. ܛܘܢܝ ܒܠܟܐ ܠܝ مستفدينܐ ܡܢ ܕܩܘܕܪ ܡܛܘܪ موسيقى ܕشعب بأكمل ܕܝܕܗ. ܠܘ ܕܪܓܢܘ ܝܘ، ܘܠܟܡܘ ܙܕܢܘ ܝܓ ܓܠܝܬܐ. يعني ܛܘܢܝ إن شاء الله ܘܩܕܪ ܝܘ هي طبعًا. ܡܠܦܝܢܐ ܠܗ ܣܘܪܝܝܐ، ܠܐ ܚܡ، ܠܐ ܒܬܪ. ܘܗܘܚܐ ܟܡܢܛܪ ܡܢܗ. ܢܛܪ ܩܪܝ، إن شاء الله، ܠܘ ܡܫܓܘܠܝܢܐ ܪܒܐ. طبعًا ܐܚܢܐ ܛܘܢܝ ܟܘܕܥܝܢܐ ܠܗ ܐܘܢܘ ܐܕܥܢܘ ܝܠܗ ܥܠ ܕܪܒܝܕܘܟ، ܡܗܢܝ ܟܡܘܫܢܐ. وبالفعل ܟܡܐ ܚܣܢܘ إنه ܗܘܝ ܠܝ ܐܝܫܢܐ ܓܠܒܐ ܟܘܕܥܢܘ ܠܗ، لأنه ܓܠܒܐ ܩܪܝܒܘ ܝܘ ܦܫܝܛܘ ܝܘ حتى. أول ܢܩܐ ܕܚܠܢ ܚܬܘܬܝ ܝܘܚܐ ܠܗܒܘܟ فورًا ܒܪܫ ܠܢ ܟܘܕܥܝܢܐ ܡܚܕܘܕܐ ܗܘܝ ܠܢ ܐܝܫܢܐ ܒܣ ܓܪܒܢܐ، ܘܝܠܐ، ܘܝܠܐ. طبعًا نعم، يعني ܒܓܠܒܐ، ܗܝ المفروض ܩܘܪܝ ܠܝ عمو ܒܣ أوكي، إذا ܝܠܘܟ لازم ܕܐܡܪ عمو، ܝܠܘܟ لازم ܕܐܡܪ جدو ܝܢܐ. ܗܘܐ جدو ܗܬܐ. ܗܝ ܕܝܢ ܢܘܫܐ ܠܟܘܕ ܕܗܘܝܢܐ جدي، ضروري ܕܡܐ ܬܗܘܝܢܐ جدو، يعني. جدو ܘܦܠܓܐ، ܐܘܢܘ ܗܘܝܢܐ جدو ܟܪܡ. ܕܡܘܪܕ ܟܪܡ ܗܘܝܢ. ܐܡܪܘܟ، إن شاء الله، ܚܘܙܐ ܕܐܢܐ ܢܥܝܡ̈ܐ ܕܢܥܝܡ̈ܐ ܕܘܟܬܝ. يعني طوني يمكن ما فهمت علينا، بس إنه مختصر، بس هذا وإنه عم بحكي عن سيئات، كنت آكل كتير، الحمد لله، تكلفني. طيب، ܗܘܠܗ ميكروفون ܡܫܓܘܠ، ܢܥܡܐ ܬܪܝ ܚܒܪ̈ܐ ܒܘ عربي ܣܕ ܠܘ ܡܪܘܙ ܠܡܢ ܠܘ ܡܫܓܘܠ ܝܥܡܝ، ܐܘ هي ܠܟܘ بعد ܡܫܓܠ بصراحة. ܕܐܢܝ ܡܢ ܕܘܡܢ ܒܘ عربي ܝܢܚ. طوني، ما رح طول الحكي معك، لأنه أنت هددتني من أول، هددتني من أول حلقة إنه لا تطول معي حكي، خلص ما طول كتير. هو داني حكى كل شي بظن، قال إنه باكل كتير بظن، الشغلات بعرف أكيد. أكيد بتاكل كتير، أكيد ما رح تاكل أكتر منه، هذا حكي فاضي. وعلى كل، أولاً أنت صار هلا عم تشتغل مع شباب كتير سريان. نعم. وعم تشتغل كتير، يعني موسيقى سريانية. تمام. هالموسيقى السريانية، يعني، فيها شي أنت غريب على الموسيقات التانية اللي أنت عم تشتغل فيها؟ هلا هو من ناحية الألحان أكيد في شي غريب، لأنه كتير صعب تميز اللحن السرياني عن باقي الألحان. بس يعني شوي شوي على السمع وكل شي بصير بيبين هوية الأغنية أكتر. وهذا الشي لازم يكون في له ستايل خصوصي، يعني يكون نوصل لمرحلة إنه الغنية السريانية يكون في لها هوية مثل العربي، مثل الباقي كل الأغاني. إنه يوم نسمع غنية نقول خلص هي سريانية، حتى إذا ما كان في كلمات. يعني نوصل لمرحلة إنه نعرف الغنية من لحنها أو التوزيع أو الستايل تبعها إنه هذا سرياني. لازم يتحدد هاي الهوية، وبصراحة نحن هذا الشي عم نحاول نشتغل عليه. يعطيكم ألف خصوصاً مع مراد إنه صار في شغل أكتر، إنه عم نحاول نعمل شي يكون شوي مميز، العالم تبلش تحس بفرق إنه في شغل على التوزيع وعلى طريقة الأداء والألحان وكل شي، إنه يكون في شوي أكتر مودرن. إن شاء الله، إن شاء الله رح نسمع أكتر وأكتر وأكتر. إن شاء الله، أكيد. إن شاء الله شي تحبوه كمان. أول ما حكيت عليك شوي بالسرياني، أنا كمان بالعاطل قبل. بعرف، بعرف، حسيت طبعاً يعني. وقلت إنه نحن عائلتنا هون، لأن نحن عم نحس حالنا كعائلة وحدة. زادت فرد تاني، وهو طوني، لأنه كله بسبب داني طبعاً. يعني طبعاً مو، يعني هو أنت وداني، يعني ما بعرف، يعني كل واحد لما نيجي نسلم عليكم، كل واحد يجيب له خروف مثلاً أو شيء. بس بالفعل أنت يعني رأساً قريب على القلب، وحسيناك أنت رأساً واحد من العائلة معنا، وكتير كتير مبسوطين فيك، وإن شاء الله رح تسمعنا أكتر وأكتر. إن شاء الله قريباً. وما رح طول عليك، مثل ما قلت لك، ما رح أحكي كتير معك عربي، لأنه مشاني كمان، مشان ما بقى خربط، مشان ما بقى خربط أنا بالعربي. لا، إذا تطول شوي عربي تيطلع شغلات غير معي، ما بقى يلزم. أحسن. ܬܘܕܝ ܣܓܝ، يعني شكراً جزيلاً. ܕܐܬܬ ܩܘܠܝ جيت واشتركت معنا اليوم، نحن كتير كتير مبسوطين. ܕܐܢܝ، ܟܒܥܬ ܕܡܬ ܡܝܕܐ؟ ܟܒܥܬ ܕܡܝܢܐ. ܒܥܬ ܠܘܟ ܡܝܕܐ ܕܡܬ؟ ܛܪ̈ܦܐ ܗܘܝܐ ܥܡܝܢܐ ܡܟܡܘܝܐ. ܡܢܝ ܛܪ̈ܦܐ؟ ܛܪ̈ܦܐ، ܐܚܢܢ ܛܪ̈ܦܐ ܗܬܐ ܒܥܫܬܐ، ܡܢܝ ܛܪ̈ܦܐ؟ ܡܝܕܐ ܟܡܟܚܚ ܠܗ. يعني حادثة، أوكي. ܐܙܢ ܟܐܦܝܢܐ ܝܢܐ، وهي طبعاً دايماً ܟܐܦܝܢܐ ܝܢܐ ܡܪ. ܐܙܢ ܚܝܠܢ ܟܠ ܚܕ ܡܝܕܐ ܫܒܥܐ، ܬܡܢܝܐ، ܬܫܥܐ ܣܢܕܘܝܫܐ ܕܫܘܪܡܐ ܘܠܣܝܢܬ ܘܚܕ ܩܙܠ ܩܛܥ. ܡܕܥܠܘܗ ܠܡܣܘܥܐ ܚܘ ܪܒܝ. ܗܕܟܠܝ دقيقة، ܫܠܬ ܗܪܟܐ مسألة. ܕܥܪܝܢܐ ܠܗܪܟܐ، ܐܘܦ، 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 ܡܪܢ ܓܡܘܝ ܬܥܕܢܐ ܒܝܢܝ ܕܘܬܝܢܐ ܟܬܘܝܠܢ ܝܘ ܒܠܐ ܡܚܝܪܝܘ، ܘܡܝܬܢܘ، ܓܡܘܝܬܢܘ، ܡܝ ܚܡܘܕܐ ܘܡܝ ܚܪܩܐ. ܗܘܝܢܘ ܣܬܪܝܣ، ܟܘܟܪܚܢܘ ܥܠ ܕܪܡܘܢܐ ܘܡܝ، ܡܫܗܠܢܘ ܚܒܪܘܢܐ ܕܘܬܢ ܘܫܕܢ ܛܝܠܝ ܡܝܕܐ ܚܪܩܐ ܘܚܡܘܕܐ، ܟܘܕܢܐ ܡܢܝܘ. المهم، حمص، حمص والله ܠܝܬ ܠܝ ܡܢܝܘ ܚܠܐ ܝܕܥ ܐܡܪ، ܝܢܘ ܟܘܕܢܘ ܗܢܐ ܟܬܠܘܟ ܚܒܪܘ ܟܬܠܗ ܦܝܬܙܪܝܐ ܡܪܢܘ، ܐܝ، ܐܡܪ ܕܙܢ ܡܘܚܝܢܐ ܦܝܬܙܪܝܐ، غير ܡܝ ܦܝܬܙܐ ܠܟܡܐ، ܒܬܪ ܡܝ ܬܫܥܐ ܣܢܕܘܝܫܐ، ܚܡܝܨܘ ܡܥܕܝܕܐ، يعني، ܚܡܝܨܘ ܡܥܕܝܕܐ ܢܝܚ ܡܟܠܘܬ ܦܝܬܙܐ. أبداً. ܐܢܐ ܩܬܝ وصفة ܛܘܛܘ، ܚܙܝ ܕܟܬܪ ܕܪܝ ܟܣܘܝܐ، ܐܪܫܝ ܬܐܬܐ. ܛܥܡܐ ܕܪܡܘܢܐ. ܐܠܦܘ ܗܢܝܐ. ܗܢܝܐ ܛܘܢܝ. ܩܕ ܙܡܪܝܢܐ ܗܫ، ܕܐܢܝ ܐܬ ܫܡܥܬ ܬܐܬܐ ܘܝܘܡܐ ܒܠܚܕ ܠܚܕ ܡܚܟܐ ܠܗ ܠܝ ܢܟܬܐ ܒܣܡܬܐ. ܐܘܡܪ، ܥܒܕܐ ܒܘ ܝܘܡܐ ܕܝ ܚܘܒܐ، ܘܟܠ ܚܕ ܩܡ ܡܚܟܐ ܘܩܕ ܡܚܘܐ ܡܩܐ ܚܘܒܐ ܘܡܩܐ ܟܪܘܚܡ ܘܡܩܐ كذا. ܚܕܘ ܟܡܚܟܝ ܠܗܘ ܓܒܪܐ ܐܢ ܐܘܢܘ ܟܪܚܡܠܘܟ ܘܗܕ غلبة ܘܗܕ ܟܠ ܡܕܐ ܕܚܐ ܐܝܕܝ ܗܕ ܘܗܕ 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 ܘܗܕ. ܘܟܡܚܟܝ ܠܗ. ܟܢܛܪܘ ܗܝ ܕܡܚܟܐ ܠܗ. ܐܡܘ ܐܝ ܘܗܕ. ܐܡܪ ܐܘܢܘ ܐܡܘ ܐܝ ܘܗܕ. ܐܡܪ ܐܘܢܘ غلبك روح ܡܢܘ ܠܟ، ܡܘܡܩܐ ܝܥܢܝ، ܐܡܪ والله ܓܘܪܐ ܠܟ ܡܝܬܐ ܓܡܝ ܕܝܘܢܘ. ܐܡܘ ܚܕܝ ܥܕܐ، ܐܡܪ ܐܝ والله ܓܘܪܐ ܠܟ ܡܝܬܐ ܓܡܝ ܕܝܘܢܘ. ܐܡܘ، ܐܘ ܘܟܝܬ ܠܘ ܓܘܪܐ ܠܝ ܡܝܬܐ، ܠܐܢ ܓܘܪܐ ܠܝ ܡܝܬܐ ܟܡܐ ܗܘܐ ܒܬܪ ܡܝܢܝ ܗܘ ܓܘܪܐ. ܐܡܪ والله ܢܛܪ ܟܠ ܡܝܬܐ ܡܘ ܕܝܘܢܘ. ܗܕܐ ܡܠܦܢܐ ܒܠܚܕ ܐܡܪ ܠܗ ܠܝ ܝܘܡܐ. ܣܝܡܝܢܐ ܙܡܪܬܘ، ܡܩܕܡܝܢܐ ܠܗ ܐܘ ܛܠܝܒܘܠܗ، ܚܒܪܝ ܘܚܒܪܘܟ ܠܟ ܗܘܝ ܬܘܪܝܢܐ ܠܗ، ܐܠܝܣ ܣܘܡܐ، ܕܠܘ قد ما حد كيفه كمتو علينا يعني. والله ܐܠܝܣ لازم ܠܘ ܙܡܪܘܬ ܠܗ. ܠܘ؟ ܠܘ ܐܠܝܣ ܒܠܓܝܟܐ. ܩܝܘ. ܝܐܟܘ ܩܘܚܪܢ ܒفيديو ܕܒܠܝ ܦܬܟܘ ܡܢܚܬ ܗܡ ܗܠܘ ܡܘܟܠܐ ܠܘ؟ ܕܘ ܡܢܩܠܘ ܕܘ ܡܘܟܠܐ. ܣܝܡܝܢܐ ܐܝ ܙܡܪܬܘ ܕܐܝܢܡܪ، ܘܡܘܠ ܡܝܩܡܝܢܐ. ܐܪܐ، ܟܘܪܕ. ܫܘ ܙܦܬܐ ܠܟ ܕܘ ܝܩܢܘ، ܓܡܘܠܝܬ. والله على الكيف ܕܝܕܘ. ܕܠܟ ܚܒܝܒܬܘ ܕܠܒܝ ܠܙܚܡܐ ܩܘܠ ܥܝܢܘܬܝ ܠܙܚ. ܕܠܟ ܚܒܝܒܬܘ ܕܠܒܝ ܕܠܟ ܠܙܚܡܐ ܩܘܠ ܥܝܢܘܬܝ ܠܙܚ. ܕܠܘ ܡܢܟ ܚܝܠܐ ܕܠܝ، ܩܠܝܕܘ ܕܠܒܝ ܡܣܟܪ ܠܝ. ܕܠܘ ܡܢܟ ܚܝܠܐ ܕܠܝ، ܩܠܝܕܘ ܕܠܒܝ ܡܣܟܪ ܠܝ. ܕܠܟ ܚܒܝܒܬܘ ܕܠܒܝ، ܡܛܘܠ ܕܐܬܐ ܫܡܫܘ ܕܚܝ̈ܐ، ܡܛܘܠ ܕܐܬܐ ܫܡܫܘ ܕܚܝ̈ܐ، ܐܝܢܡܪ، ܐܝܢܡܪ، ܐܝܢܡܪ. ܬܘܕܝ ܣܓܝ، ܗܘ ܚܕ ܗܕ step ܫܟܠ ܚܪܢܐ ܣܝܡܘ ܠܢ ܫܡܘ. ܙܡܝܪܘܬܘܟ ܡܠܚܩܝܢܐ، ܟܟܘܬ ܨܦܪܘ حبيبتك، ܠܘ ܡܣܝܡܝܢܐ ܠܗ طبعا. ܘܠܛܘܥܐ ܕܒܬܪ ܟܬܠܢ ܛܦܝܘܠܝ ܠܝܢ ܡܗܕܕ ܠܗ ܐܥܕܘ ܒܘ تهديد، ܠܘ تهديد ܠܟܘܬܝܬܘ. كريستين زينو ܟܡܘ، يعني بلا تهديد ما تجوا، يعني هددت أخوي. ܛܦܝܘܠܝ ܒܬܪ ܟܣܝܡܝܢܐ ܠܗ ܠكريستين. ܟܟܘܬ ܨܦܪܘ. ܟܠ ܬܚܪܙܬܘ ܟܣܝܡܝܢܐ ܟܟܘܬ ܨܦܪܘ. طوني، هالغنية صارت مثل أبانا الذي. كل برنامج يطلبوها 500 مرة، إجباري نعملها. فتنعملها هالمرة. ܟܟܘܬ ܨܦܪܘ حبيبتو. ܥܠ ܙܒܢܘ ܠܓܡܨ. ܙܠܝܓ ܕܦܘܬܟ ܡܢ ܚܠܝ ܥܠ ܩܘܡܬܟ ܟܡܝ ܕܝܘܢܘ. ܠܒܫܐ ܠܒܘܫܐ ܙܗܝܐ ܡܚܘܡܪܐ ܡܪܘܕܐ ܘܙܡܪ ܠܝ ܡܙܡܝܪܘܬܐ ܕܥܠ ܢܗܪܐ ܡܩܕܫܐ، ܕܥܠ ܢܗܪܐ ܡܩܕܫܐ. ܡܚܘܝ ܠܝ ܝܐ ܟܪܡܝܕܢ، ܒܢܘܬܘ ܕܝܫܘܬܝܕܢ. ܙܘܝܢܘ، ܣܦܪܘ ܠܠܝܘ ܟܘܪܚܢܘ، ܒܬܪܘܡܐ ܕܢܓܪܘ ܗܬܢܘ. ܨܝܘܕܘ ܠܟ ܡܪܚܡܘ، ܡܟܝܡܐ ܠܟ ܙܘܝܢܘ، ܣܦܪܘ ܠܠܝܘ ܕܟܘܪܚܢܘ، ܒܬܪܘܡܐ ܕܢܓܪܘ ܗܬܢܘ. ܡܚܘܢܝ ܐܓܒܘܪ̈ܐ، ܪܟܙܝ ܥܝܡܐ ܟܘܪܗܘܢܝ، ܡܚܘܢܝ ܐܓܒܘܪ̈ܐ، ܪܟܙܝ ܥܝܡܐ ܟܘܪܗܘܢܝ. ܒܚܝܪܬܘ ܕܒܥܝܢܘܬܐ، ܒܚܝܪܬܘ ܕܒܥܝܢܘܬܐ، ܡܪܥܐ ܠܢܘܗܐ ܠܛܘܪܘܢܝ، ܡܪܥܐ ܠܢܘܗܐ ܠܛܘܪܘܢܝ. ܡܘܪܩܝ ܐܛܘܪܘܢܝ ܘܘܪܕܐ ܕܫܠܘܢܝ، ܘܡܗܠܠܝ ܝܐ ܒܢܘܬܘܢ ܩܐ ܡܩܘܠܐ ܕܣܦܪܘܢܝ. ܡܘܪܩܝ ܐܛܘܪܘܢܝ ܘܘܪܕܐ ܕܫܠܘܢܝ، ܘܡܗܠܠܝ ܝܐ ܒܢܘܬܘܢ ܩܐ ܡܩܘܠܐ ܕܣܦܪܘܢܝ. ܚܝܪܝ ܐܡܪܝ ܘܪܘܢܝ، ܣܝܡܝ ܠܚܢܘ ܩܘܪܒܘܢܝ. ܚܝܪܝ ܐܡܪܝ ܘܪܘܢܝ، ܣܝܡܝ ܠܚܢܘ ܩܘܪܒܘܢܝ. ܠܘܟܠܝܠܘ ܕܬܪܝ ܪܚܘܡܐ، ܠܘܟܠܝܠܘ ܕܬܪܝ ܪܚܘܡܐ، ܩܐ ܕܙܡܪܘ ܚܢܘܢܝ، ܩܐ ܕܙܡܪܘ ܚܢܘܢܝ. ܬܘܕܝ ܣܓܝ، ܬܘܕܝ. ܟܘܒܝܢܐ ܫܠܘܡܐ ܠܡܠܦܘܢܐ ܕܝܕܢ ܘܪܒܐ ܡܘܪܐ ܕܙܡܪܬܐ، ܡܠܦܘܢܐ ܚܒܝܒ ܡܘܣܐ، ܠܛܘܥܝܢܐ ܝܠܗ، ܐܡܐ ܝܠܗ ܕܡܠܦܘܢܐ ܫܒܘ ܒܗܝ طبعا، ܘܝܩܝܢܬܘ ܕܡܠܦܘܢܐ ܕܝܕܢ ܘܪܒܐ ܢܘܪܝ ܐܣܟܢܕܪ. ܚܕ ܡܠܝ ܙܡܪܬܐ، ܡܠܝ ܠܗ ܠܘ واحد ܠܐ فاهم عربي، ܡܠܝ ܠܗ ܗܘܝ ܐܝܟ ܕܝܒܘܢ ܒܫܡܥܐ، ܘܟܠܘܙܡ ܟܘܢܐ ܩܐ ܡܙܡܘܪܐ ܒܟܠ ܬܚܪܙܬܘ. ܗܝܘ ܐܙܐ، ܣܝܡܝܢܐ ܚܕܘ ܚܝܦܬܘ ܘܠܐ ܣܝܡܝܢܐ ܚܕܘ ܝܩܪܬܘ، ܡܘܟܒܥܬ؟ ܡܢ ܟܬܠܘܟ ܬܡܐ؟ ܟܝܬܘ CD ܟܬܝܒܐ، ܟܝܬܘ ܛܦܝܘܠܝ، ܐܢܘ ܥܕܘ ܕܠܐ ܛܘܥܝܢܐ، ܛܦܝܘܠܝ حبيبته. ܐܬܝ ܠܘܟ تهديد على هذا؟ ܐܝ، ܐܬܝ ܠܗ تهديد، ܘتهديد ܡܢ ܠܒܢܢ ܝܩܘܪܐ. ܟܠܘܙܡ ܙܡܪܝܢܐ ܠܗ. ܟܝܬܘ ܐܝܙܡܪܬܘ ܕܐܘܠܝܠܝܢܘ ܡܩܐ ܪܚܝܡܘ، ܟܝܬܘ ܙܡܪܬܘ ܥܠ ܢܗܪܝܢ، ܟܠܘܙܡ ܣܝܡܝܢܐ ܐܝܕܐ ܟܬܠܘܟ ܡܬܠܘ، ܠܘ. ܗܘܢܐ ܟܘܡܢܘ ܐܝܙܡܪܬܘ ܕنهرين حبيبته دايب ܠܗ ܒܝܢܐ. ܣܝܡܝܢܐ ܒܣܡܬܘ ܝܘ، ܗܡܙܬܐ ܟܬܝܒܐ حركة ܝܫ ܡܘܟܕܘܝܘ ܒܝܬܘ ܬܪܝ ܣܝܡܝܢܐ ܠܐ ܕܫܢܘ ܠܚܒܪܝܘ ܥܙܝܙܘ ܒܝܕܪܘܣ ܦܪܘܣ، ܒܝܕܪܘܣ ܫܡܥܘܢ ܕܟܬܝܘ ܒܗܘܠܢܕܐ. ܘܠܐ ܢܗܪܝܢ ܕܟܠܗ. ܠܚܕܘ ܕܟܬܝܘ ܐܫܡܐ ܢܗܪܝܢ، ܐܕܝܘܡ ܒܘ ܝܘܡܘ، ܒܘ ܝܘܡܢ̈ܐ ܕܘܠܗ ܒܘܟܕܘ ܒܝܢܐ ܠܗ ܙܡܪܬܘ ܕܢܗܪܝܢ ܐܝܠܣܬܐ. ܘܟܬܒܐ ܐܝܕܐ ܟܝܬܘ ܙܡܪܝܘܬܐ ܥܠ ܫܡܘ ܕܠܐ ܛܘܥܬ، ܡܝܚܫܘܢܘ ܥܠܬܐ ܒܬܪܘܢܘ. ܐܝܕܐ ܟܝܬ ܙܡܪܝܘܬܐ ܗܫ ܛܥܝܢܐ ܡܬܟܠܢ ܥܠܘܟ ܐܕܝܘܡ. ܗܬ ܡܬܟܠ ܥܠܝ ܘܐܢܐ ܡܬܟܠܢ ܥܠܘܟ ܚܘܙܝܢܐ ܐܝܟ ܨܘܦܝܢܐ، ܐܘ ܚܝܘ. ܟܝܬܘ ܚܕܡܠܢ ܢܘܫܐ ܝܕܝܥܐ، ܟܬܘܒܐ، ܡܘܣܝܩܘܪܐ، ܙܡܘܪܐ، ܟܡܦܪܓܝ ܥܠܝܢܐ ܠܐ ܒܢܕܘܡܝܢܐ، ܫܡܐ ܕܟܠܗ ܝܠܗ ܐܘܢܘܟ ܪܘܚܡܢܘ ܕܕܘܟܪܢܘ ܚܒܪܝ ܘܥܙܝܙܘ ܐܣܝܘ ܥܘܝܣ، ܟܡܦܪܓ ܗܝܣܬܐ ܥܘܝܣ ܐܣܥܕ. ܥܘܝܣ، ܫܠܘܡܝܕܢ، ܡܪܟܝ، ܗܘܠ ܬܡܐ ܘܚܒܝܒܘ. ܚܒܪܘ ܥܙܝܙܘ ܥܠ ܠܒܢ ܝܘܣܝ ܥܘܝܣ. ܐܘܟܝ. ܐܘܟܝ. ܣܝܡܝܢܐ ܙܡܪܬܘ ܛܦܝܘ ܠܝ. ܐܝܢܐ ܩܕ ܪܚܡܬ ܣܝܡܝܢܐ ܟܝܒܢ ܣܝܡܝܢܐ ܛܦܝܘ ܘܐܢܐ ܗܕ ܠܝ. ܟܝܒܢ ܣܝܡܝܢܐ ܠܗ ܒܣ ܝܐ ܙܢ ܕܘܟܪܢܐ ܟܠ ܚܕ 3000، 4000، 5000. ܦܝܬܣܝ̈ܐ. ܘܦܝܬܣܝ̈ܐ ܒܕܘܟܬܐ ܡܝܕܐ ܠܟܘ ܕܥܢܘ ܚܙܝ ܘܟܪܟܘ ܥܠܝܗܝ. ܗܢܝܐ ܕܐܢܝ. ܛܦܝܘ ܠܝ عادي. ܗܝ ܟܘܕܠܐ ܠܗ؟ ܐܘܟܝ. ܛܦܝܘ ܠܝ ܚܒܝܒܬܘ ܝܚܘܒܝܕܟ، ܗܘܠܝ ܕܪܒܘ ܕܥܒܪܢܘ ܒܚܝܝܕܟ، ܝܫܡܫܘ ܛܦܝܘ ܠܝ ܒܪܝܬܘ ܕܓܘܠܕܘ، ܡܟܦܝ ܠܝ ܫܚܢܬܘ ܕܘ ܫܘܦܪܝܕܟ، ܛܦܝܘ ܠܝ ܚܒܝܒܬܘ ܝܚܘܒܝܕܟ، ܗܘܠܝ ܕܪܒܘ ܕܥܒܪܢܘ ܒܚܝܝܕܟ، ܫܡܫܘ ܛܦܝܘ ܠܝ ܒܪܝܬܘ ܕܓܘܠܕܘ، ܡܟܦܝ ܠܝ ܫܚܢܬܘ ܕܘ ܫܘܦܪܝܕܟ. ܛܦܝܘ ܠܝ ܢܘܪܘ ܝܚܘܒܝܕܟ، ܡܟܦܝ ܠܝ ܫܚܢܬܘ ܕܘ ܫܘܦܪܝܕܟ. ܛܦܝܘ ܠܝ ܢܘܪܘ ܕܝܚܘܒܝܕܟ، ܛܦܝܘ ܠܝ ܚܘܒܐ ܚܒܝܒܬܘ. ܛܦܝܘ ܠܝ ܢܘܪܘ ܕܝܚܘܒܝܕܟ، ܡܟܦܝ ܠܝ ܫܚܢܬܘ ܕܘ ܫܘܦܪܝܕܟ. ܛܦܝܘ ܠܝ ܢܘܪܘ ܕܝܚܘܒܝܕܟ، ܛܦܝܘ ܠܝ ܚܘܒܐ ܚܒܝܒܬܘ. ܛܦܝܘ ܠܝ ܢܘܪܘ ܕܝܚܘܒܝܕܟ، ܡܟܦܝ ܠܝ ܫܚܢܬܘ ܕܘ ܫܘܦܪܝܕܟ. ܛܦܝܘ ܠܝ ܢܘܪܘ ܕܝܚܘܒܝܕܟ، ܛܦܝܘ ܠܝ ܚܘܒܐ ܚܒܝܒܬܘ. ܬܘܕܝ. ܦܝܚܐ. ܗܘܚܐ ܦܝܢܘ ܘܙܡܘܪܘ ܓܠܒܐ ܒܣܝܡܘ، ܬܘܕܝ. ܝܥܢܝ، ܬܘܕܝ. ܒܝܓܡ ܒܒܢ، ܗܘ ܕܝܘ ܩܝܕܝܢܐ ܠܟ ܚܫܒܬ. ܗܬ ܕܡܕܡܝܘ ܡܢ ܝܐ. ܗܡ غير ܡܘ ܕܡܕܡ ܠܝܬܘ. ܬܚܪܝܒܐ ܕܝܕܘܟ. ܬܘܕܝ ܕܢܝܐܠ ܚܣܐ، ܬܘܕܝ ܗܡܠܬ. ܐܙܡܪܝܘܬܐ ܟܚܕܡܠܢ، ܟܬܒܐ ܙܡܪܬܘ ܚܒܪܝܢܐ ܣܢܚܪܝܒ ܓܘܠܐ ܛܠܒܘ ܝܠܗ ܡܝܕܐ ܒܥܝܢܘܬܐ. ܐܡܪܘ ܟܣܝܡܝܢܐ ܠܘܟ ܡܝܕܐ ܕܟܬܒܐ ܒܥܝܢܘܬܐ. ܣܝܡܝܢܐ ܐܝ ܙܡܪܬܝܘ ܒܣܡܬܘ ܝܘ. ܥܝܢܘܬܐ ܚܝܐ ܪܘܩܐ ܒܬܪ ܟܐ ܬܘܠܐ ܠܝܢܘ ܕܠܐ ܛܘܥܝܢܐ. ܟܟܘ ܣܝܡܘܠܢ. ܬܠܚ ܚܒܝܒܬܘ ܝܢ ܡܪ ܣܝܡܘܠܢ. ܟܡܛܠܒܐ ܙܡܪܬܘ ܪܚܡܬܘ ܕܠܒܝ ܠܟܘ ܕܥܢܐ، ܪܚܡܬܘ ܕܠܒܝ ܕܢܝܢܒܝܘ ܐܘ ܪܚܡܬܘ ܕܠܒ ܘܪܕܐ ܡܙܒܢܘ ܝܘ ܠܟܘ ܕܥܢܐ. ܐܟܐ ܡܕܥܪܝ ܚܘܙܝܢܐ. ܐܝܢܐ ܚܕܘܝܐ ܟܐ ܒܣܝܡܐ ܝܠܗ ܠܗ. ܝܐ. ܐܘܟܝ. ܗܐ ܣܝܣܬܡܐ ܢܚܬܘܐ ܠܘܟ ܥܕܘ ܒܚܪܝܬܬܐ، ܒܚܪܝܬܬܐ مزبوط؟ ܣܝܣܬܡܐ ܡܢ ܣܡܘ ܠܘܟ، ܝܐ. ܙܡܪܬܐ ܟܡܢ ܘܚ ܚܒܪܐ ܕܘ ܥܒܘܕ ܫܡܥܘܢܝ. ܥܒܘܕ ܫܡܥܘܢܝ. ܘܠܚܢܘ ܣܬܝܠ ܠܘܚܘܪ ܠܘܚܘܢܘ ܓܒܝ ܡܣܘ. ܚܙܐ ܠܘܟ ܗܘ ܕܫ ܕܡܚܐ ܠܗ ܒܚܪܬܐ، ܚܛܪ ܕܝܕ ܚܘܝ. ܣܘܡܢܐ ܩܚܪܬܐ ܗܕܟ ܕܫ. ܚܙܐ ܠܗ مشكلة ܕܫ ܗܘ. ܩܐ ܪܚܡܬ ܠܗ. ܘܐܢܐ ܡܢ ܬܒܝܪ ܡܕܐ. ܬܘܕܝ ܣܓܝ ܠܝ ܙܡܪܬܘ ܒܣܡܬܘ. ܟܘ ܡܛܠܒ ܙܡܪܝܘܬܐ ܟܝܬܘ ܐܝ ܙܡܪܬܘ ܕܢܝܢܘܐ، ܢܝܢܘܐ ܛܠܝܒܘ. ܢܝܢܘܐ؟ ܛܠܝܒܘ ܢܝܢܘܐ، ܢܝܢܘܐ ܒܣܝܐ. ܢܝܢܘܐ، ܢܝܢܘܐ، ܐܘ ܢܝܢܘܐ. ܟܬܝܒܘ ܕܓܒܝ ܡܣܘ ܒܣܝܐ ܠܐ ܬܝܘ ܕܓܒܝ ܡܣܘ، ܒܠܟܐ ܫܡܥ ܠܗ ܡܢ ܓܒܝ، ܐܝ ܙܡܪܬܘ ܕܡܠܦܢܘ ܚܒܝܒ ܡܘܣܝܘ. ܐܡܐ ܝܠܗ ܕܣܢܚܪܝܒ ܣܕܘ ܘܐܝܩܢܬܘ ܕܚܒܝܒ ܡܘܣܐ. ܢܝܢܘܐ، ܢܝܢܘܐ ܟܝܒܢ ܣܝܡܝܢܐ ܕܒܥܕ ܒܝܬܘ ܡܝܢܐ ܘܛܠܝܒܘ غير ܣܬܐ ܐܝ ܙܡܪܬܬܐ ܕܢܝܢܘܐ. ܟܡܢ، ܢܝܢܘܐ ܥܝܢܝ ܒܝܢܐ ܬܡܝܢܝ ܡܪ ܡܢ ܟܒܥܬ. ܟܡܢ ܗܝ ܠܘܝܢ ܦܘܕܘ. ܘܟܝܬܘ ܕܠܐ ܛܘܥܝܢܐ ܐܝ ܙܡܪܬܘ ܣܡܘܐܝܠ ܐܝ ܙܡܪܬܘ ܕܢܗܪܝܢ، ܢܗܪܝܢ ܕܠܐ ܛܘܥܝܢܐ ܠܗ ܟܠܘ ܡܣܝܡܝܢܐ ܠܗ. ܟܬܝܘ ܐܝ ܒܪܬܘ ܕܘ، ܐܝ ܒܪܬܘ ܕܘ، ܟܝܒܢ ܡܫܦܥܝܢܐ ܟܠ ܙܡܪܬܘ، ܠܙܡ ܗܕܝܐ ܓܒܘܢ ܠܘ ܝܪܚܘ ܡܣܠܐ. ܝܘܡܐ ܕܚܘܒܘ ܙܚܪܣܬܘ ܒܣܡܬܘ ܛܠܒܢܘ ܐܝ ܙܡܪܬܘ ܡܝܩܪܘ ܙܡܘܪܘ ܪܚܝܡܘ ܡܪܕ ܟܪܡ، ܟܘܣܐ ܕܚܘܒܘ، ܚܒܪܘ ܓܒܪܝܠ ܐܚܘ ܟܝܬܘ ܟܘ ܛܠܒ ܟܘܣܐ ܕܚܘܒܘ ܒܘ private ܟܘ ܬܘܠܝ ܟܘ ܡܓܒܪܢܘ ܥܕܢܐ ܩܐ ܚܙܝܢܘ. ܟܘܣܐ ܕܚܘܒܘ ܟܡܬܝܩܢܘ ܥܠ ܟܘܣܐ ܕܚܘܒܘ ܕܝ ܟܘܣܐ ܕܚܘܒܘ. ܐܘܟܝ. الدمعة ܕعيني. ܐܘܟܝ، ܡܦܬܠܝ ܡܝܕܐ، ܐܝܕܐ ܐܘܚܕ ܠܡܦܬܠܝ، ܐܝ ܙܡܪܬܐ ܕܝܗ ܠܐ ܐܡܝܪܘ ܠܝ ܐܘ ܠܐ ܕܟܝܪܘ ܠܝ، ܟܬܒ ܠܢ ܩܐ ܚܪܬܐ ܕܐ ܡܠܚܩ ܠܢ ܟܣܝܡܝܢܐ ܠܗ. أكيد ܩܕ ܫܘܦܥ ܙܡܪܝܘܬܐ ܕܠܐ ܣܝܡܝ ܠܢ ܐܘ ܠܐ ܡܠܚܩ ܠܢ ܐܘ ܠܐ ܩܘܕܪܝܢܐ ܣܝܡܝܢܐ ܠܗ. ܠܐ ܝܘܢ ܣܝܡܝܢܐ ܟܠ ܡܝܕܐ، ܒܣ ܩܡ ܢܣܝܢܐ ܕܣܝܡܝܢܐ. ܣܝܡܝܢܐ ܢܝܢܘܐ؟ ܢܝܢܘܐ ܐܘ ܣܝܡܝܢܐ ܐܬܪܝ ܢܝܢܘܬ. ܢܝܢܘܐ ܥܝܢܝ ܚܒܝܢܐ ܬܡܝܢܝ ܘܢܝܢܘܐ ܦܠܩܘ ܦܠܩܘ ܥܝܢܝ. ܐܘܟܝ. ܐܘܟܝ؟ ܝܐ. تمام؟ يلا. ܫܠܘܡܐ ܕܟܘܬܢ ܡܢ ܒܠܓܝܟܐ ܘܡܢ ܣܘܝܣܪܐ ܘܡܕܟܘܬܐ ܟܬܠܢ ܫܠܘܡܐ ܓܠܒܐ. طبعا ܐܘܢܘ، ܠܟܘܕ ܥܢܘ ܡܢ ܘܡܢ ܒܣ ܟܘܡܢܘ، ܐܬܐ ܠܢ ܚܒܪܘ ܟܬܠܢ ܓܠܒܐ ܡܦܪܓܘܢܐ ܥܕܘ ܡܢ ܣܘܝܣܪܐ ܘܡܢ ܒܠܓܝܟܐ ܘܡܕܟܘܬܢ ܟܘ ܟܬܒܝ ܠܢ. ܬܘܕܝ ܣܓܝ، ܠܝ ܚܘܒܬܟܘ ܟܠܗ ܟܘܒܢ ܫܠܘܡܐ ܘܟܠܗ، ܗܐ، ܟܠܝ. ܛܠܝܒܘ ܙܡܪܬܘ، ܡܘܪܕ ܛܠܝܒܘ ܙܡܪܬܘ. ܟܪܚܡܘܢܘ، ܐܘ، حبيبي ܕܝ. ܘܛܠܝܒܘ ܡܥܠܡܬܘ ܓܠܒܐ، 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 ܓܠܒܐ ܐܘܠܨܝܬܘ، ܕܟܬܝܘ ܗܝ ܒܪܬܐ ܕܝ. ܦܐ ܓܒܪܝ ܟܙܡܪܝܢܐ ܠܗ. ܗܐ، ܕܠܘ تهديد ܟܙܡܪܝܢܐ ܠܗ. ܕܠܘ تهديد. ܠܘ، ܐܢܐ مهدده خالص. خلص، تهديد خالص مشي. ܒܣ ܟܡܬܝܩܢܘ ܟܪܚܡܘܢܘ ܐܘ ܡܫܓܘܐ ܠܢ ܒܫܪܪܘ، ܐܘܢܘ ܡܘܪܕ ܡܠܢ ܣܝܡܝܢܐ ܐܝ ܙܡܪܬܬܐ. مزبوط؟ ܡܠܢ ܣܝܡܝܢܐ ܟܪܚܡܘܢܘ ܐܘ حبيبي ܕܝ ܘܡܫܓܘܐ ܠܢ ܐܝܒܗ ܡܝܩܡܝ ܬܚܪܣܬܘܢܘ ܟܣܝܡܝܢܐ ܠܗ ܛܘܕ ܡܢܛܝܘ ܠܗ ܠܒܘܠܝܢܐ. ܐܘܟܝ. ܝܐ. ܠܐ ܬܝܘ ܥܠܝܬܘ؟ ܠܝܟ ܕܒܥܬܘ. ܢܝܢܘܐ، ܢܝܢܘܐ، ܐܘ ܢܝܢܘܐ، ܡܢ ܚܠܝܐ ܘܢ ܗܠܠܝܐ. ܢܝܢܘܐ، ܢܝܢܘܐ، ܐܘ ܢܝܢܘܐ، ܡܢ ܚܠܝܐ ܘܢ ܗܠܠܝܐ. ܚܘܠܡܐ. ܐܝ ܝܘܡܐ ܟܘܣܘ ܗܕܝ ܠܝ، ܚܘܒܟ ܫܘܚܠܗ ܠܓܡܛܝ. ܐܝ ܝܘܡܐ ܟܘܣܘ ܗܕܝ ܠܝ، ܚܘܒܟ ܫܘܚܠܗ ܠܓܡܛܝ. ܐܢܬ ܟܬܒܬ ܚܝ̈ܝ ܒܚܒܝܒܬܘ ܕܝܘܡܐ، ܐܢܬ ܟܬܒܬ ܚܝ̈ܝ ܒܚܒܝܒܬܘ ܕܝܘܡܐ. ܢܝܢܘܐ، ܢܝܢܘܐ، ܐܘ ܢܝܢܘܐ، ܡܢ ܚܠܝܐ ܡܢ ܗܠܠܝܐ. ܢܝܢܘܐ، ܢܝܢܘܐ، ܐܘ ܢܝܢܘܐ، ܡܢ ܚܠܝܐ ܡܢ ܗܠܠܝܐ. ܬܠܒܘܠܝ ܝܐ ܫܗܪܐ، ܘܝܘܡܐ ܚܠܝܐ ܫܦܝ. ܬܠܒܘܠܝ ܝܐ ܢܗܪܐ، ܘܝܘܡܐ ܚܠܝܐ ܫܦܝ. ܕܘܡܝܢܐ ܒܬܪܐ، ܝܠܐ. ܐܢܓܚ ܡܠܚܩܝܢܐ. ܐܝܢ. ܢܝܢܘܐ ܥܝܢܝ ܚܕܝܢܐ ܬܢܝܢܝ ܡܪ ܡܢ ܟܒܥܐ. ܢܝܢܘܐ ܥܝܢܝ ܚܕܝܢܐ ܬܢܝܢܝ ܡܪ ܡܢ ܟܒܥܐ. ܚܒܪܘܢ ܠܘ ܫܝܠܘ ܠܘ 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 ܫܡܥܐ. ܢܝܢܘܐ ܒܫܪܘܪܘ ܓܪܘܚܡܢܝ ܘܠܡܘܬܘ ܠܩܛܘܥܢܝ. ܢܝܢܘܐ ܥܝܢܝ، ܢܝܢܘܐ ܠܒܝ، ܐܠܝ ܟܦܝܫܐ. ܢܝܢܘܐ ܒܫܪܘܪܘ ܓܪܘܚܡܢܝ ܘܠܡܘܬܘ. ܢܝܢܘܐ ܥܝܢܝ، ܢܝܢܘܐ ܠܒܝ، ܐܠܝ ܟܦܝܫܐ. ܫܝܠ ܡܢܝ ܥܠ ܟܠ ܚܒܪܘ ܠܐܢܘ ܫܝܠܘ ܠܘ ܡܫܝܠܐ. ܫܝܠ ܡܢܝ ܥܠ ܟܠ ܚܒܪܘ ܠܐܢܘ ܫܝܠܘ ܠܘ ܡܫܝܠܐ. ܢܝܢܘܐ ܒܫܪܘܪܘ ܓܪܘܚܡܢܝ ܘܠܡܘܬܘ ܠܩܛܘܥܢܝ. ܢܝܢܘܐ ܥܝܢܝ، ܢܝܢܘܐ ܠܒܝ، ܐܠܝ ܟܦܝܫܐ. ܢܝܢܘܐ ܒܫܪܘܪܘ ܓܪܘܚܡܢܝ ܘܠܡܘܬܘ ܠܩܛܘܥܢܝ. ܢܝܢܘܐ ܥܝܢܝ، ܢܝܢܘܐ ܠܒܝ، ܐܠܝ ܟܦܝܫܐ. ܐܘܢܘ ܟܘܒܥܢܐ ܗܝ ܚܪܬܐ ܕܫ ܡܢܝܗܝ. ܗܐ؟ ܝܠܐ، ܡܚܝܐ ܬܪܬܝ ܢܩܕ ܝܢܐ ܩܐ ܕܐܗܐ ܒܠܫ. ܕܒܝܢܘܟ ܦܝܬܣܐ. ܓܪܘܚܡܘܢܘ. ܓܪܘܚܡܘܢܘ ܐܘ، ܘܟܝܬܘ ܡܝܩܡ ܓܪܘܚܡܘܢܘ ܐܘ، ܐܝ ܙܡܪܬܘ ܕܢܗܪܝܢ ܠܣܝܡܘܠܢ ܘܟܝܬܘ ܐܘܠܝܠܝܢܘ، ܛܠܝܒܘ ܐܢܝ ܟܡܘ ܢܩܕ. ܣܝܡܝܢܐ ܐܢܘ ܟܘܡܢܘ، ܐܘܠܝܠܝܢܘ، ܣܝܡܝܢܐ ܠܗ ܒܬܪ، ܣܝܡܝܢܐ ܢܗܪܝܢ، حبيبته، ܠܢܗܪܝܢ ܗܘܬ، ܘܒܬܪ ܠܐܢܐ ܟܘܝܘ ܝܢܐ ܩܝܘ، ܐܘܠܝܠܝܢܘ ܫܡܘ ܣܠܘܝܘ، ܒܬܪ ܟܬܝܘ ܢܗܪܝܢ حبيبته ܫܡܘ ܚܝܦܬܘܝܘ، ܒܬܪ ܟܘܬܐ ܓܪܘܚܡܘܢܘ ܐܘ ܣܠܘ. ܟܠܐ ܡܚܬ ܠܝ ܬܚܪܙܬܘ ܦܪܘܓܪܡ. ܕܠܘ ܟܬܘܒܐ ܣܠܘ غلبة، ܡܥܕܝܢܐ ܠܗ ܥܡ ܚܕܘܕܐ. ܘܒܬܪ، أصلاً ܟܝܬܘ ܟܘܣܘ ܕܚܘܒܘ ܕܠܛܘܥܝܢܐ ܛܠܝܒܘ ܡܝ. ܐܘܟܝ. ܐܘܠܝܠܝܢܘ. ܥܠ ܐܝܟܘ ܣܝܡܘ ܝܠܗ؟ ܕܘ. ܣܝ ܘܠܐ ܕܘ ܣܝܡܘ؟ ܕܘ، ܕܘ. ܐܘܠܝܠܝܢܘ. ܒܣܝܡܘ، ܫܬܘܝܘ ܕܟܘܣܘ ܡܢ ܒܣܝܡܘ. ܥܡܝ ܚܒܝܒܬܘ ܩܘܠܝ ܒܝܢܘ، ܩܘܠܝ ܚܘܒܘ، ܩܘܠܝ ܠܝܢܘ. ܥܡܝ ܚܒܝܒܬܘ ܩܘܠܝ ܒܝܢܘ، ܩܘܠܝ ܚܘܒܘ، ܩܘܠܝ ܠܝܢܘ. ܚܡܬܘ ܕܠܒܝ ܡܬܚܐ ܚܠܝܬܘ، ܣܪܛܘ ܕܣܗܪܘ ܒܘܢܗܪܢܘ. ܚܡܬܘ ܕܠܒܝ ܡܬܚܐ ܚܠܝܬܘ، ܣܪܛܘ ܕܣܗܪܘ ܒܘܢܗܪܢܘ. ܡܒܗܪ ܒܪܝܬܘ ܠܥܠܡܝܢܘ، ܡܢܗܪ ܥܠܡ ܘܫܠܘܝܢܘ. ܡܒܗܪ ܒܪܝܬܘ ܠܥܠܡܝܢܘ، ܡܢܗܪ ܥܠܡ ܘܫܠܘܝܢܘ. تودي هاي أستاذة ما تطفي. اتركه ماشي. ܐܘܟܝ، ܗܝ أستاذة. ܣܝܡܝܢܐ ܢܗܪܝܢ ܚܒܝܒܬܘ ܒܩܕܡܝܬܘ ܟܡܝܢܐ ܠܡܠܦܘܢܘ ܢܘܪܝ ܟܬܒܠܗ، طبعا ܐܝܩܝܢ ܬܘܕ ܝܘܢܘ ܬܡܝܡܬܘ، ܐܝܩܝܢ ܬܘܕ ܡܠܦܘܢܘ ܡܢܘܚ ܢܦܫܘ ܓܘܙܦ ܡܠܟܝܘ. ܘܐܡܐ ܝܠܗ طبعا ܡܠܦܘܢܘ ܢܘܪܝ ܝܢܐ، ܢܘܪܝ ܐܝܙܓܝ، ܘܙܡܘܪܘ ܕܦܛܪܘܣ ܚܕܪܘܪܝ. ܐܢܐ ܩܡ ܥܕܠܘܗ. So، ܟܬܒܠܘܟ ܝܘ؟ ܒܝܬܘ ܬܪܝ ܡܢ. لازم، لازم ܝܘ. ܙܡܪܬܐ ܠܐ ܢܗܪܝܢ ܕܟܠܗ. ܠܐ ܢܗܪܝܢ ܕܟܠܗ. ܢܗܪܝܢ ܚܒܝܒܬܘ ܕܐܝܒ ܠܗ ܒܝܢܐ، ܗܘ ܚܪܐ ܚܘܩܝ ܠܐ ܡܓܢܛܪܝܢܐ. ܢܗܪܝܢ ܚܒܝܒܬܘ ܕܐܝܒ ܠܗ ܒܝܢܐ، ܗܘ ܚܪܐ ܚܘܩܝ ܠܐ ܡܓܢܛܪܝܢܐ. ܩܪܝ ܠܢ ܢܘܡܘ ܥܠܟ ܫܡܥܝܢܐ، ܘܚܒܚܝ ܠܘ ܠܘܓܠܘܩܝܢܐ. ܩܪܝ ܠܢ ܢܘܡܘ ܥܠܟ ܫܡܥܝܢܐ، ܘܚܒܚܝ ܠܘ ܠܘܓܠܘܩܝܢܐ. ܠܡܐ، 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 ܐܝ ܚܠܬܝ ܠܡܐ، ܠܡܐ، ܐܝܡܐ، ܐܝܡܐ، ܝܐ ܡܪܝܘ ܠܡܐ، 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 ܐܝ ܚܠܬܝ ܠܡܐ، ܐܝܡܐ، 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 ܝܐ ܡܪܝܘ ܠܡܐ. ܩܪܝ ܠܢ ܕܙܢܘ ܢܗܪܐ ܓܢܘܦܩܝܢܐ، ܓܠܘܩܝܢܐ ܛܡܘ ܣܗܪܘ ܥܡܝܢܐ. ܩܪܝ ܠܢ ܕܙܢܘ ܢܗܪܐ ܓܢܘܦܩܝܢܐ، ܓܠܘܩܝܢܐ ܛܡܘ ܣܗܪܘ ܥܡܝܢܐ. ܐܝܕܟ ܥܡ ܐܝܕܝ ܗܝ ܡܫܪܝܢܐ، ܠܒܟ ܥܡ ܠܒܝ ܒܪܝܙܘ ܛܥܝܢܐ. ܐܝܕܟ ܥܡ ܐܝܕܝ ܗܝ ܡܫܪܝܢܐ، ܘܠܒܟ ܥܡ ܠܒܝ ܒܪܝܙܘ ܛܥܝܢܐ. ܠܡܐ، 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 ܐܝ ܚܠܬܝ ܠܡܐ، ܐܝܡܐ، داودي ساقي، كوا تعرف الأغاني السرياني كلها، إيش صار ندخل ما أعرف يا أخي. ܡܚܪܘ ܠܢ، ܡܣܪܝܢ ܠܢ. ܐܘ ܚܟܡܝ ܠܗ. ܟܪܚܡܘܢܘ ܐܘܟ ܣܝܡܝ ܢܥܕܘ، ܘܒܬܪ ܛܠܝܒܘ حبيبي سركون، ܒܣ حبيبي سركون ܣܝܡܘ ܠܢ. ܣܝܡܘ ܠܢ، ܛܠܝܒ ܡܘܢܐ ܢܡܪܘܕ ܩܘܪܕ، ܛܠܒ ܠܗ ܐܠܦܘ ܫܠܘܡܐ ܘܫܝܢܐ ܟܘܡܢܘ ܐܘ ܕܠܘܝܢܐ ܦܘܕܘ، إذا شافعوا. ܐܠܦܘ ܫܠܘܡܐ ܘܫܝܢܐ ܟܝܒܢ ܣܝܡܝܢܐ ܠܘܟ ܚܒܠܐ في ܚܪܝܬܘ، حركة ܒܣܡܬܘ ܝܐ. ܐܘܟܝ. ܡܠܡܠ ܣܝܡܝܢܐ ܪܚܡܘܢܘ. ܪܚܡܘܢܘ حبيبي ܕܝ، ܗܘܝܘ ܗܘܝܘ ܚܝܝܕܝ، ܨܘܪܬܐ ܠܓܢܚܬܘ ܡܝܕܝ، ܓܘ ܫܡܝ ܡܘܗܒܢܝܕܝ. ܪܚܡܘܢܘ حبيبي ܕܝ، ܗܘܝܘ ܗܘܝܘ ܚܝܝܕܝ، ܨܘܪܬܐ ܠܓܢܚܬܘ ܡܝܕܝ، ܓܘ ܫܡܝ ܡܘܗܒܢܝܕܝ. ܫܘܚܪܝ ܒܥܝܢܘܬܝ ܕܝ، ܚܠܝܘܬܝ ܡܘܦܗܡܝ ܕܝ، ܐܠܝ ܝܘܠܝ ܒܝܕܝ، ܐܠܝ ܝܘܠܝ ܒܝܕܝ، ܪܚܡܘܢܘ. ܡܪܚܡ ܠܘܟ ܠܒܝ ܙܥܘܪܘ، ܬܪܝ ܠܘܟ ܒܘܝ ܢܘܪܘ، ܡܣܡ ܠܘܟ ܠܒܝ ܟܘܪܘ، ܐܘܩܕ ܠܘܟ ܕܘܪܘ. ܠܝܬܘ ܒܒܪܝܬܘ ܢܗܪܐ، ܕܠܘ ܥܠܝ ܐܪܥܐ ܫܘܦܪܐ، ܕܘܡܐ ܠܫܘܦܪܐ ܕحبيبي، ܪܚܡܘܢܘ، ܪܚܡܘܢܘ، حبيبي ܕܝ، ܗܘܝܘ ܗܘܝܘ ܚܝܝܕܝ، ܨܘܪܬܐ ܠܓܢܚܬܘ ܡܝܕܝ، ܓܘ ܫܡܝ ܡܘܗܒܢܝܕܝ. ܫܘܚܪܝ ܒܥܝܢܘܬܝ ܕܝ، ܚܠܝܘܬܝ ܡܘܦܗܡܝ ܕܝ، ܐܠܝ ܝܘܠܝ ܒܝܕܝ، ܐܠܝ ܝܘܠܝ ܒܝܕܝ، ܪܚܡܘܢܘ. ܬܘܕܝ ܗܬܣ ܠܡܛܝܘ، ܟܬܝܒ ܟܡܝܠܘ ܢܡܪܘܕ ܩܘܪܕ، ܢܡܪܘܕ ܒܪ ܟܪܡܘ ܛܠܒ ܠܗ. ܠܟ ܦܪܩܘ ܢܡܪܘܕ، وعلى كيف ܕܬܚܘܡ ܢܩܝܘ ܢܡܪܘܕ. ܟܘܣܘ ܕܚܘܒܘ. ܟܘܣܘ ܕܚܘܒܘ، ܝܫܘܥ ܬܡܐ ܩܒܠ ܕܐܢܝ. مثل ما هنا أكيد ܚܨܕܐ ܚܨܕܐ ܓܙܢ ܠܒܝܬܘ. ܡܩܐ؟ ܚܕܝܕܐ. ܐܘܦ. ܓܡܠܬܡܝܢܐ ܠܙܡܪܝܬܐ ܚܪܘܝܐ، ܟܘܣܘ ܕܚܘܒܘ ܣܝܡܝܢܐ ܘܒܬܪ ܣܝܡܝܢܐ ܐܠܦܘ ܫܠܘܡܐ ܘܫܝܢܐ ܒܣܡܬܐ ܚܘܬ ܚܘܬܘܡܘ. ܟܘܡܢ ܙܡܪܝܬܐ ܟܠܗ ܕܝ ܚܘܒܘ ܐܡܝܪܝ ܠܢ ܐܕܝܘܡ. ܠܐ ܬܝܘܦܐ. ܙܡܪܝܬܐ ܕܝ ܚܘܒܘ ܝܢܐ ܐܕܝܘܡ ܟܠܗ تقريبا. ܒܝܬ ܥܘܡܪܐ ܕܦܘܬܐ ܕܚܒܝܒ ܠܐ ܚܙܐ ܠܝ ܚܒܝܒܐ. ܒܝܬ ܥܘܡܪܐ ܚܒܪܐ ܡܢܗ ܠܐ ܐܬܐ ܠܝ ܚܒܝܒܐ. ܒܝܬ ܥܘܡܪܐ ܕܦܘܬܐ ܕܚܒܝܒ ܠܐ ܚܙܐ ܠܝ ܚܒܝܒܐ. ܒܝܬ ܥܘܡܪܐ ܚܒܪܐ ܡܢܗ ܠܐ ܐܬܐ ܠܝ ܚܒܝܒܐ. ܐܢ ܣܓܝ ܠܥܝܢܝ ܟܘܡܝ ܩܛܠܝ ܠܝ ܚܒܝܒܐ. ܚܒܝܒܐ، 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 ܚܒܝܒܐ. ܬܘܕܝ، ܬܘܕܝ. ܗܕܐ ܣܬܝ ܡܛܝܘ، ܟܘܡܢܘ ܟܣܝܡܝܢܐ ܐܠܦܐ ܫܠܘܡܝ ܘܫܝܢܝ. ܘܚܠܨܝܢܐ ܠܗ. ܟܘܡܢܘ ܒܣܝܘ، ܛܠܝܒ ܙܡܪܝܘܬܐ ܓܠܒܐ ܒܫܪܪܐ ܗܫ. ܒܣ ܓܠܒܐ ܝܪܚ ܘܙܒܢܘ، ܣܝܡܝܢܐ ܐܝ ܙܡܪܬܘ ܚܪܝܬܘ ܘܡܬܝܡܝܢܐ ܠܗ. ܡܟܡܝܬܘ، آخر غنية ونخلصها بالطون. عجزت أكيد يكفي. من كتر حكي عليك كل العالم يقولوا أكيد عم تستنى تاكل. عري. ܚܫܘܢܘ، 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 ܐܡܪܢ ܡܪܝ ܕܝܘܢܐ، ܡܪܝ ܕܝܘܢܐ. ܕܝܘܢܐ، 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 ܕܝܘܢܐ. ܗܝ ܕܝܘܢܐ ܝܥܢܝ ܟܘ ܩܘܨܐ ܕܫܢܝܓ̈ܐ ܕܝܚܘܒܐ طبعا. ܟܘܡܢܘ ܐܝܬ ܬܚܪܙܬܐ ܕܝܕܢ ܝܪܝܟܘ ܓܠܒܐ ܘܥܡܘ ܓܠܒܐ ܦܨܝܚ، ܬܘܕܝ ܣܓܝ، ܬܘܕܝ ܣܓܝ ܡܘܪܕ ܠܘܙ ܡܪܘ ܒܣܝܡܘ، ܡܬܝܩܢܘ ܐܬܟܬܢܐ ܝܬܝܒܐ ܒܒܘܬܐ ܡܚܣܐ ܪܘܚܝܐ ܐܕܝܘܡ ܒܚܓܘ، ܚܕ ܙܢܘܐ ܠܚܓܘ ܐܕܝܘܡ 14 ܒܝܪܚܘ ܕܬܪܝ. ܐܠܗܐ ܣܡܠܗ ܒܪܝܐ، ܣܡܠܗ ܡܫܬܐܩ. ܗܘܝܢܐ ܓܠܒܐ ܠܗܝܩܘܝܐ ܠܚܓܐ. ܬܘܕܝ ܣܓܝ ܛܘܢܝ، ܐܕܝܘܡ ܐܬܬ، ܘܒܨܘܥܘܬܘܟ ܐܕܗܒܘܢܘܝܐ، ܡܙܢܓܠ ܠܘܟ ܬܚܪܙܬܐ ܕܝܕܢ. ܠܐ ܬܢܝ ܚܕܝ ܥܕܐ ܕܗܘ، ܠܙܐ ܩܘܝܐ ܨܘܥܘܬܐ ܠܐ ܬܢܝ ܕܗܘ. ܘܕܐܢܝ طبعا، ܘܕܐܢܝ ܕܠܘ ܡܝܢܐ، ܝܥܢܝ ܡܪܩܐ ܠܟܘܐ. ܬܘܕܝ ܣܓܝ ܕܐܢܝ ܠܒܝܬܘܝܬܐ ܕܘܟ ܢܩܚܪܬܐ ܕܐܕܝܘܡ ܗܪܟܐ، ܬܘܕܝ ܠܟܠܝܟܘ. ܬܘܕܝ، ܟܡܝܢܐ ܬܘܕܝ ܠܕܡܥܕܪܐ ܠܢ ܣܝܒܟ، ܘܬܘܕܝ ܠܚܒܪܝܢܐ ܓܒܝ ܐܠܚܢܘ، ܕܟܬܝܘ ܗܪܟܐ ܡܥܕܪ ܠܗ ܠܢ، ܡܣܡ ܠܘܟ، ܡܚܪܘ ܠܘܟ ܒܪܝܬܐ ܟܠܗ ܟܡܐ ܙܪܥܐ ܡܟܘܫ ܠܘܟ. ܟܘܕܥܬ ܡܢ ܛܠܒܐ ܙܡܪܝܘܬܐ ܐܡܝ ܐܝܢܐ ܕܒܥܝܬܘ ܙܡܪܬܘ ܡܕܢܚܝܬܘ ܠܙܡܪ ܠܢ ܛܥܝܢܘ، ܟܬܝܒܬܘ ܐܗܐ ܓܒܝ ܫܒܩܘܢܘ ܓܠܒܐ. ܒܘ ܡܕܢܚܘ ܒܝܬܘ ܡܪܘܝ ܠܢ ܗܘ ܚܝܘ. ܓܡܠܐ ܐܝܬ ܬܚܪܙܬܐ ܕܘܬܐ ܡܙܕܝܢܐ، ܘܡܕܢܚܘܝܘ. ܟܠܪܟ ܝܠܕܐ ܡܢ ܐܠܡܢܝܐ، ܟܘܒܝܠܢ ܫܠܘܡܐ ܓܠܒܐ، ܡܕܢܚܘܝܘ. ܗܘܬ ܪܒܐ ܒܣܝܡܐ، ܚܕܝ ܠܢ ܪܒܐ، ܐܚܢܢ ܐܕܝܘܡ ܝܘܡܐ ܒܐܗܐ ܚܘܪܙܐ ܪܒܐ ܪܒܐ ܒܣܝܡܐ ܘܫܦܝܪܐ. ܐܝܬܠܢ ܗܝܒܝ ܕܐܘܦ ܐܚܬܘܢ ܡܥܒܪܚܘܢ ܥܕܢܐ ܒܣܝܡܬܐ ܡܢܢ ܬܡܐ ܓܘ ܒܬܘ̈ܬܘܟܘܢ، ܣܒܒ ܗܕܟܐ ܠܠܝܘ̈ܬܐ ܦܝܫܝ ܬܘܚܪ̈ܢܝܐ ܒܣܝܡ̈ܐ ܡܢ ܚܒܪ̈ܢܐ، ܡܘܣܝܩܪ̈ܐ، ܙܡܪ̈ܐ، ܦܝܫܝ ܘܢܒܠܝ ܠܩܕܡܐ ܙܡܪܬܢ ܣܘܪܝܬܐ، ܙܡܪܬܢ ܐܬܘܪܝܬܐ ܣܘܪܝܝܬܐ ܕܝܠܗ ܚܕ ܠܩܕܡܐ ܗܡܫܐ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܝܟܘܢ، ܬܘܕܝ ܠܟܠܝܟܘܢ ܕܡܦܪܓܚܘ، ܢܩܚܪܬܘ ܟܘܡܢܘ ܘܝܘܡܐ ܕܚܘܒܐ ܕܗܘܐ ܘܥܐܕܐ ܕܚܘܒܐ ܗܘܐ ܒܪܝܟܐ ܥܠ ܟܠܝܟܘܢ، ܘܐܚܢܢ ܕܝܠܢ ܐܝܬ ܚܕ ܥܡܐ، ܚܕ ܥܡܐ غير ܡܢ ܕܐܬܬܘ ܓܒܪܐ، ܚܕ ܥܡܐ ܒܥܝܢܐ ܝܚܘܒܬܐ ܕܡܙܪܘܥܐ ܘܝܪܘܐ، ܠܐ ܒܣ 14 ܒܝܪܚܐ ܕܬܪܝ، ܕܦܝܫܐ ܒܝܢܬܝܢܐ لعلم ܥܠܡܝܢ. ܐܡܝܢ. ܬܘܕܝ ܣܓܝ ܠܦܪܘܓܬܟܘ، ܬܘܕܝ ܕܦܪܫܚܘ ܠܢ ܘܙܒܢܢܘ ܐܢܝ ܬܪܬܝ ܫܒܥܝ ܘܦܠܓܐ ܬܠܬܐ ܗܘܝ ܠܢ ܠܟܠ ܥܕܢܐ ܡܘܩܐ. ܐܘܢ ܦܨܚܢܘ ܓܠܒܐ ܥܡ ܚܒܪܘܢܝ ܓܠܒܐ، ܬܘܕܝ ܣܓܝ ܘܦܘܫܘܢ ܒܫܠܘܡܐ.